ܡܨܝܬܘܢ ܬܢܝܬܘܢ. ܛܠܘܒ ܡܢ ܡܪܝܐ ܘܡܨܠܝ ܩܡܘܗ. ܨܠܘܬܐ ܕܐܒܘܢ ܗܘܝܐ ܠܗ. ܫܘܪܐ ܪܡܐ ܘܒܝܬ ܓܘܣܐ. ܨܠܘܬܘܟ ܗܘܝܐ ܙܝܢܐ ܛܫܝܐ، ܨܠܘܬܘܟ ܗܘܝܐ ܟܠܝܢܬܐ. ܨܠܘܬܘܟ ܗܘܝܐ ܣܝܦܐ ܓܘ ܐܝܕܐ. ܨܠܘܬܘܟ ܗܘܝܐ ܚܘܕܐ ܥܠ ܪܫܐ. ܨܠܘܬܘܟ ܗܘܝܐ ܣܟܪܐ، ܨܠܘܬܘܟ ܗܘܝܐ ܢܛܪܢܬܐ. ܨܠܘܬܘܟ ܗܘܝܐ ܠܗ ܓܪܡܐ ܕܬܪܥܘܬܐ. ܨܠܘܬܘܟ ܗܘܝܐ ܡܦܪܦܠܢܬܐ ܠܡܠܟܐ ܡܫܝܚܐ ܦܪܘܩܢ، ܪܚܡ ܥܠܢ. ܟܠ ܐܚܢܢ ܟܠܝܐ ܫܪܚ ܨܠܘܬܐ ܡܪܢܝܬܐ ܕܒܒܢ ܒܫܡܝܐ. ܒܒܢ ܒܫܡܝܐ، ܦܐܫ ܩܘܕܫܐ ܫܡܘܟ. ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܐܝܟ ܕܝܠܗ ܒܫܡܝܐ ܗܕܟܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܓܢܗ̈ܢ، ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܓܢܗ̈ܐ ܐܠܢ. ܠܐ ܡܥܒܪܬ ܠܢ ܠܢܣܝܘܢܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܪ ܐܚܢܢ ܟܠܝܐ ܡܢܕܪܫ ܙܐ ܩܐ ܩܒܠܬܐ ܕܩܕܝܫܘܬܗ ܡܪܝ ܐܘܐ ܬܠܝܬܝܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܝܬܠܢ ܚܕܐ ܣܘܓܝܬܐ ܫܡܥܚ ܠܗ ܡܢ ܣܝܥܬܐ ܕܙܡܪ̈ܐ، ܝܠܗ ܩܝܢܬܐ ܡܘܠܚܡܐ ܒܝܕ ܐܦܣܩܘܦܢ ܡܪܝ ܥܒܕܝܫܘܥ ܐܒܪܗܡ، ܩܠܐ ܕܡܕܢܚܝ ܣܦܪܐ. ܚܕܘܬܐ ܘܒܣܝܡܘܬܐ. ܒܫܝܢܐ ܡܪܝ ܡܝܠܐ ܕܥܪܒܘܬܟ ܘܫܠܡܐ ܠܓܝܠܐ ܕܡܪܘܬܟ، ܢܡܠܟ ܒܥܡܟ ܘܥܕܬܟ ܘܒܟܢܫܐ ܗܢܐ، ܟܠ ܝܘܡܬ̈ܐ ܕܥܠܡܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܠܡܐ ܠܘܟܘܢ. ܐܝܐ ܝܗܘܐ ܣܘܓܝܬܐ ܕܐܡܪ ܠܝ ܥܕܬܐ، ܩܡ ܡܩܪܒܐ ܠܗ ܩܬܢ ܚܬܢ ܐܘܡܢܬܐ ܣܘܥܕ ܐܠܝܣ. ܗܕܝܐ ܒܬ ܗܘܚ ܥܡ ܡܡܠܠܐ ܕܩܒܠܬܐ ܒܫܝܢܐ ܦܩܕ ܫܡܫܐ ܣܡܝ. ܩܕܝܫܘܬܐ ܡܪܝ ܐܘܐ ܬܠܝܬܝܐ ܪܘܝܠ، ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܥܠܢܐ ܚܣܝܐ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܣܟܢܕܢܒܝܐ ܘܓܪܡܢ، ܡܪܝ ܐܒܪܗܡ ܝܘܚܢܣ، ܐܦܣܩܘܦܐ ܕܝܘܪܘܦ ܡܥܪܒܝܬܐ. ܡܩܠܣ̈ܐ ܟܗܢ̈ܐ، ܡܫܡܫܢ̈ܐ ܓܒܝ̈ܐ، ܡܡܬܠܢ̈ܐ ܕܓܒ̈ܐ ܘܫܘܬܐܣ̈ܐ ܘܫܘܬܦܘܝܬ̈ܐ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܕܡܕܢܚܐ ܕܐܬܘܪ̈ܝܐ ܘܕܐܘܡܬܢ ܐܬܘܪܝܬܐ. ܡܘܚܒ̈ܝ، ܐܡܝܪܗ ܡܪܢ: ܐܢܐ ܝܘܢ ܓܦܬܐ ܘܐܚܬܘܢ ܦܐܘ̈ܐ. ܡܢ ܟܠܐ ܒܝܝ ܘܐܢܐ ܒܝܗ، ܐܗܐ ܒܬ ܡܝܬܐ ܪܒܐ ܛܥܘܢܝܬ̈ܐ. ܣܒܒ ܕܠܐ ܕܝܝ ܚܕ ܡܢܕܝ ܠܐ ܡܨܝܬܘܢ ܠܥܒܕܐ. ܝܘܚܢܢ 15 ܓܪܓܐ ܕ5. ܒܘܬ ܕܐܗܐ ܐܚܢܢ ܟܦܝܫܐ ܝܘܚ ܠܐܟܐ ܐܕܝܘܡ ܝܘܡܐ ܫܪܘܟܐ ܒܬܪܝ ܚܕܘܝܬ̈ܐ. ܗܝ ܩܕܡܝܬܐ ܝܠܗ ܕܦܪܘܩܢ ܝܠܗ ܓܦܬܐ ܕܫܪܪܐ، ܬܪܣܘܝܢ ܝܠܗ ܪܘܚܢܐܝܬ، ܘܥܡܢ ܝܠܗ ܐܝܟ ܕܐܡܝܪܗ: ܒܗܝ ܬܪܝ ܝܢ ܬܠܬܐ ܟܦܝܫܐ ܝܢܐ ܒܫܡܝ، ܐܢܐ ܒܬ ܗܘܢ ܓܘܝܗܝ. ܚܕܘܬܐ ܕܬܪܝ ܩܬܢ ܝܠܗ، ܡܘܚܒ̈ܝ ܐܚܘܢܘ̈ܬܝ ܐܪܚܢ ܣܘܓܘܠ، ܒܗܝ ܕܐܕܝܘܡ ܝܘܡܐ ܒܝܢܬܢ ܝܠܗ ܟܘܡܪܐ ܪܒܐ، ܪܫܐ ܕܥܠܢ̈ܐ، ܢܛܘܪܐ ܕܟܘܪܣܝܐ ܕܣܠܝܩ ܘܩܛܝܣܦܘܢ، ܩܕܝܫܘܬܗ ܦܛܪܝܪܟܢ ܡܘܚܒܐ ܡܪܝ ܐܘܐ ܬܠܝܬܝܐ ܪܘܝܠ، ܦܛܪܝܪܟܐ ܕܥܕܬܐ ܩܕܝܫܬܐ ܕܡܕܢܚܐ ܕܐܬܘܪ̈ܝܐ. ܟܠܗ ܬܒܝܠ. ܐܢܬ ܒܒܐ ܕܟܠ، ܘܢܛܝܪܐ ܒܡܪܝܐ، ܒܘܪܟܬܘܟ ܡܢ ܡܪܢ ܓܘܢ ܫܪܝܐ. ܩܕܝܫܘܬܐ ܕܐܒܘܢ ܡܥܠܝܐ ܐܝܙܓܕܐ ܕܡܪܢ ܝܫܘܥ ܡܫܝܚܐ، ܒܫܝܢܐ ܘܐܝܩܪܐ ܘܪܘܡܪܡܐ ܓܘ ܡܪܥܝܬܘܟ ܘܒܢܘܢܘܟ ܘܒܢܬܘܟ ܘܟܠܢ ܪ̈ܓܘܬܘܟ. ܐܗܐ ܝܠܗ ܝܘܡܐ ܕܥܒܕ ܠܗ ܡܪܝܐ ܚܕܘܬܐ ܘܦܨܚܐ ܓܘ ܡܪܥܝܬܐ ܕܣܟܢܕܢܒܝܐ ܘܓܪܡܢ، ܒܣܘܩܒܠܐ ܕܩܕܝܫܘܬܘܟܘܢ. ܐܗܐ ܝܠܗ ܗܘ ܝܘܡܐ ܕܠܗܝܩܚ ܐܠܗ، ܕܚܙܚ ܠܩܕܝܫܘܬܘܟܘܢ ܥܡܢ ܘܒܝܢܬܢ، ܡܢ ܙܥܘܪ̈ܐ ܘܥܕܡܐ ܠܪܒܐ، ܡܢ ܥܡܢ ܘܡܙܡܪ̈ܢܐ، ܥܕܡܐ ܠܟܗܢ̈ܐ ܘܡܫܡܫܢ̈ܐ ܘܟܠܢ ܒܟܠܢ. ܐܝܩܪܐ ܘܡܩܠܣܘܬܐ ܠܙܗܝܘܬܘܟܘܢ. ܒܛܠܒܐ ܝܘܚ ܩܬܘܟܘܢ ܫܘܫܛܐ ܘܡܢܬܝܬܐ ܓܘ ܦܘܠܚܢܘܟܘܢ ܥܕܬܢܐܝܬ. ܐܡܝܢ. ܒܪܟ ܡܪܝ ܟܣܝ. ܘܗܘ ܝܗܒܠܗ ܠܚܕܟܡܐ ܕܗܘܝ ܫܠܝܚ̈ܐ، ܘܠܚܕܟܡܐ ܢܒܝ̈ܐ، ܘܠܚܕܟܡܐ ܡܫܚܕܢ̈ܐ، ܘܠܚܕܟܡܐ ܪ̈ܥܝܐ ܘܡܠܦܢ̈ܐ، ܠܗܕܘܪܐ ܩܕܝܫ̈ܐ ܩܐ ܦܘܠܚܢܐ ܕܚܠܡܬ ܠܒܢܝܐ ܦܓܪܐ ܕܡܫܝܚܐ. ܗܠ ܕܟܠܢ ܡܛܚ ܠܚܕܢܝܘܬܐ ܕܗܝܡܢܘܬܐ ܘܝܕܥܬܐ ܕܒܪܘܢܐ ܕܐܠܗܐ، ܠܒܪܢܫܐ ܓܡܝܪܐ، ܠܟܝܘܠܐ ܓܡܝܪܐ ܘܬܡܡܬܘܬܐ ܕܡܫܝܚܐ. ܡܪܡܘܢ ܪܫܘܟܘܢ، ܬܪ̈ܥܐ ܙܪܒܢ̈ܐ، ܥܠ ܙܩܘܦܬܐ ܟܠܝܐ، ܡܠܟܐ ܕܫܡܝܢ̈ܐ. ܗܐ ܡܠܟܐ ܕܡܠܟ̈ܐ، ܩܘܪܒܐ ܠܡܛܝܐ، ܦܪܘܩܐ ܕܥܠܡܐ، ܩܡ ܬܪܥܐ ܟܠܝܐ. ܐܢܝ ܚܒܪ̈ܢܐ ܘܚܒܪ̈ܢܐ ܐܚܪ̈ܢܐ ܕܝܢܐ ܦܝܫܐ ܒܢܝܐ ܥܠ ܡܙܡܘܪܐ ܕ24، ܩܝܢܬܗ ܝܢܐ ܡܘܠܚܡܐ ܒܝܕ ܐܦܣܩܘܦܐ ܡܪܝ ܥܒܕܝܫܘܥ ܐܒܪܗܡ، ܫܡܥܝܬܘܢ ܠܗ ܡܢ ܣܝܥܬܐ ܕܙܡܪ̈ܐ ܕܡܪܥܝܬܐ. ܦܩܕܘ. ܡܪܡܘܢ ܪܫܘܟܘܢ ܬܪ̈ܥܐ ܙܪܒܢ̈ܐ. ܐܝܬܠܢ ܚܕ ܡܢܕܝ ܒܬ ܚܙܝܬܘܢ ܠܐܟܐ، ܒܣ ܓܫܘܩܐ ܓܫܩܝܬܘܢ. ܓܫܩܝܬܘܢ ܘܡܫܡܥܝܬܘܢ ܠܐܟܐ. ܝܢ ܒܣ ܓܫܘܩܐ. ܐܕܝܐ ܒܬ ܥܒܕܚ ܚܕ ܡܢܕܝ ܠܐܟܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܡܐܟ ܕܚܙܐ ܠܘܟܘܢ ܐܝܐ ܛܐܠܬܐ ܫܠܝܬܐ ܡܩܘܪܒܐ ܠܗ ܩܬܢ ܥܠܝܡ̈ܐ ܘܥܠܝܡ̈ܬܐ ܕܡܪܥܝܬܐ ܕܡܪܝ ܬܐܘܡܐ ܫܠܝܚܐ ܓܘ ܣܬܘܟܗܘܠܡ. ܡܐܟ ܕܪܓܫ ܠܢ ܘܦܘܪܡܝ ܠܢ ܡܢ ܕܐܗܐ ܛܐܠܬܐ ܩܕ ܚܛܝܬܐ ܒܠܟܐ ܓܪܫܐ ܠܗ ܒܪܢܫܐ، ܘܒܠܟܐ ܓܘ ܫܘܪܝܐ ܗܘܝܐ ܒܣܝܡܬܐ. ܒܣ ܥܕܢܐ ܕܝܠܗ ܐܢܫܐ ܒܛܡܪܐ ܓܘ ܚܛܝܬܐ، ܗܝ ܥܕܢܐ ܒܝܕܥܝܐ ܝܠܗ ܐܝܐ ܐܘܪܚܐ ܚܫܟܢܬܐ ܝܗܘܐ ܕܝܠܗ ܓܘܝܓܐ ܒܝܗ. ܘܚܪܬܐ ܐܢܫܐ ܒܥܐ ܦܠܛ ܡܢ ܕܐܝܐ ܚܛܝܬܐ، ܘܠܐ ܚܝܠܐ ܕܙܘܙܐ، ܘܠܐ ܚܝܠܐ ܕܡܢܕܝܢ̈ܐ، ܘܠܐ ܚܝܠܐ ܕܐܢܫܐ ܡܨܐ ܦܠܛ ܠܗ ܐܢܫܐ ܡܢ ܚܛܝܬܐ، ܫܒܘܩ ܡܢ ܚܝܠܐ ܕܐܠܗܢ ܦܪܘܩܢ ܝܫܘܥ ܡܫܝܚܐ. ܗܕܝܐ ܒܬ ܗܘܚ ܥܡ ܡܡܠܠܐ ܕܣܝܥܬܐ ܕܥܠܝܡ̈ܐ، ܘܡܩܪܒܐ ܠܗ ܩܬܢ ܕܘ ܡܪܝܢܐ ܩܘܓܘ. ܡܩܪܒܐ ܠܗ ܩܬܢ ܡܕܘܢܐ. ܩܕܝܫܘܬܗ ܡܪܝ ܥܒܕ ܬܠܝܬܝܐ ܪܘܒܐ، ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܩܫܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ، ܐܦܝܣܩܘܦܐ ܕܓܪܡܢ ܘܣܟܢܕܢܒܝܐ. ܩܫܝܘܬܗ ܡܪܝ ܐܒܪܗܡ ܝܘܚܢܣ، ܐܦܝܣܩܘܦܐ ܕܝܘܪܘܦ ܡܥܪܒܝܬܐ. ܟܗܢ̈ܐ ܘܫܡܫ̈ܐ ܘܟܢܫܐ ܚܩܝܪܐ. ܟܠܘܟܘܢ ܒܫܝܢܐ ܝܬܘܢ ܐܬܝܐ ܩܐ ܕܐܗܐ ܪܡܫܐ ܒܪܝܟܐ ܘܡܠܝܐ ܡܢ ܒܘܪ̈ܟܬܐ. ܟܣܝ ܒܪܟ ܡܪܝ. ܒܫܡܐ ܕܫܘܬܦܘܬܐ ܕܥܠܝܡ̈ܐ ܕܡܪܝ ܬܐܘܡܐ ܫܠܝܚܐ، ܒܥܝܢ ܐܡܪܢ ܕܐܗܐ ܝܘܡܐ ܝܠܗ ܚܕ ܝܘܡܐ ܬܫܥܝܬܢܝܐ ܕܠܐ ܐܬܐ ܠܡܢܫܘܝܐ. ܟܣܝ ܪܒܐ ܡܚܕܝܢܬܐ ܝܠܗ ܩܐ ܕܓܘ ܡܫܪܝܬܐ ܕܥܠܝܡ̈ܐ ܕܐܗܐ ܫܢܬܐ ܓܘ ܬܦܩܬܘܟܘܢ live ܥܡܢ، ܫܠܡܐ ܕܪܐ ܠܘܟܘܢ ܘܒܘܪܟ ܠܘܟܘܢ ܠܡܫܪܝܬܐ. ܘܓܘ ܡܡܠܠܐ ܕܝܘܟܘܢ ܝܗܒܠ ܠܘܟܘܢ ܩܬܢ ܠܒܐ ܓܘܪܐ ܩܕ ܒܘܫ ܙܘܕܐ ܗܘܚ ܓܘ ܫܘܫܬܐ ܘܡܢܬܝܬܐ ܕܦܘܠܚܢ̈ܐ ܥܕܬܢܝ̈ܐ. ܪܒܐ ܡܚܕܝܢܬܐ ܝܠܗ ܩܐ ܕܝܢ ܟܣܝ ܕܒܚܙܝܐ ܝܘܚ ܟܡܐ ܡܣܡܬܐ ܕܒܠܐ ܐܝܬ ܠܘܟܘܢ ܩܐܠܢ ܥܠܝܡ̈ܐ. ܘܒܘܫ ܡܚܕܝܢܬܐ ܝܠܗ ܕܓܗܐ ܩܕܡܝܬܐ ܝܠܗ ܒܫܡܥܐ ܝܘܚ ܕܐܚܢܢ ܥܠܝܡ̈ܐ ܠܐ ܝܘܚ ܐܚܟܝ ܕܥܬܝܕ ܕܥܕܬܐ، ܐܠܐ ܐܘܦ ܙܐ ܝܘܚ ܩܐܡ ܕܥܕܬܐ. ܘܐܗܐ ܒܘܫ ܝܗܒܠܢ ܝܠܗ جرأة ܘܡܥܒܘܪܢ ܝܠܗ ܠܘܩܝܪܐ ܩܕ ܦܠܚܚ ܩܫܝܘܬܐ ܩܐ ܥܕܬܢ ܩܕܝܫܬܐ. ܗܝܟ ܣܝ ܒܪܟ ܡܪܝ، ܒܘܬ ܐܗܐ ܐܘܦ ܐܚܢܢ ܒܐܡܪܐ ܝܘܚ ܕܗܡܫܐ ܒܬ ܗܘܚ ܩܘܪܒܐ ܘܡܣܝܬܢ̈ܐ ܠܥܕܬܐ. ܚܘܬܡܐ ܛܠܒܐ ܝܘܚ ܡܢ ܡܪܝܐ ܕܗܡܫܐ ܗܘܐ ܥܡܘܟܘܢ ܘܝܗܒܠ ܠܘܟܘܢ ܚܝܠܐ ܘܚܘܠܡܢܐ ܛܒܐ. ܨܠܘܬܘܟܘܢ ܗܘܐ ܥܡ ܟܠܢ ܟܣܝ، ܒܪܟ ܡܪܝ ܘܗܘܝܬܘܢ ܒܣܝܡ̈ܐ ܪܒܐ. ܠܐ ܗܘܝܬܘܢ ܬܪܩܠܬܐ ܠܐܘܦ ܚܕ، ܠܐ ܠܝܗܘܕܝ̈ܐ ܘܠܐ ܠܝܘܢܝ̈ܐ ܘܠܐ ܠܥܕܬܐ ܕܐܠܗܐ. ܕܐܟܝ ܕܐܘܦ ܐܢܐ ܓܪܘܒܐ ܝܘܢ ܫܦܪܢ ܠܟܠܝܗܝ ܐܢܫ̈ܐ ܒܟܠ ܡܢܕܝ، ܠܐ ܝܘܢ ܒܛܥܝܐ ܠܝܘܬܪܢܐ ܕܓܢܝ، ܐܠܐ ܠܝܘܬܪܢܐ ܕܪܒܐ، ܕܐܘܦ ܐܢܝ ܦܪܩܝ. ܫܒܚܘܢ ܠܡܪܝܐ ܡܢ ܫܡܝܐ، ܫܒܚܘܢ ܒܪܘܡܐ ܥܠܝܐ، ܫܒܚܘܢ ܠܗ ܟܠ ܒܪ̈ܝܬܗ، ܫܒܚܘܢ ܥܡ ܚܝܠܘ̈ܬܗ. ܐܢܝ ܚܒܪ̈ܐ ܘܚܒܪ̈ܐ ܐܚܪ̈ܢܐ ܒܫܡܥܝܬܘܢ ܠܗܘܢ ܡܢ ܚܕ ܡܢ ܗܕܡ̈ܐ ܕܣܝܥܬܐ ܕܙܡܪ̈ܐ ܕܥܘܡܪܐ ܕܡܪܝ ܬܐܘܡܐ ܫܠܝܚܐ ܙܟܘܬܐ. ܘܗܠܒܬ ܐܢܝ ܚܒܪ̈ܢܐ ܫܩܝܠܐ ܝܢܐ ܡܢ ܡܙܡܘܪܐ ܕ148 ܘܩܝܢܬ̈ܐ ܘܡܘܠܚܡܐ ܝܢܐ ܒܝܕ ܐܦܣܩܘܦܐ ܡܪܝ ܥܒܕܝܫܘܥ. ܚܕ ܟܦܐ ܩܐ ܙܟܘܬܐ ܒܒܐ ܙܟܘܬܐ. ܗܕܝܐ ܛܠܒܚ ܡܢ ܪܒܝ ܩܫܐ ܩܫܝܫܐ ܢܝܪܘܣ ܦܘܠܘܣ، ܟܗܢܐ ܕܡܪܥܝܬܢ، ܡܪܥܝܬܐ ܕܡܪܝ ܬܐܘܡܐ ܫܠܝܚܐ ܠܐܟܐ ܒܣܬܘܟܗܘܠܡ، ܩܕ ܐܬܐ ܝܗܒܠ ܠܢ ܚܕ ܡܡܠܠܐ. ܦܩܕܘܢ ܪܒܝ. ܩܕܝܫܘܬܐ ܐܒܘܢ ܡܥܠܝܐ ܘܪܫ ܥܠܢ̈ܐ، ܐܒܐ ܕܐܒܗ̈ܬܐ، ܥܬܝܩ ܢܨܚܢ̈ܐ، ܡܪܝ ܐܒܪܘܐܝܠ ܩܬܘܠܝܩܐ، ܦܛܪܝܪܟܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܕܡܬܐ ܕܐܬܘܪ̈ܝܐ ܕܬܒܝܠ. ܚܣܝܘܬܐ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܓܪܡܢ ܘܣܟܢܕܢܒܝܐ. ܚܣܝܘܬܐ ܡܪܝ ܐܒܪܗܡ ܝܘܚܢܣ، ܐܦܣܩܘܦܐ ܕܝܘܪܘܦ ܡܥܪܒܝܬܐ. ܡܩܠܣ̈ܐ ܪ̈ܚܝܡܐ ܒܡܪܢ، ܟܗܢ̈ܐ ܓܒܝ̈ܐ، ܐܚܘܢܘ̈ܬܐ ܬܫܡܫܬܐ ܪܘܚܢܝܬܐ، ܡܫܡܫܢ̈ܐ ܙܗܝ̈ܐ، ܓܒ̈ܐ ܘܫܘܬܐܣ̈ܐ ܦܪ̈ܝܣܐ ܕܐܘܡܬܢ ܐܬܘܪܝܬܐ، ܟܢܫܐ ܒܪܝܟܐ ܕܡܗܝܡܢ̈ܐ، ܐܪ̈ܚܐ ܡܘܚܒ̈ܐ ܡܢ ܩܘܪܒܐ ܝܢ ܡܢ ܪܚܩܐ، ܘܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܒܢܝ̈ ܡܪܥܝܬܐ ܕܡܪܝ ܬܐܘܡܐ ܫܠܝܚܐ. ܡܢ ܩܕܡ ܟܠ ܡܢܕܝ ܒܥܝܢ ܕܐܡܪܢ ܩܐ ܟܠܘܟܘܢ، ܥܝܢܬܘܟܘܢ ܒܗܪܢܐ، ܕܒܝܕܥܝܐ ܝܘܢ ܟܡܐ ܣܦܝܪ̈ܐ ܘܠܗܝܩ̈ܐ ܝܬܘܢ ܗܘܐ ܠܕܐܗܐ ܝܘܡܐ ܒܪܝܟܐ. ܟܣܝ ܒܪܟ ܡܪܝ، ܒܫܝܢܐ ܝܬܘܢ ܐܬܝܐ ܪܫ ܪܫܢ ܘܓܘ ܒܗܪܐ ܕܥܝܢܢ، ܡܠܝ ܠܘܟܘܢ ܠܒܘ̈ܬܢ ܚܕܘܬܐ، ܘܒܘܗܪܢܘܟܘܢ ܠܐܗܐ ܡܪܥܝܬܐ ܒܦܪܨܘܦܘܟܘܢ ܙܗܝܐ ܘܩܕܝܫܐ. ܟܣܝ ܐܚܢܢ ܐܕܝܘܡ ܒܪܝܫܐ ܝܘܚ ܩܕ ܪܒܐ ܡܪܐ ܐܩܒܠ ܝܘܚ، ܣܒܒ ܡܢ ܓܘ ܟܠܗ ܩܘܢܓܝܬ̈ܐ ܕܐܗܐ ܡܬܥܡܪܢܝܬܐ، ܡܢ ܓܘ ܟܠܗ ܦܢܝܬ̈ܐ ܘܫܘܦܢ̈ܐ ܕܥܠܦܬܐ ܕܐܗܐ ܓܠܘܠܘܬܐ، ܟܣܠܢ ܝܬܘܢ ܫܪܝܐ ܟܣܝ ܘܠܐ ܚܕ ܕܘܟܐ ܐܚܪܬܐ. ܘܒܗܝ ܕܘܟܐ ܕܐܚܬܘܢ ܝܬܘܢ ܬܡܐ ܝܠܗ ܚܕܘܬܐ ܗܝ ܒܘܫ ܪܒܬܐ، ܘܐܕܝܘܡ ܐܗܐ ܚܕܘܬܐ ܐܕܝܐ ܝܠܗ. ܐܚܘܢܘ̈ܬܝ ܡܘܚܒ̈ܐ، ܕܝܢܢܐ ܝܘܚ ܕܐܡܝܢܐܝܬ ܗܘܚ ܫܟܘܪܐ ܠܡܪܝܐ ܐܠܗܐ، ܕܝܗܒܠ ܠܗ ܐܠܢ ܐܗܐ ܒܒܐ ܛܒܐ ܘܐܗܐ ܪܥܝܐ ܙܗܝܪܐ ܘܪܥܝܫܐ، ܕܗܘܝܐ ܝܠܗ ܒܟܠ ܡܗܘܡܢܘܬܐ ܢܛܘܪܐ ܠܦܣܩܗ ܡܢ ܕܐܒ̈ܐ ܟܠܘܓ̈ܐ، ܕܗܡܫܐ ܟܐ ܗܘܝ ܡܚܛܘܦܐ ܠܒܪܒܘܙܢ ܘܠܡܪܚܘܩܢ ܡܢ ܬܘܕܝܬܐ ܡܫܝܚܝܬܐ ܘܗܝܝܘܬܢ ܐܬܘܪܝܬܐ. ܐܫܟܪܐ ܝܠܗ ܟܣܝ ܘܠܐ ܐܬܝܐ ܠܡܛܫܘܝܐ، ܡܢ ܕܗܘ ܝܘܡܐ ܕܐܗܐ ܓܦܐ، ܐܗܐ ܝܘܩܪܐ ܥܦܝܦܐ، ܗܢܐ ܘܕܝܢܐ ܕܥܕܬܐ ܘܐܘܡܬܐ ܕܫܩܝܠܐ ܝܬܘܢ ܥܠ ܓܢܘܟܘܢ، ܗܘܝܐ ܝܬܘܢ ܕܠܐ ܫܠܝܬܐ ܓܘ ܣܥܪܘܬܐ ܘܐܟܠܬܐ ܕܚܡ ܒܡܣܚܒܪ̈ܝܬܐ، ܘܡܫܪܘܝܐ ܒܘܪܟܬܘܟܘܢ ܘܨܠܘܬܘܟܘܢ ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܥܕܬܐ. ܡܢܕܪܫ ܛܥܢܢ̈ܐ ܕܡܢܬܐ ܝܘܚ ܡܢ ܡܪܢ ܝܫܘܥ ܡܫܝܚܐ ܗܘ ܕܩܡ ܓܒܐ ܠܘܟܘܢ ܐܠܢ ܡܕܒܪܢܐ ܘܡܗܕܝܢܐ ܕܦܝܫܚ ܢܛܝܪ̈ܐ ܒܨܠܘܬܘܟܘܢ. ܟܣܝ ܒܪܟ ܡܪܝ، ܒܐܬܝܐ ܝܠܗ ܠܒܠܝ ܡܢ ܬܫܥܝܬܐ ܕܢܝܚܢܘܫܐ ܡܪܝ ܝܘܣܦ ܚܢܢܝܫܘܥ، ܡܢ ܦܘܡܐ ܕܡܢܚܐ ܩܫܝܫܐ ܐܪܟܕܝܩܘܢ ܝܘܢܢ ܝܘܐܝܠ، ܕܐܟܝ ܕܡܪܝ ܝܘܣܦ ܬܢܘܚܐ ܝܠܗ ܟܕ ܗܘ ܟܝܚܐ ܓܘ ܫܢ̈ܐ ܕܣܝܒܘܬܐ ܒܐܡܪܐ: ܐܡܝܪܗ ܐܠܝ: ܝܕܥܢ ܟܡܐ ܟܝܚܐ ܝܘܬ ܘܫܘܪܫܝܐ، ܐܝܢܐ ܒܥܝܢ ܫܒܩܢܘܟ ܚܕܟܐ ܐܚܪܢܐ ܐܝܟ ܒܘܪܟܬܐ ܩܐ ܕܐܗܐ ܡܠܬ. ܩܫܐ ܝܘܢܢ ܒܕܗܝ ܕܣܬܝܘܬܐ ܕܐܝܬ ܗܘܐ ܠܗ ܥܡ ܛܘܒܬܢܘܬܐ ܕܢܝܚܢܘܫܐ ܡܪܝ ܝܘܣܦ ܚܢܢܝܫܘܥ، ܐܡܪܐ ܝܠܗ: ܟܣܝ، ܡܢܝ ܐܡܝܪܗ ܩܐܠܘܟ ܗܕܟܐ؟ ܛܘܒܬܢܘܬܐ ܓܘܘܒܐ ܝܠܗ، ܐܡܪܐ ܝܠܗ: ܐܠܗܐ ܐܡܝܪܗ ܐܠܝ. ܟܣܝ ܒܪܟ ܡܪܝ، ܐܕܝܘܡ ܐܚܬܘܟܘܢ ܝܬܘܢ ܒܘܪܟܬܐ ܩܐ ܕܐܗܐ ܡܠܬ ܒܪܝܟܬܐ. ܐܠܗܐ ܡܪܝ ܚܝܘܟܘܢ، ܝܗܒܠ ܠܘܟܘܢ ܚܘܠܡܢܐ ܛܒܐ ܘܥܦܝܦܐ، ܘܫܒܩ ܠܘܟܘܢ ܐܝܟ ܒܘܪܟܬܐ ܩܐ ܕܐܗܐ ܡܠܬ، ܐܝܟ ܢܛܘܪܐ ܡܓܘܒܝܐ ܕܡܪܢ ܝܫܘܥ ܡܫܝܚܐ، ܥܠ ܟܘܪܣܝܐ ܕܣܠܝܩܘܛܝܣܦܘܢ، ܟܘܡܪܐ ܪܒܐ ܘܬܚܠܘܦܐ ܕܡܪܝ ܫܡܥܘܢ ܟܐܦܐ. ܟܣܝ، ܡܢ ܓܒܝ ܘܡܢ ܓܒ ܟܠܗ ܒܢܘܢ̈ܐ ܒܢܬ̈ܐ ܒܢܝ̈ ܡܪܥܝܬܐ ܕܡܪܝ ܬܐܘܡܐ ܫܠܝܚܐ، ܣܒܒ ܟܐ ܝܕܥܢ ܪܒܐ ܨܦܝܝ ܕܟܡܐ ܡܗܘܡܢ̈ܐ ܘܫܪܝܪ̈ܐ ܝܢܐ ܩܐ ܥܕܬܝܗܝ ܟܠܗ ܕܠܐ ܦܘܪܫܘܢܝܐ. ܡܢ ܓܒܝ ܘܡܢ ܓܒ ܟܠܗ ܒܐܡܪܐ ܝܘܢ ܟܣܝ، ܦܘܩܕܢܘܟܘܢ ܬܓܐ ܝܢܐ ܥܠ ܪܫܢ. ܘܣܝܬܘܟܘܢ ܐܒܗܝ̈ܐ ܘܠܝܬܐ ܝܢܐ ܐܠܢ ܕܒܬ ܬܡܡܚ ܠܗܘܢ. ܗܕܝܢܘܬܘܟܘܢ ܢܝܫܐ ܝܢܐ ܓܘ ܫܒܝܠܐ ܕܚܝܘܬܢ. ܒܘܪܟܬܘܟܘܢ ܥܘܬܪܐ ܝܢܐ ܕܠܐ ܣܚ ܠܣܢܝܩܘܬܢ، ܘܨܠܘܬܘܟܘܢ ܢܛܘܪܐ ܝܢܐ ܠܓܢܬܢ. ܚܘܬܡܐ، ܒܫܡܐ ܕܟܠܗ ܒܢܘܢ̈ܐ ܒܢܬ̈ܐ ܕܡܪܥܝܬܐ ܕܡܪܝ ܬܐܘܡܐ ܫܠܝܚܐ ܓܘ ܣܬܘܟܗܘܠܡ ܒܐܡܪܐ ܝܘܚ: ܒܫܝܢܐ ܐܬܐ ܠܘܟܘܢ ܟܣܝ، ܒܛܠܒܐ ܝܘܚ ܒܙܒܘܢܘܬܢ ܡܢ ܡܪܝܐ ܐܠܗܐ ܩܕ ܝܗܒܠ ܠܘܟܘܢ ܚܘܠܡܢܐ ܛܒܐ ܘܐܡܝܢܐ ܘܚܝ̈ܐ ܝܪ̈ܝܟܐ ܡܠܝܐ ܡܢ ܚܕܘܬܐ. ܐܚܢܢ ܝܘܚ ܪ̈ܓܘܬܐ ܕܟܘܪܣܝܐ ܫܠܝܚܝܐ ܕܣܠܝܩܘܛܝܣܦܘܢ. ܒܬ ܗܘܚ ܡܗܘܡܢ̈ܐ ܩܐ ܕܐܗܐ ܟܘܪܣܝܐ ܘܩܐ ܚܡܝܬܐ ܕܗܝܡܢܘܬܐ ܡܫܝܚܝܬܐ ܕܦܝܫܬܐ ܝܠܗ ܣܘܦܝܬܐ ܐܠܢ ܒܝܘܒܠܐ ܫܠܝܚܝܐ ܒܝܕ ܫܠܝܚܐ ܕܡܪܢ، ܘܩܡ ܣܦܝܢܘܬܐ ܐܒܗܝܬܐ 2000 ܫܢ̈ܐ ܕܥܕܬܢ ܩܕܝܫܬܐ. ܐܘܦ ܙܐ ܒܬ ܗܘܚ ܘܝܘܚ ܡܗܘܡܢ̈ܐ ܘܡܚܒܢ̈ܐ ܘܢܛܪܢ̈ܐ ܕܫܡܐ ܘܠܫܢܐ ܘܬܫܥܝܬܐ ܘܗܝܝܘܬܐ ܕܐܘܡܬܢ ܡܘܚܒܬܐ ܐܬܘܪܝܬܐ. ܗܘܝܬܘܢ ܒܣܝܡ̈ܐ. ܒܣ ܡܘܕܝ ܐܡܪܚ ܥܠ ܕܐܢܝ ܡܢܕܝܢ̈ܐ؟ ܐܢ ܐܠܗܐ ܥܡܢ ܝܠܗ، ܡܢܝ ܝܠܗ ܠܕܪܩܘܒܠܢ؟ ܗܘ ܠܒܪܘܢܐ ܕܓܢܗ ܠܐ ܚܣܚ ܠܗ، ܐܠܐ ܡܢ ܓܒܐ ܕܟܠܢ ܣܘܦܐ ܠܗ. ܕܐܟܝ ܥܡܗ ܠܐ ܝܗܒܠ ܠܢ ܟܠ ܡܢܕܝ؟ ܡܢܝ ܒܬ ܕܒܩ ܓܢܗܐ ܥܠ ܓܘܒܝܐ ܕܐܠܗܐ؟ ܐܠܗܐ ܟܐ ܡܫܟܚ ܡܢܝ ܒܥܒܕܐ ܝܠܗ ܓܘܢܗܟܪ. ܡܫܝܚܐ ܡܝܬ ܠܗ، ܒܘܫ ܙܘܕܐ ܩܝܡ ܠܗ، ܘܥܠ ܝܡܝܢܐ ܕܐܠܗܐ ܝܠܗ، ܘܦܪܦܘܠܐ ܝܠܗ ܒܕܠܢ. ܡܢܝ ܒܬ ܦܪܫ ܠܢ ܡܢ ܚܘܒܐ ܕܡܫܝܚܐ؟ ܐܘܠܨܢܐ ܝܢ ܚܒܘܫܝܐ ܝܢ ܛܪܦܬܐ ܝܢ ܟܦܢܐ، ܝܢ ܫܘܠܚܝܘܬܐ ܝܢ ܩܝܘܢܕܝܢܘܣ ܝܢ ܣܝܦܐ؟ ܐܝܟ ܕܝܠܗ ܟܬܝܒܐ: ܚܛܪ ܕܝܘܟ ܟܠ ܝܘܡ ܦܝܫܐ ܝܘܚ ܩܛܝܠܐ، ܘܦܝܫܠܢ ܚܘܫܒܢܐ ܐܝܟ ܥܪ̈ܒܐ ܠܦܪܡܬܐ. ܐܠܐ ܒܐܢܝ ܟܠܝܗܝ ܓܠܒܢ̈ܐ ܝܘܚ ܒܝܕ ܕܗܘ ܡܘܚܒ ܠܗ ܐܠܢ. ܣܒܒ ܗܡܘܢܐ ܝܘܢ ܕܠܐ ܡܘܬܐ ܘܠܐ ܚܝ̈ܐ ܘܠܐ ܡܠܐܟ̈ܐ ܘܠܐ ܚܘܟܡܐ ܘܠܐ ܚܝܠܐ ܘܠܐ ܡܢܕܝܢ̈ܐ ܕܝܢܐ ܘܠܐ ܕܒܬ ܗܘܝ ܘܠܐ ܪܘܡܐ ܘܠܐ ܥܘܡܩܐ، ܐܘܦ ܠܐ ܒܪܝܬܐ ܐܚܪܬܐ ܡܨܝܐ ܦܪܫܐ ܠܢ ܡܢ ܚܘܒܐ ܕܐܠܗܐ ܕܡܪܢ ܝܫܘܥ ܡܫܝܚܐ. ܐܗܐ ܝܗܘܐ ܐܓܪܬܐ ܕܦܘܠܘܣ ܩܐ ܪ̈ܗܘܡܝܐ 8 ܡܢ ܓܪܓܐ 31، 39. ܗܕܝܐ ܒܬ ܗܘܚ ܥܡ ܐܘܡܢܬܐ ܣܘܥܕ ܐܠܝܣ، ܒܬ ܡܩܪܒܐ ܩܬܢ ܚܕܐ ܣܘܓܝܬܐ ܒܫܡܐ ܕܐܢ ܐܠܗܐ ܥܡܢ ܝܠܗ. ܒܗܒܠܣܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܠܥܠܡ ܥܠܡܝܢ، ܐܡܝܢ. ܒܐܝܩܪܐ ܘܚܕܘܬܐ ܪܒܐ ܓܘܪܬܐ ܩܡܘܠܐ ܝܘܢ ܩܕܝܫܘܬܐ ܡܪܝ ܐܘܐ ܓܠܝܬܝܐ، ܘܒܬ ܐܡܪܢ ܟܣܝ ܪܒܐ ܒܫܝܢܐ ܐܬܐ ܠܘܟ، ܒܚܕܝܐ ܝܘܚ ܩܕ ܒܚܙܝܐ ܝܘܚ ܡܢ ܩܘܪܒܐ، ܗܡܘܢܐ ܝܘܢ ܩܕ ܒܬ ܡܘܪܬ ܥܕܢܬܐ ܒܣܝܡܐ ܥܡ ܟܠ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܠܐܟܐ ܓܘ ܣܘܝܕܢ، ܣܬܘܟܗܘܠܡ ܘܕܘܟܢ̈ܐ ܐܚܪ̈ܢܐ. ܒܘܫ ܪܫܢ ܘܒܘܫ ܥܝܢܢ ܐܬܐ ܠܘܟ. ܒܬ ܡܩܪܒܢ ܩܐ ܐܝܩܪܐ ܕܝܘܟ ܘܐܝܩܪܐ ܕܟܠܘܟܘܢ ܚܕܐ ܣܘܓܝܬܐ ܚܕܬܐ، ܫܡܗ ܝܠܗ ܐܢ ܐܠܗܐ ܥܡܢ ܝܠܗ، ܡܢܝ ܝܠܗ ܒܬ ܟܠܐ ܕܪܩܘܒܠܢ، ܝܠܗ ܡܢ ܚܒܪ̈ܢܐ ܕܟܬܒܐ ܩܕܝܫܐ ܘܝܠܗ ܡܢ ܗܘܙܐ ܕܓܢܝ. ܦܩܕܘܢ ܫܡܥܘܢ. ܗܘܝܬܘܢ ܒܣܝܡ̈ܐ ܪܒܐ، ܕܝܠܘܟܘܢ ܥܡܢ ܗܠ ܗܕܝܐ. ܗܕܝܐ ܒܬ ܗܘܝܐ ܠܢ ܚܕܐ ܡܢܝܚܬܐ ܕܚܕ ܪܡܫܐ. ܒܚܪܬܐ ܡܢܕܪܫ ܒܫܪܚ ܚܘܪܙܢ ܚܕ ܓܗܐ ܐܚܪܬܐ. ܐܝܬܠܢ ܨܠܘܬܐ ܥܠ ܦܬܘܪܐ. ܫܘܠܛܢܐ ܕܐܠܗܐ ܝܡܝܢܐ ܕܪܚܡܢܘܬܟ ܡܢ ܪܘܡܐ ܥܠܝܐ ܕܩܘܕܫܐ، ܚܘܪܘܟ ܘܩܕܝܫ ܡܚܘܠܬܐ ܐܬ ܙܒܘܕܝ ܒܫܡܐ ܣܓܝܕܐ ܘܡܫܬܚܐ ܕܬܠܝܬܝܘܬܐ ܡܫܒܚܬܐ، ܫܪܬܚܐ ܩܘܬܐ ܘܠܟܬܐ ܡܢ ܡܬܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܢܢܝ ܠܘܟܘܢ ܟܘܡ ܕܬܚܠܘܟܘܢ. ܗܕܝܐ ܒܫܪܚ ܡܢܕܪܫ. ܒܣ ܒܥܝܚ ܡܢܘܟܘܢ ܫܠܝܘܬܐ. ܐܝܬܠܢ ܬܪܝ ܗܡܙܡܝܬ̈ܐ ܡܢ ܐܪ̈ܡܢܐ، ܒܚܪܬܐ ܒܩܪܝܬܐ ܡܫܡܥܚ ܠܗܡܙܡܬܐ ܕܩܕܝܫܘܬܐ. ܚܪܬܐ ܒܬܪ ܩܪܐ ܩܕܝܫܘܬܐ، ܝܠܕܐ ܣܝܥܬܐ ܡܩܝܡܝ ܚܕ ܚܡܝܣ، ܘܒܬ ܐܙܠܝ ܫܩܠܝ ܒܘܪ̈ܟܬܐ ܡܢ ܩܕܝܫܘܬܐ. ܘܡܢܘܟܘܢ ܡܚܒ ܓܪܫ ܫܟܠܐ، ܓܪܫ ܫܟܠܐ ܒܟܪܝ ܟܣܠܗ، ܘܡܓܪܫܝ ܒܢ ܫܟܠܐ. ܒܣ ܚܕ ܚܡܝܣ، ܘܐܝܟ ܣܝܥܬܐ، ܐܝ ܡܩܝܡܐ ܚܕ ܚܡܝܣ، ܘܒܬ ܐܙܠܝܬܘܢ. ܗܕܝܐ ܟܠܢ ܡܘܕܠܐ ܠܚܢܬܐ ܕܡܫܡܥܬܐ ܠܚܣܝܘܬܐ ܡܪܝ ܐܒܪܗܡ ܚܡܝܣ ܝܘܚܢܣ ܦܚܠܬܐ، ܐܦܣܩܘܦܐ ܕܝܘܪܘܦ ܡܥܪܒܝܬܐ. ܩܕܝܫܘܬܐ ܕܐܒܘܢ ܡܪܝܐ ܡܪܝ ܐܒܐ ܫܝܬܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܢ ܩܕܝܫܬܐ، ܚܣܝܘܬܐ ܡܪܝ ܐܠܝܫܘܥ ܐܦܣܩܘܦܐ ܕܣܟܢܕܝܢܒܝܐ ܘܓܪܡܢ، ܘܡܩܠܣ̈ܐ ܒܒܘ̈ܬܐ ܟܗܢ̈ܐ ܘܡܫܡܫܢ̈ܐ ܘܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܩܕܝܫܬܐ ܘܗܡܫܘܬܐ ܕܩܪܐ. ܒܚܝܠܐ ܕܐܠܗܐ ܐܟܠܘܟܘܢ، ܣܒܥܠܘܟܘܢ، ܢܢܝܠܘܟܘܢ، ܡܒܝܢ ܚܠܬܐ ܒܣܝܡܬܐ ܕܝܬܘܢ ܬܝܒ̈ܐ ܚܪܬܐ. ܐܝܢܐ ܩܐ ܥܕܢܐ ܕܟܝܟܐ ܐܢܐ ܩܡ ܠܝ ܗܘܡܣܡ ܠܝ، ܡܒܝܢ ܚܕ ܦܫܝܡܐ ܝܬܘܢ، ܣܒܒ ܚܕ ܟܝܟܐ ܢܢܝܠܘܟܘܢ. ܗܠܒܬ ܚܕ ܚܕܘܬܐ ܪܒܐ ܓܘܪܬܐ ܐܕܝܘܡ ܝܘܢ ܥܡ ܩܕܝܫܘܬܐ ܕܐܒܘܢ ܡܪܝܐ ܘܚܣܝܘܬܐ ܠܕܐܗܐ ܬܦܩܬܐ ܩܕܡܝܬܐ ܕܩܕܝܫܘܬܐ ܘܣܒܪܬܐ ܠܗܘܦܪܟܝܐ ܕܣܟܢܕܝܢܒܝܐ ܘܓܪܡܢ، ܗܠܒܬ ܠܐܟܐ ܓܘ ܡܕܝܢܬܐ ܕܣܬܘܟܗܘܠܡ، ܡܕܝܢܬܐ ܕܟܘܪܣܝ، ܓܘ ܐܬܪܐ ܕܣܘܝܕܢ. ܒܥܝܢ ܛܥܢܢ ܗܠܒܬ ܡܢ ܩܕܝܫܘܬܐ ܘܡܢ ܚܣܝܘܬܐ ܕܐܗܐ ܦܪܣܬ ܕܩܡ ܝܗܒܝ ܠܗ ܩܬܝ، ܕܐܢܐ ܥܕܢܬܐ ܕܗܘܢ ܥܡܗ، ܕܐܗܐ ܣܗܒܠܬܐ ܒܪܝܟܬܐ، ܕܐܢܐ ܡܪ̈ܥܝܬܐ ܫܦܝܪ̈ܐ ܘܡܘܢܬܝ̈ܐ ܓܘ ܕܐܗܐ ܡܪܥܝܬܐ ܘܕܐܗܐ ܗܘܦܪܟܝܐ. ܗܠܒܬ ܒܚܫܒܢ ܩܕ ܩܐ ܥܕܢܐ ܐܚܪܬܐ ܗܘܐ ܠܗ ܐܬܝܬܐ ܟܣܝ ܩܐ ܥܕܢܐ ܕܣܬܘܐ ܩܕ ܚܙܚ ܠܗ ܐܬܪܐ ܩܝܛܐ ܘܣܬܘܐ ܒܫܢ ܨܦܝܝ ܒܬ ܗܘܝܐ ܗܘܐ ܣܒܒ ܩܝܛܐ ܕܠܐܟܐ ܚܕܟܐ ܕܡܝܢܐ ܝܠܗ ܠܩܝܛܐ ܕܐܪܒܝܠ، ܚܕܟܐ ܦܝܫܐ. ܐܝܢܐ ܗܡܘܢܐ ܝܘܢ ܩܐ ܥܕܢܬܐ ܐܚܪܢܐ ܒܬ ܗܘܝ ܗܠܒܬ ܦܪܣܬܐ. ܗܠܒܬ ܒܚܕܝܐ ܝܘܢ ܪܒܐ ܩܕ ܓܘ ܕܐܢܐ ܫܒܘܥ̈ܐ ܕܥܒܪܘܢ، ܐܢܐ ܬܪܝ ܬܠܬܐ ܫܒ̈ܬܐ ܕܥܒܪܘܢ، ܩܕ ܗܘܐ ܠܢ ܟܠ ܥܕܢܐ ܗܠܒܬ ܕܝܗܘܐ ܓܡܝܥܐ ܬܡܐ ܓܘ ܐܪܒܝܠ، ܬܚܘܬ ܪܫܢܘܬܐ ܕܩܕܝܫܘܬܐ ܕܡܪܝ ܦܛܪܝܪܟܝܣ، ܩܐ ܣܝܡܝܕܐ ܘܩܘܕܫ ܡܕܒܚܐ ܕܥܘܡܪܐ ܚܕܬܐ ܕܫܠܝܚ̈ܐ ܛܘܒܢ̈ܐ، ܫܠܝܚ̈ܐ ܕܡܕܢܚܐ، ܕܫܩܠ ܗܘܐ ܠܗ ܫܘܦܐ ܒܥܐܕܐ ܕܓܠܝܢܐ. ܬܡܐ ܗܠܒܬ ܒܚܙܝܬܘܢ، ܗܡܘܢܐ ܝܘܢ ܟܠܘܟܘܢ ܚܙܐ ܠܘܟܘܢ ܚܕ ܥܘܡܪܐ ܫܦܝܪܐ ܦܝܫܠܗ ܒܢܝܐ، ܝܠܗ ܥܘܡܪܐ ܦܛܪܝܪܟܝܐ ܗܠܒܬ، ܘܬܡܐ ܒܢܝܢܐ، design ܕܝܗ، ܫܘܦܪܐ ܕܝܗ، ܝܠܗ ܫܩܝܠܐ ܡܢ ܕܐܢܝ ܥܘܡܪ̈ܢܐ ܥܬܝܩ̈ܐ، ܘܥܘܡܪ̈ܢܐ ܬܫܥܝܬܢܝ̈ܐ ܕܥܕܬܐ ܕܡܕܢܚܐ. ܘܒܬܪ ܗܕܐ ܗܠܒܬ ܓܘ ܕܐܢܝ ܝܘܡܢ̈ܐ ܗܘܝ ܗܘܐ ܠܗ ܚܕ ܠܘܡܕܐ ܬܒܝܠܝܐ ܕܥܠܝܡ̈ܐ، ܚܕ youth conference، ܕܫܩܝܠ ܗܘܐ ܠܗ ܫܘܦܐ ܡܢ 5 ܠ12 ܒܝܪܚܐ 8، ܟܕ ܚܙܐ ܗܘܐ ܠܢ ܚܕ ܩܘܪܒܐ ܕ300 ܝܠ̈ܐ ܘܒܢܬ̈ܐ ܓܡܝܥ ܗܘܐ ܠܗܘܢ ܓܘ ܡܕܝܢܬܐ ܕܐܪܒܝܠ، ܘܬܡܐ ܡܘܥܒܪ ܗܘܐ ܠܗܘܢ ܫܒܥܐ ܝܘܡܢ̈ܐ ܒܬܦܩܐ ܒܡܪ̈ܥܝܬܐ ܬܡܐ، ܡܬܘܬ̈ܐ ܥܬܝܩ̈ܐ، ܥܘܡܪ̈ܢܐ ܫܦܝܪ̈ܐ. ܗܠܒܬ ܬܚܘܬ ܪܫܢܘܬܐ ܕܩܕܝܫܘܬܐ ܕܐܘܢ ܡܥܠܝܐ ܡܨܝ ܗܘܐ ܠܢ ܩܐ ܕܐܗܐ ܠܘܡܕܐ ܩܕܡܝܐ ܕܝܘܚ ܗܘܐ ܥܒܝܕܐ ܕܐܬܐ ܠܗ ܠܐܝܬܘܬܐ. ܗܠܒܬ ܠܘܡܕܐ ܓܢܗ ܓܪܫ ܗܘܐ ܠܗ ܚܕܐ ܫܢܬܐ ܩܕ ܡܪܝܙܚ ܗܘܐ ܩܬܗ، ܗܕܪܚ ܗܘܐ ܩܬܗ، ܘܗܕܝܐ ܒܬܪ ܚܕܟܡܐ ܝܪ̈ܚܐ ܕܥܒܪܝ، ܒܬ ܫܪܚ ܗܙܘܪܐ ܩܐ ܠܘܡܕܐ ܕܐܬܐ، ܕܟܠ ܬܠܬ ܫܢ̈ܐ ܐܗܐ ܠܘܡܕܐ ܒܬ ܫܩܠ ܫܘܦܐ. ܘܩܐ ܫܢܬܐ ܕ26 ܐܝܬܠܝ ܗܝܒܝ ܩܕ ܝܠܘܟܘܢ ܒܢܬܘܟܘܢ ܒܬ ܗܕܪܝ ܠܗ ܓܢܗ ܩܕ ܐܬܝ، ܘܚܕ ܝܣܘܪܐ ܗܘܐ ܥܡ ܐܬܪܐ ܕܐܒܗ̈ܬܢ ܩܕ ܗܪ ܗܘܝ ܒܕܝܪܐ ܠܐܬܪܐ، ܒܬܦܩܐ ܒܪܫܢܘܬܐ ܕܗܠܒܬ ܩܕܝܫܘܬܐ ܕܐܘܢ ܡܥܠܝܐ ܘܟܠܗ ܥܘܡܪ̈ܢܢ ܘܡܬܘܬ̈ܢ ܥܬܝܩ̈ܐ ܬܡܐ. So ܐܝܬܠܝ ܗܝܒܝ ܩܐ ܫܢܬܐ ܕ2026، ܡܢܕܝ ܚܕ ܓܗܐ ܐܚܪܬܐ ܒܬ ܐܬܐ ܠܐܝܬܘܬܐ. ܐܝܟ ܕܫܡܥ ܠܘܟܘܢ ܡܢ ܝܠ̈ܐ ܘܒܢܬ̈ܐ ܘܥܠܝܡ̈ܐ ܘܟܠܗ ܗܡܙܡܝܬ̈ܐ ܩܕ ܩܕܝܫܘܬܐ ܕܐܘܢ ܡܥܠܝܐ ܪܒܐ ܡܩܘܝܐ ܝܢܐ ܩܐ ܥܠܝܡܘܬܐ ܕܥܕܬܐ. ܐܝܡܢ ܕܗܘܝ ܗܘܐ ܠܗ ܒܬܪ ܣܝܡܝܕܐ، ܡܚܬ ܗܘܐ ܡܚܢ office ܕܥܠܝܡܘܬܐ ܦܝܫ ܠܗ ܡܚܘܠܢܬܐ ܒܝܕ ܩܕܝܫܘܬܐ، ܘܗܕܝܐ ܚܙܐ ܗܘܐ ܠܢ ܐܗܐ ܠܘܡܕܐ ܕܫܩܠ ܠܗ ܫܘܦܐ. ܘܚܕ ܗܡܙܡܢ ܕܩܕܝܫܘܬܐ ܡܕܘܥܐ ܝܢܐ ܩܬܢ ܗܡܫܐ، ܘܐܕܝܘܡ ܩܡ ܫܡܥܚ ܠܗ ܒܙܐ، ܝܠܗ ܩܕ ܥܠܝܡ̈ܐ ܠܐ ܝܢܐ ܐܚܟܝ ܕܥܬܝܕ، ܝܢ future ܕܥܕܬܐ، ܐܝܢܐ قائم، ܐܝܢܐ ܕܗܕܝܐ. ܐܢ ܗܕܝܐ ܥܠܝܡ̈ܐ ܗܠܒܬ ܠܐ ܦܠܚܝ ܘܠܐ ܗܘܝ ܥܒܘܕܐ ܓܘ ܚܝܘܬܐ ܕܥܕܬܐ، ܚܪܬܐ ܠܐ ܦܠܚܝ. ܐܝܢܐ ܗܕܝܐ ܥܕܢܐ ܝܠܗ ܩܕ ܥܠܝܡ̈ܐ ܗܘܝ ܥܒܘܕܐ ܘܩܘܪܒܐ ܠܡܪܝܙܝܬܐ ܓܘܢܝܐ ܕܥܕܬܐ، ܘܝܕܥܝܬܘܢ ܒܘܫ ܨܦܝܝ ܡܢܝ ܗܠܒܬ ܩܕ ܝܠ̈ܐ ܘܒܢܬ̈ܐ، ܝܠܘܟܘܢ ܘܒܢܬܘܟܘܢ ܡܘܪܕܢܐ ܝܢܐ، ܩܪܝܐ ܝܢܐ، ܐܝܬܠܗܘܢ ܡܨܝܬ̈ܐ ܪܒܐ ܘܬܚܡܢܝܬ̈ܐ ܫܦܝܪ̈ܐ، ܩܕ ܡܨܝ ܗܝܪܝ ܩܐ ܒܝܬܐ ܕܐܠܗܐ ܘܩܐ ܐܘܡܬܢ ܐܬܘܪܝܬܐ. ܐܝܢܐ ܓܪܓ ܡܘܚܒ̈ܝ ܗܠܒܬ ܐܚܢܢ ܐܝܟ ܥܕܬܐ، ܐܝܟ ܩܕܝܫܘܬܐ ܦܩܘܕܐ ܝܢܐ ܩܬܢ، ܩܐ ܥܠܢܐ ܘܩܐ ܟܗܢ̈ܐ، ܩܕ ܓܪܓ ܕܒܩܚ ܒܐܝܕܐ ܕܥܠܝܡ̈ܢ، ܗܝܪܚ ܠܗܘܢ ܘܡܥܒܕܚ ܩܕ ܫܒܩܚ ܕܐܢܝ ܗܘܝ ܠܗܘܢ ܚܕ ܚܘܒܐ ܘܚܕ ܫܗܘܬܐ ܩܕ ܦܠܚܝ ܓܘ ܥܕܬܐ. ܩܐ ܚܕ ܙܒܢܐ ܪܒܐ ܓܘܪܐ، ܗܠܒܬ ܒܠܟܐ ܡܢ culture ܘܣܦܝܢܘܬܐ ܕܐܒܗ̈ܬܢ ܚܘܪ ܚܕ ܦܪܝܫܬܐ، ܗܘܝܐ ܝܠܗ ܚܕ ܓܘܕܐ ܒܝܠ ܟܗܢܘܬܐ ܘܒܝܠ ܥܠܡܐ، ܘܦܪܝܫܐܝܬ ܡܢ ܝܠ̈ܐ ܘܒܢܬ̈ܐ ܕܥܕܬܐ، ܡܢ youth ܕܥܕܬܐ. ܐܝܢܐ ܩܕܝܫܘܬܐ ܗܝܘܪܢ ܝܢܐ ܘܦܩܘܕܢ ܝܢܐ ܩܕ ܐܗܐ ܓܘܕܐ ܦܐܫ ܡܘܨܠܝܐ، ܘܩܕ ܥܕܬܐ ܥܒܪܐ ܓܘ ܚܝܘܬܐ ܦܪܨܘܦܝܬܐ ܕܝܠܢ ܘܒܢܬܢ، ܩܕ ܝܕܥܚ ܣܢܝܩܘܝܬ̈ܐ ܡܘ ܝܢܐ، ܡܘ ܝܢܐ ܣܢܝܩ̈ܐ ܡܢܢ ܐܝܟ ܥܕܬܐ ܩܕ ܥܒܕܚ ܠܗ ܩܬܝܗܝ. ܐܝܟ ܕܡܪܢ ܓܢܗ ܝܠܗ ܟܠ ܚܕ ܡܢܕܝ ܩܐ ܟܠ ܚܕ ܐܢܫܐ. ܐܘܦ ܥܕܬܐ ܡܘܚܒ̈ܝ ܒܐܘܪܚܐ ܕܥܠܝܡܘܬܗ ܓܪܓ ܗܘܝܐ ܠܚܡܐ ܩܐ ܕܐܢܝ ܕܝܢܐ ܟܦܝܢ̈ܐ، ܗܘܝܐ ܡܝܐ ܩܐ ܕܐܢܝ ܕܝܢܐ ܨܗܝ̈ܐ، ܗܘܝܐ ܚܕ ܒܝܬ ܡܫܪܝܐ ܩܐ ܕܐܢܝ ܕܠܝܬ ܠܗܘܢ ܒܝܬܐ، ܗܘܝܐ ܝܗܒܠܬܐ ܕܠܒܐ ܩܐ ܕܐܢܝ ܕܝܢܐ ܦܫܝܡ̈ܐ. ܐܝܢܐ ܓܪܓ ܐܚܢܢ ܡܘܚܒ̈ܝ ܐܝܟ ܟܗܢ̈ܐ، ܓܪܓ ܕܒܩܚ ܐܝܕܐ ܒܝܗ ܘܗܘܝ ܠܢ ܬܘܟܠܢܐ ܒܝܗ، ܘܝܠܦܚ ܡܢܗ ܘܦܠܚܚ ܡܢܗ ܒܚܘܒܐ ܘܒܣܝܡܘܬܐ، ܩܕ ܗܡܫܐ ܗܘܝ ܦܠܚܐ. ܚܙܐ ܠܘܟܘܢ ܝܠ̈ܐ ܘܒܢܬ̈ܐ ܕܐܗܐ ܡܪܥܝܬܐ ܒܪܝܟܬܐ، ܕܟܡܐ ܥܒܘܕܐ ܝܢܐ ܘܟܡܐ ܫܦܝܪܐ ܝܢܐ ܦܠܚܐ، ܩܕ ܗܡܫܐ ܐܢ ܕܐܬܝ ܒܬܪܝܗܝ ܠܐܗܐ ܐܘܪܚܐ ܦܠܚܝ. ܩܕܡܝܬܐ ܓܪܓ ܥܠܝܡ̈ܐ ܦܝܫܝ ܟܝܕܐ ܓܘ ܠܒܘ̈ܬܐ ܕܟܗܢܘܬܐ ܘܚܪܬܐ ܓܘ ܥܕܬܐ. ܩܕ ܐܝܡܢ ܕܐܚܢܢ ܗܘܝܚ ܡܢܝܗܝ ܐܝܟ ܐܚܘܢܘ̈ܬܐ، ܐܝܟ ܒܢܝ̈ ܒܝܬܐ، ܗܘܝܐ ܝܢܐ ܒܘܫ ܩܘܪܒܐ ܩܕ ܦܠܚܝ ܥܡܢ، ܩܕ ܗܘܝ ܩܘܪܒܐ ܥܡܢ، ܘܐܗܐ ܡܢܕܝ ܩܕܝܫܘܬܐ ܒܛܠܒܐ ܡܢܢ ܩܕ ܗܡܫܐ ܥܠܝܡܘܬܐ ܕܥܕܬܐ ܗܘܝܐ ܦܠܚܐ ܘܓܡܘܥܐ ܝܠ̈ܐ ܘܒܢܬ̈ܐ ܕܝܬܘܢ ܒܚܙܝܐ ܕܥܒܝܕ ܠܗܘܢ ܚܕ ܚܘܪܙܐ ܩܬܘܟܘܢ ܓܘܗ ܡܢ ܣܝܥܬܐ ܕܙܡܪ̈ܐ، ܘܐܢܝ ܕܝܢܐ ܗܝܘܪܐ ܒushers ܘܡܓܫܢ̈ܐ ܫܟܠ̈ܐ، ܟܠܗ ܕܝܢܐ ܦܠܚܐ ܒܟܫܝܪܘܬܐ ܩܕ ܬܡܡܝ ܠܗ ܥܕܬܐ ܩܕܝܫܬܐ. ܩܕ ܡܛܢ ܩܐ ܚܘܬܡܐ ܡܘܚܒ̈ܝ، ܝܕܥܝܬܘܢ ܩܕ ܥܠܝܡ̈ܐ ܕܥܕܬܐ ܝܢܐ ܪܘܚܐ ܕܥܕܬܐ، ܝܢܐ ܢܦܣ ܘܚܝ̈ܐ ܕܥܕܬܐ. ܕܠܐ ܥܠܝܡܘܬܐ ܘܠܐ ܥܠܝܡ̈ܐ ܕܥܕܬܐ، ܒܬ ܝܕܥܚ ܩܕ ܥܕܬܐ ܠܝܬ ܠܗ ܚܝ̈ܐ، ܐܝܟ ܕܗܘ ܦܓܪܐ ܕܠܝܬ ܠܗ ܪܘܚܐ ܒܝܗ. ܐܝܢܐ ܝܠ̈ܐ ܘܒܢܬ̈ܐ ܐܢܝ ܕܝܢܐ ܓܗܠ̈ܐ، ܗܠܒܬ ܟܠܘܟܘܢ ܝܬܘܢ ܪܘܚܐ ܕܥܕܬܐ، ܐܝܢܐ ܦܪܝܫܐܝܬ ܝܠ̈ܐ ܘܒܢܬ̈ܐ، ܐܢܝ ܝܢܐ ܩܕ ܡܚܝܝ ܠܗ ܥܕܬܐ ܩܐ ܕܪܐ ܕܐܬܐ. ܐܝܢܐ ܡܘܚܒ̈ܝ ܗܠܒܬ ܐܚܢܢ ܐܝܬܠܢ ܗܝܒܝ ܩܕ ܡܢ ܝܠܘܕ̈ܢ ܢܬܢ ܘܓܒܘܬܝܗܝ ܬܡܡܝ ܠܗ، ܐܢܝ ܘܓܒܘܬܝܗܝ ܥܒܕܝ ܠܗ ܘܐܚܢܢ ܐܝܟ ܟܗܢܘܬܐ ܒܬ ܗܝܪܚ ܠܗܘܢ، ܕܒܩܚ ܒܐܝܕܗ ܩܕ ܒܘܫ ܩܪܒܢܝ ܘܒܘܫ ܦܠܚܝ ܩܐ ܒܝܬܐ ܕܐܠܗܐ. ܩܕ ܚܬܡܢ ܗܠܒܬ ܒܥܝܢ ܛܥܢܢ ܡܢܬܐ ܡܢ ܚܣܝܘܬܐ ܕܡܪܝ ܥܒܕܝܫܘܥ ܐܚܘܢܝ ܡܘܚܒܐ، ܡܩܠܣܐ ܩܫܝܫܐ ܢܝܢܘܣ ܟܗܢܐ ܕܡܪܥܝܬܐ، ܘܟܠ ܐܢܝ ܕܗܘܝܪ ܠܗܘܢ ܐܕܝܘܡ ܒܕܐܗܐ ܪܝܙܐ ܫܦܝܪܐ ܡܢ ܣܝܥܬܐ ܕܡܪ̈ܬܐ ܘܣܝܥܬܐ ܕܙܡܪ̈ܐ، ܣܝܥܬܐ ܕܥܘܡܪܐ ܘܟܠܘܟܘܢ ܕܝܬܘܢ ܓܡܝܥܐ ܠܐܟܐ ܕܗܘܝܪܘܟܘܢ ܠܬܡܘܡܐ ܠܕܐܗܐ ܚܪܡܫܐ ܪܒܐ ܫܦܝܪܬܐ ܠܐܝܩܪܐ ܕܣܚܒܪܬܐ ܘܩܪܝܬܐ ܕܩܕܝܫܘܬܐ ܕܡܪܝ ܦܛܪܝܪܟܝܣ. ܐܝܬܠܘܟܘܢ ܗܠܒܬ ܪܒܐ ܫܠܡܐ ܩܕܡ ܕܡܢܫܢ ܡܢ ܟܗܢ̈ܐ ܕܐܘܦܪܟܝܐ ܕܝܘܪܘܦ ܡܥܪܒܝܬܐ، ܘܦܪܝܫܐܝܬ ܡܢ ܡܪܥܝܬܐ ܕܠܢܕܢ. ܪܒܐ ܫܠܡܐ ܩܡ ܝܗܒܝ ܠܘܟܘܢ، ܐܬܝܬܘܢ ܬܦܩܝܬܘܢ، ܚܙܚ ܠܘܟܘܢ ܬܡܐ ܪܒܐ ܒܬ ܚܕܢ، ܐܝܢܐ ܠܐ ܒܣܬܘܐ، ܠܐ ܝܕܥܬ ܣܒܒ ܐܬܝܬܘܢ ܩܐ ܩܝܛܐ ܒܘܫ ܒܬ ܚܡܝܬܘܢ. ܟܣܝ ܒܪܟ ܡܪܝ، ܐܝܬܠܝ ܗܝܒܝ ܩܕ ܐܢܐ ܫܒܘܥ̈ܐ ܕܝܢܐ ܒܐܬܝܐ ܒܬ ܗܘܝ ܝܘܡܢ̈ܐ ܡܠܝ̈ܐ ܡܢܬܝܬ̈ܐ ܘܫܘܫܛ̈ܐ ܩܐ ܕܐܗܐ ܐܘܦܪܟܝܐ. ܗܪ ܕܗܝ ܥܕܢܐ ܝܠܗ ܚܕ ܒܘܪܟܬܐ ܪܒܐ ܓܘܪܬܐ ܩܕ ܦܛܪܝܪܟܐ ܕܥܕܬܐ، ܗܠܒܬ ܚܒܪܐ ܕܦܛܪܝܪܟܐ، ܫܡܐ ܕܦܛܪܝܪܟܐ ܒܠܫܢܐ ܝܘܢܝܐ ܝܠܗ ܒܒܐ. ܝܥܢܝ ܐܕܝܘܡ ܠܐ ܝܠܗ ܐܚܟܝ ܐܝܟ ܦܛܪܝܪܟܐ ܒܬ ܐܝܢܐ ܐܝܟ ܒܒܐ ܒܬ ܐܝܢܐ ܣܚܒܘܠܐ ܠܒܢܘܢ̈ܐ ܘܒܢܬ̈ܐ، ܘܐܚܢܘܟܘܢ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܥܕܬܐ ܩܕܝܫܬܐ ܒܬ ܩܒܠܝܬܘܢ ܒܘܪ̈ܟܬܐ ܘܢܨܝܚܬܐ ܐܒܗܝ̈ܐ ܕܟܠܢ ܡܫܡܥܚ ܠܦܘܩܕܢܐ ܕܐܒܘܢ ܡܥܠܝܐ ܩܐ ܡܢܬܝܬܐ ܘܓܡܥܝܬܐ ܕܝܠܕ̈ܢ ܘܒܢܬ̈ܢ ܘܩܐ ܚܩܪܐ ܘܪܘܡܪܡܐ ܕܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܚܕܐ ܓܗܐ ܐܚܪܬܐ ܟܠܘܟܘܢ ܗܘܝܬܘܢ ܒܣܝܡ̈ܐ، ܒܪܟ ܡܪܝ ܟܣܝ ܒܚܝܠܐ ܕܐܠܗܐ ܐܢ ܝܘܡܢ̈ܐ ܥܒܪܝ ܒܣܝܡ̈ܐ، ܘܐܝܬܠܝ ܗܝܒܝ ܩܕ ܦܪܣܬܐ ܐܚܪܢܐ ܒܬ ܗܘܝ ܩܕ ܗܘܝ ܬܦܩܝܬ̈ܐ ܥܡ ܕܐܗܐ ܐܘܦܪܟܝܐ ܒܟܬܐ. ܒܪܟ ܡܪܝ ܒܣܝܡܐ. ܒܣܝܡܐ ܪܒܐ ܚܣܝܘܬܘܟܘܢ ܡܪܝ ܕܐܢܝ ܗܡܙܡܝܬ̈ܐ ܫܦܝܪ̈ܐ ܘܒܣܝܡ̈ܐ. ܗܕܝܐ ܚܕܐ ܬܫܡܥܬܐ ܝܘܚ ܩܐ ܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܐܬܪ̈ܘܬܐ ܕܣܟܢܕܝܢܒܝܐ ܘܓܪܡܢ. ܒܪܟ ܡܪܝ ܟܣܝ ܦܩܕ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܕܝܫܘܬܗ ܡܪܝ ܐܘܐ ܬܠܝܬܝܐ ܪܘܝܠ، ܚܣܝܘܬܗ ܡܪܝ ܐܒܪܗܡ ܝܘܚܢܣ، ܡܩܠܣ̈ܐ ܟܗܢ̈ܐ ܕܝܬܘܢ ܐܬܝܐ ܠܐܟܐ، ܦܪܝܫܐܝܬ ܙܐ ܩܒܘܠܐ ܡܫܝܢܐ ܩܫܝܫܐ ܬܒܘܪ ܕܝܠܗ ܐܬܝܐ ܡܢ ܫܝܟܓܘ، ܫܡܫ̈ܐ، ܐܚܘܢܘ̈ܬܝ ܘܚܬܘ̈ܬܝ. ܥܡ ܟܠܗ ܐܪ̈ܚܢ ܕܝܢܐ ܐܬܝܐ ܠܐܟܐ ܠܕܐܗܐ ܝܘܡܐ ܒܪܝܟܐ، ܡܢ ܓܒ̈ܐ ܐܘܡܬܢܝ̈ܐ ܘܫܘܬܦܘܝܬ̈ܐ ܘܫܘܬܐܣ̈ܐ ܕܐܝܬܠܢ ܓܘ ܕܐܗܐ ܡܕܝܢܬܐ ܘܕܐܗܐ ܐܬܪܐ. ܚܕܘܬܐ ܪܒܬܐ ܝܠܗ ܩܕ ܩܒܘܠܐ ܝܘܚ ܐܕܝܘܡ ܩܕܝܫܘܬܐ ܕܦܛܪܝܪܟܐ ܥܡܢ ܘܒܝܢܬܢ ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ ܓܘ ܐܬܪܐ ܕܣܘܝܕܢ. ܗܠܒܬ ܐܢܐ ܗܡܙܡܬܝ ܐܕܝܘܡ ܒܬ ܗܘܝܐ ܟܠܢܝܬܐ، ܘܐܚܟܝ ܠܐܟܐ ܒܬ ܗܡܙܡܢ ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ، ܐܝܢܐ ܓܘ ܡܪܥܝܬ̈ܐ ܐܚܪ̈ܢܐ ܗܡܙܡܬܐ ܠܐ ܗܘܝ ܠܝ ܐܠܐ ܚܕ ܡܢܕܝ ܪܒܐ ܟܪܝܐ ܒܘܬ ܡܪܥܝܬܐ، ܒܘܬ ܗܕܡ̈ܐ ܕܝܗ. ܐܝܢܐ ܐܢ ܐܠܗܐ ܒܣܡܐ ܠܗ ܘܚܝܚ، ܓܘ ܚܬܡܬܐ ܚܙܘܩܝܐ ܕܩܕܝܫܘܬܗ ܒܬ ܗܘܐ 24 ܒܝܪܚܐ ܕܒܐܬܝܐ ܝܠܗ ܓܘ ܡܕܝܢܬܐ ܕViesbaden ܓܘ ܓܪܡܢ. ܬܡܐ ܒܬ ܗܘܝ ܠܝ ܚܕܐ ܗܡܙܡܬܐ ܐܚܪܬܐ. ܒܘܬ ܕܐܗܐ ܡܢܕܪܫ ܒܐܡܪܐ ܝܘܢ ܩܕ ܟܣܝ ܪܒܐ ܒܫܝܢܐ ܐܬܝܬܘܢ ܓܘ ܒܝܬܘܟܘܢ، ܘܗܡܘܢܐ ܝܘܢ ܩܕ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܪܒܐ ܚܕܝܐ ܝܢܐ ܩܕ ܒܚܙܝܐ ܝܢܐ ܩܐ ܦܪܨܘܦܘܟܘܢ. ܡܢ ܩܕܡ 13 ܫܢ̈ܐ ܕܟܪܬܢ ܐܗܐ ܝܠܗ ܩܕ ܫܢܬܐ ܕ1997 ܓܗܐ ܩܕܡܝܬܐ ܐܬܐ ܠܗ ܠܕܐܗܐ ܐܬܪܐ ܡܢܚܐ ܕܦܛܪܝܪܟܐ ܡܪܝ ܕܢܚܐ ܪܒܝܥܝܐ ܘܣܘܚܒܪܗ ܠܕܐܗܐ ܗܘܦܪܟܝܐ، ܐܝܟ ܟܠܗ ܗܘܦܪܟܝܐ ܕܝܘܪܘܦ ܥܕܢܐ. ܓܗܐ ܕܬܪܬܝ ܝܗܘܐ ܫܢܬܐ ܕ2010، ܐܝܡܢ ܕܐܗܐ ܐܘܢܐ ܦܬܝܚܐ ܗܘܐ ܠܢ ܬܪܝ ܫܢ̈ܐ ܡܢ ܩܕܡ ܕܗܝ ܥܕܢܐ ܕܐܬܐ ܠܗ ܩܕܝܫܘܬܗ. ܒܥܝܢ ܐܡܪܢ ܩܕ ܫܢܬܐ ܕ1994 ܐܝܡܢ ܕܗܘܐ ܠܝ ܐܦܣܩܘܦܐ ܓܘ ܡܕܝܢܬܐ ܕܣܝܕܢܝ، ܐܘܣܬܪܠܝܐ، ܒܣܝܡܝܕܐ ܕܡܢܚܐ ܦܛܪܝܪܟܐ ܡܪܝ ܕܢܚܐ ܘܥܠܢ̈ܐ ܟܠܗ ܕܝܗܘܘ ܓܡܝܥܐ ܓܘ ܟܢܘܫܝܐ، ܘܗܝܓܗ ܝܘܚ ܗܘܐ ܐܢ ܗܘܐ ܓܘ ܫܢ̈ܐ ܕܥܠܝܡܘܬܐ، ܐܝܟ ܕܝܠܗ ܗܕܝܐ ܚܣܝܘܬܗ ܡܪܝ ܐܒܪܗܡ، ܗܝܓܗ ܟܠܢ ܕܩܢܢ ܝܗܘܐ ܟܘܡܐ ܘܟܘܣܢ ܟܘܡܐ. ܐܝܢܐ ܫܟܝܪܐ ܐܠܗܐ ܐܗܐ ܐܬܪܐ ܪܒܐ ܬܠܓܐ ܐܝܬܢ ܓܘܗ ܩܐ ܕܐܗܐ ܚܘܪܐ ܟܘܣܢ ܐܘܦ ܕܩܢܢ. 25 ܫܢ̈ܐ ܟܣܝ ܐܝܟ ܕܝܕܥܝܬܘܢ ܐܢܐ ܦܪܨܘܦܐܝܬ ܒܡܚܝܠܘܬܝ ܥܒܝܕܐ ܝܘܢ 25 ܫܢ̈ܐ ܐܦܣܩܘܦܘܬܐ ܓܘ ܟܠܗ ܝܘܪܘܦ. ܗܠ ܕܗܝ ܥܕܢܐ ܕܣܡܠܢ ܩܐ ܚܣܝܘܬܗ ܡܪܝ ܐܒܪܗܡ ܫܢܬܐ ܕ2019 ܩܕ ܗܘ ܫܩܠ ܠܗ ܠܚܕܟܡܐ ܡܢ ܐܬܪ̈ܘܬܐ ܓܘ ܝܘܪܘܦ، ܘܐܝܬܠܝ ܣܒܪܐ ܘܨܠܘܝܐ ܝܘܢ ܒܙܒܘܢܘܬܝ ܕܡܪܝܐ ܗܘܐ ܡܥܕܪܢܐ ܘܡܗܝܪܢܐ، ܩܕ ܡܨܐ ܙܘܕܐ ܘܒܘܫ ܙܘܕܐ ܦܠܚ ܠܕܗܘ ܡܢܕܝ ܕܐܢܐ ܠܐ ܡܨܝܐ ܥܒܕܢ ܠܗ، ܩܕ ܗܘ ܡܨܐ ܡܟܡܠ ܠܗ. ܫܢܬܐ ܕ2005 ܗܠ 2008، ܐܦܢ ܝܘܢ ܗܘܐ ܐܦܣܩܘܦܐ ܓܘ ܟܠܗ ܝܘܪܘܦ، ܐܝܢܐ ܝܗܘܐ ܩܛܥܬܐ ܕܟܢܘܫܝܐ ܩܕ ܐܢܐ ܫܩܠܢ ܗܘܐ ܡܫܬܐܠܢܘܬܐ ܕܟܠܝܦܘܪܢܝܐ، ܕܗܘܢ ܗܘܐ ܐܦܣܩܘܦܐ ܐܘܦ ܩܐ ܟܠܝܦܘܪܢܝܐ. So ܩܐ ܬܠܬ ܫܢ̈ܐ ܥܒܝܕ ܠܝ ܐܦܣܩܘܦܘܬܐ ܬܡܐ، ܗܝܓܗ ܩܕܝܫܘܬܗ ܝܗܘܐ ܥܡܝ، ܦܠܝܚܐ ܝܘܚ ܓܘ ܐܗܘܠܬܐ ܥܣܩܐ، ܐܝܢܐ ܡܪܝܐ ܗܘܐ ܠܗ ܗܝܪܢܐ ܩܕ ܩܐ ܟܡܐ ܫܢ̈ܐ ܕܗܘܐ ܠܝ ܬܡܐ، ܐܗܐ ܚܠܡܬ ܥܒܝܕܐ ܠܝ، ܗܠ ܕܗܝ ܥܕܢܐ ܕܩܕܝܫܘܬܗ ܗܘܐ ܠܗ ܐܦܣܩܘܦܐ ܡܫܬܐܠܢܐ ܩܐ ܗܘܦܪܟܝܐ ܕܟܠܝܦܘܪܢܝܐ. ܩܕ ܕܗܝ ܥܕܢܐ ܙܐ ܬܚܪܢ ܡܢܚܐ ܕܦܛܪܝܪܟܐ، ܡܢ ܒܬܪ ܦܪܩ ܗܘܐ ܠܝ ܡܢ ܟܠܝܦܘܪܢܝܐ ܐܡܝܪܗ ܒܥܝܢ ܐܘܦ ܐܘܪܕܢ ܫܩܠܬ ܡܫܬܐܠܢܘܬܐ ܕܝܗ. So ܫܩܠ ܠܝ ܥܡ ܕܝܘܪܘܦ، ܫܩܠ ܠܝ ܡܫܬܐܠܢܘܬܐ ܕܝܘܪܕܢܢ، Jordan، ܗܘܐ ܠܝ ܐܦܣܩܘܦܐ ܡܫܬܐܠܢܐ ܩܐ ܐܘܪܕܢ ܩܐ ܚܕܐ ܫܢܬܐ. ܗܝ ܒܣܝܡ̈ܐ ܟܠܗ ܐܢ ܟܗܢ̈ܐ ܕܝܢܐ ܦܠܝܚܐ ܥܡܝ. ܗܠܒܬ ܠܐ ܒܥܝܢ ܒܘܫ ܙܘܕܐ ܩܕ ܐܡܪܢ ܩܕ ܠܐ ܦܝܫܢ ܚܙܝܐ ܐܝܟ ܕܐܢ ܚܣ ܠܝ ܣܛܢܐ ܓܪܒ ܠܝ ܘܗܘܢ ܒܥܒܪܐ ܒܫܘܗܪܐ ܐܝܟ ܕܐܢ ܒܚܩܪܐ ܝܘܢ ܓܢܝ. ܐܠܐ ܐܝܟ ܕܐܡܝܪܗ ܡܪܢ ܓܘ ܠܘܩܐ 17:10، ܐܝܡܢ ܕܐܢܝ ܟܠܗ ܦܝܫ ܠܗܘܢ ܦܩܝܕܐ ܐܠܘܟܘܢ ܩܕ ܥܒܕܝܬܘܢ ܠܗܘܢ، ܡܘܪܘܢ ܕܝܘܚ ܪ̈ܓܘܬܐ ܒܛܝܠܐ. ܐܚܟܝ ܪ̈ܓܘܬܐ ܒܛܝܠܐ. ܐܦ ܙܐ ܩܕ ܠܐ ܦܝܫܢ ܡܘܢܚܣܐ ܒܗܡܙܡܢ ܕܦܘܠܘܣ ܫܠܝܚܐ ܕܒܐܡܪܐ ܝܠܗ ܩܐ ܕܝܢ ܓܘ ܩܘܪ̈ܢܬܝܐ ܐܓܪܬܗ ܐܝܡܢ ܒܟܬܒܐ ܝܠܗ، ܒܐܡܪܐ ܝܠܗ ܠܐ ܝܠܗ ܡܢܝ ܕܚܩܪ ܓܢܗ ܝܠܗ ܩܘܒܠܐ ܠܟܣ ܐܠܗܐ، ܐܠܐ ܡܢܝ ܕܐܠܗܐ ܚܩܪ ܠܗ. ܣܒܒ ܒܙܒܘܢܘܬܐ ܘܒܡܚܝܠܘܬܐ ܐܝܬ ܠܝ ܣܒܪܐ ܩܕ ܚܕ ܝܘܡܐ ܒܐܬܝܬܐ ܕܡܪܢ، ܐܢ ܡܚܫܚ ܠܝ ܠܡܠܟܘܬܗ ܐܒܕܝܢܝܬܐ، ܗܘܐ ܠܝ ܚܕܐ ܦܬܐ ܒܝܘܡܐ ܕܩܝܡܬܐ، ܦܬܐ ܚܘܪܬܐ ܒܝܘܡܐ ܕܩܝܡܬܐ. ܐܝܢܐ ܩܐ ܕܐܢܝ ܫܢ̈ܐ ܟܠܗ ܕܝܘܢ ܦܠܝܚܐ ܠܐܟܐ، ܐܢܐ ܒܕܘܙܘܬܐ ܒܥܝܢ ܛܥܢܢ ܡܢܬܐ ܪܒܐ ܪܒܐ ܡܢ ܟܠܗ ܟܗܢ̈ܐ، ܡܢ ܩܕܡܝܬܐ ܡܢ ܡܪܝܐ ܒܓܢܗ، ܚܪܬܐ ܡܢ ܟܠܗ ܟܗܢ̈ܐ ܥܬܝܩ̈ܐ ܘܚܕܬ̈ܐ، ܕܐܢܝ ܟܠܝܐ ܝܢܐ ܘܣܢܝܕܐ ܝܢܐ ܗܘܝܐ ܝܢܐ ܗܝܪܢܐ ܩܐ ܕܝܝ، ܡܢ ܫܡܫ̈ܐ، ܡܢ ܣܝܥܬ̈ܐ، ܡܢ ܗܕܡ̈ܐ ܕܝܢܐ ܗܘܝܐ ܒܢܘܢ̈ܐ ܡܗܘܡܢ̈ܐ ܩܐ ܕܐܗܐ ܥܕܬܐ. ܐܢ ܐܢܝ ܒܕܘܙܘܬܐ ܠܐ ܟܠܝ ܗܘܘ ܘܣܢܕܝ ܗܘܘ ܠܝ، ܗܝܪܝ ܗܘܘ ܩܐ ܕܝܝ، ܡܪܝܐ ܩܕܡܝܬܐ ܥܠܠ ܘܐܢܝ ܚܪܬܐ، ܐܢܐ ܗܝܟ ܡܢܕܝ ܠܐ ܡܨܝ ܥܒܕܢ ܗܘܐ. ܐܚܬܘܢ ܗܘܝܬܘܢ ܒܣܝܡ̈ܐ. ܓܘ ܕܐܢܝ ܫܢ̈ܐ ܙܐ ܕܗܘܐ ܠܝ ܠܐܟܐ، ܡܨܐ ܠܝ ܩܕ ܗܘ ܡܢܕܝ ܐܢܢܩܝܐ ܚܙܐ ܗܘܐ ܠܝ ܩܕ ܓܡܥܢ ܗܘܐ ܠܗܘܢ ܓܒ̈ܢ ܐܘܡܬܢܝ̈ܐ ܡܢ ܐܘܕܠܐ. ܡܨܐ ܠܢ ܩܕ ܓܘ ܝܪܚܐ ܚܕ ܓܗܐ ܓܒ̈ܐ ܦܘܠܝܛܝܩܝ̈ܐ ܕܐܝܬܠܢ ܓܡܥܚ ܗܘܐ، ܝܪܚܐ ܚܕ ܓܗܐ ܝܬܒܚ ܗܘܐ ܡܢ ܐܘܕܠܐ، ܐܝܟ ܐܚܘܢܘ̈ܬܐ، ܐܝܟ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܥܕܬܐ ܘܒܢܘܢ̈ܐ ܕܐܗܐ ܡܠܬ. ܗܪ ܕܗܝ ܥܕܢܐ ܡܨܐ ܠܢ ܐܘܦ ܫܘܬܦܘܝܬ̈ܢ ܕܝܗܘܐ ܠܐܟܐ ܩܕ ܐܘܦ ܐܢܝ ܡܨܚ ܗܘܐ ܒܚܕܐ ܦܬܐ ܝܢ ܐܚܪܬܐ ܩܕ ܡܨܚ ܗܘܐ ܓܡܥܚ ܗܘܐ ܠܗܘܢ ܘܦܠܚܚ ܗܘܐ ܟܠܢ ܡܢ ܐܘܕܠܐ. ܒܨܘܪ̈ܝܬܐ ܐܝܬܢ، ܠܐ ܣܪܒܢ، ܐܝܢܐ ܡܢܬܐ ܡܢ ܡܪܝܐ ܩܐ ܟܠ ܡܢܕܝ ܕܝܠܗ ܥܒܝܕܗ ܘܗܘܝܪܐ ܩܐ ܕܝܢ. ܟܪܝܘܬܐ ܩܐ ܩܕܝܫܘܬܘܟܘܢ ܒܥܝܢ ܡܕܥܢ ܩܕ ܓܘ ܣܘܝܕܢ ܐܝܬܠܢ 10,000 registered ܗܕܡ̈ܐ ܕܝܢܐ ܐܢܝ ܡܘܟܬܒܐ ܫܡܢ̈ܐ ܓܘ ܥܕܬܐ. ܐܢܝ 10,000 ܠܐ ܝܠܗ ܚܕ figure ܩܕ ܐܚܢܢ ܡܢ ܓܢܢ ܡܪܘܚ، ܐܠܐ ܦܝܫܐ ܝܢܐ ܟܬܝܒܐ ܓܘ ܚܕ ܫܘܬܐܣܐ ܕܝܠܗ ܠܐܟܐ ܓܘ ܐܬܪܐ ܕܣܘܝܕܢ، ܣܒܒ ܡܢܗ ܟܐ ܐܬܝ ܗܝܪ̈ܝܬܐ. ܐܝܢܐ ܓܘ ܣܬܘܟܗܘܠܡ، ܗܕܝܐ ܕܝܬܘܢ ܓܘܗ، ܓܘ ܕܐܗܐ ܡܪܥܝܬܐ ܐܝܬܠܢ 2292 ܓܢܬ̈ܐ. ܐܚܟܝ ܓܘ ܣܬܘܟܗܘܠܡ. ܐܢܝ ܝܢܐ registered ܗܕܡ̈ܐ. ܐܝܢܐ ܫܘܗܪܐ ܝܠܗ ܩܐ ܥܕܬܐ ܘܩܐ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܥܕܬܐ، ܩܕ ܐܢܝ 2292، ܡܘܪ 2300، ܫܢܬܐ 2008، ܐܝܡܢ ܕܐܘܢܐ ܦܪܩ ܠܢ ܡܢܗ، ܝܗܘܐ 1500 ܓܢܬ̈ܐ. ܐܝܢܐ ܐܢܝ 1500 ܓܢܬ̈ܐ ܡܨܝ ܠܗܘܢ ܒܢܝ ܠܗ ܐܗܐ ܐܘܢܐ ܒܚܕ ܡܠܝܘܢ ܘܦܠܓܐ ܕܘܠܪ̈ܐ ܡܢ 1500 ܓܢܬ̈ܐ. ܕܘܙܘܬܐ ܝܠܗ ܚܩܪܐ ܩܐ ܕܝܗܝ، ܩܐ ܒܢܘܢ̈ܐ ܕܥܕܬܐ ܕܠܐܟܐ ܘܕܘܟܢ̈ܐ ܐܚܪ̈ܢܐ ܩܕ ܗܘܐ ܠܗܘܢ. ܫܘܗܪܐ ܝܠܗ ܕܘܙܘܬܐ ܩܕ ܐܗܐ ܡܢܕܝ ܐܡܪܢ ܓܘ ܕܐܗܐ ܡܪܥܝܬܐ. ܐܠܗܐ ܒܪܟ ܠܗܘܢ. ܗܠܒܬ ܩܕܝܫܘܬܐ ܒܠܕ ܝܠܗ ܩܕ ܐܚܢܢ ܠܝܬܠܢ ܦܝܫܐ ܪܒܐ ܕܝܢܐ، ܡܢ 13، 14 ܡܠܝܘܢ̈ܐ ܟܪܘܢܐ ܕܐܝܬ ܗܘܐ ܠܢ، ܐܕܝܘܡ ܦܝܫܐ ܝܠܗ ܒܠܟܐ ܚܕ 2 ܡܠܝܘܢ̈ܐ ܟܪܘܢܐ، ܝܥܢܝ ܚܕ 200,000 ܕܘܠܪ. ܐܢܝ ܙܐ ܒܚܝܠܐ ܕܐܠܗܐ ܒܬ ܦܬܚ. ܒܚܝܠܐ ܕܐܠܗܐ ܓܘ ܕܐܢܝ ܥܕܢܬ̈ܐ ܒܬ ܐܙܠܝܬܘܢ ܚܙܝܬܘܢ ܠܗ ܡܪܥܝܬܐ، ܒܬ ܚܙܝܬܘܢ ܡܪܥܝܬܐ ܕܐܙܠܚ ܠܗ ܠLinköping، ܐܝܬܠܢ ܓܘܗ ܩܘܪܒܐ ܕ650 ܓܢܬ̈ܐ ܒܚܝܐ ܝܢܐ ܬܡܐ. ܚܪܬܐ ܛܪܚ ܚܕܟܡܐ ܐܚܪܢܐ ܡܢ ܩܕܡ Linköping ܝܠܗ Norrköping، ܛܪܚ ܠJönköping، ܐܝܬܠܢ 3000 ܙܘܕܐ. ܒܬ ܐܙܠܚ ܠܚܕܐ Tibro، ܒܠܟܐ ܚܕ 2000 ܙܘܕܐ ܒܨܘܪܐ ܙܐ ܬܡܐ. ܐܙܠܚ ܠGöteborg، ܒܬ ܚܙܝܬܘܢ. So ܓܘ ܕܐܢܝ ܐܬܪ̈ܘܬܐ ܐܢܫ̈ܐ ܠܐ ܝܢܐ ܓܡܝܥܐ ܓܘ ܚܕܐ ܕܘܟܐ. ܐܝܟ ܕܝܠܗ Sydney، ܩܐ ܛܘܦܣܐ ܐܘܣܬܪܠܝܐ، ܐܝܟ ܕܝܠܗ Chicago، ܐܝܟ ܕܝܠܗ California، ܩܕ ܐܢܫ̈ܐ ܟܠܗ ܓܘ ܚܕܐ ܕܘܟܐ ܝܢܐ. ܝܥܢܝ ܐܢܐ ܝܡܪܢ ܩܕ ܐܢ ܐܦܣܩܘܦܐ ܓܘ Chicago ܝܢ ܓܘ Sydney ܝܢ ܓܘ California ܒܥܝ ܩܪܝ ܠܗܘܢ ܩܫ̈ܐ ܕܝܗ، ܓܘ ܚܕ ܣܥܬ ܬܪܝ ܣܥܬ̈ܐ ܒܬ ܓܡܥܝ ܥܡܗ. ܐܝܢܐ ܐܢܐ ܒܥܝܢ ܩܪܢ ܩܫܐ ܕܝܝ ܫܩܠܐ ܠܝ ܚܕ ܝܪܚܐ. ܣܒܒ ܩܕ ܡܨܢ ܡܪܝܙܢ ܥܕܢܐ ܡܢܗ، ܩܕ ܠܚܡܐ ܡܢ ܥܕܢܐ ܕܟܠܗ، ܣܒܒ ܓܪܓ travel ܥܒܕܝ. ܐܙܠܝ ܘܐܬܝ ܒܡܫܝܢܐ، ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܗܝ ܒܣܝܡ̈ܐ ܟܗܢ̈ܐ ܕܐܝܬܠܢ ܠܐܟܐ، ܐܝܟ ܕܐܡܝܪܝ، ܩܕ ܐܢܝ ܐܢܝ ܚܠܡܬ̈ܐ ܥܒܝܕܐ ܝܢܐ، ܘܐܘܦܢ ܐܝܬܢ ܚܕܟܡܐ ܓܗ̈ܐ ܟܝܢܝܬܐ ܝܠܗ، ممكن ܚܕ ܕܘܪܫܐ ܡܐܟܐ ܬܡܐ، ܐܝܢܐ ܗܡܫܐ ܓܪܒܢ ܓܘ ܨܠܘܬܝ، ܗܡܫܐ ܐܗܐ ܟܐ ܐܡܪܢ ܠܗ. ܗܡܫܐ ܓܘ ܨܠܘܬܝ ܐܡܪܢ: ܝܐ ܡܪܝܐ، ܠܐ ܫܒܩܬ ܠܝ ܕܚܫܒܢ ܩܕ ܐܢܐ ܝܘܢ ܠܥܠ ܡܢ ܩܫ̈ܐ ܘܡܢ ܫܡܫ̈ܐ. ܐܝܐ ܝܠܗ ܨܠܘܬܝ ܗܡܫܐ. ܠܐ ܫܒܩܬ ܠܝ ܕܚܫܒܢ ܐܢܐ ܝܘܢ ܠܥܠ ܡܢܗ، ܐܝܢܐ ܝܘܢ ܐܚܘܢܐ ܩܐ ܕܝܗ. ܐܚܘܢܐ ܘܠܐ ܙܘܕܐ. ܩܕܝܫܘܬ ܦܛܪܝܪܟܐ ܦܝܫܐ ܝܠܗ، ܐܝܟ ܕܡܘܕܟܪܝ ܒܫܪܝܬܐ، ܣܝܡܐ ܐܦܣܩܘܦܐ ܬܠܝܬܝ ܒ9 ܬܪܝܢܐ، November، 2008. ܘܗܠܒܬ ܐܢܐ ܝܘܢ ܗܘܐ ܓܘ ܣܝܡܝܕܐ ܕܝܗ، ܐܝܡܢ ܦܝܫ ܠܗ ܣܝܡܐ ܓܘ ܟܠܝܦܘܪܢܝܐ. ܡܢ ܒܬܪ 15 ܫܢ̈ܐ ܕܐܦܣܩܘܦܘܬܗ، ܐܕܝܘܡ ܒܚܙܝܐ ܝܘܚ ܐܝܟ ܩܬܘܠܝܩܐ ܦܛܪܝܪܟܐ ܝܬܝܒܐ ܥܠ ܕܐܗܐ ܟܘܪܣܝܐ ܕܥܕܬܐ ܕܡܕܢܚܐ ܕܣܠܝܩ ܘܩܛܝܣܦܘܢ. ܟܕ ܟܠܢ ܒܝܕܥܝܐ ܝܘܚ 13 ܒܐܝܠܘܠ 2021، ܩܕܝܫܘܬܗ ܦܝܫ ܠܗ ܝܗܒܐ ܐܗܐ ܫܘܠܛܢܐ ܩܐ ܕܝܗ ܩܕ ܗܘܐ ܦܛܪܝܪܟܐ ܩܐ ܕܐܗܐ ܥܕܬܢ. ܘܐܢ ܐܠܗܐ ܒܣܡܐ ܠܗ، ܩܐ 13 ܒܝܪܚܐ ܐܚܢܢ ܒܬ ܗܘܚ ܓܘ ܐܣܢ، ܓܘ ܓܪܡܢ، ܩܕ ܬܡܐ ܒܬ ܥܒܕܚ ܕܟܪܐ ܕܩܕܝܫܘܬܐ ܕܦܛܪܝܪܟܐ 4 ܫܢ̈ܐ ܩܐ ܕܪܓܐ ܕܦܛܪܝܪܟܘܬܐ. ܐܠܗܐ ܕܒܩ ܒܐܝܕܘܟܘܢ ܘܗܝܪܘܟܘܢ ܗܡܫܐ. ܗܠܒܬ ܓܪܓ ܫܟܪܚ ܐܠܗܐ ܒܘܬ ܚܕܟܡܐ ܡܢ ܡܢܕܝܢ̈ܐ ܕܦܝܫ ܠܗܘܢ ܥܒܝܕܐ ܓܘ ܕܐܢܝ ܥܕܢܬ̈ܐ ܕܡܘܬܒ ܠܢ ܒܠܐ ܘܚܙܝܐ ܠܢ ܒܝܕ ܩܕܝܫܘܬ ܦܛܪܝܪܟܐ. ܩܐ ܛܘܦܣܐ، ܗܐ ܡܢ ܫܬܐܣܬܐ ܕܥܕܬܐ ܥܠ ܐܝܕܬ̈ܐ ܕܦܛܪܘܣ ܘܬܐܘܡܐ ܘܐܕܝ ܘܡܪܝ، ܟܘܪܣܝܐ ܕܥܕܬܐ ܕܡܕܢܚܐ، see، ܝܥܢܝ ܕܘܟܐ ܕܦܛܪܝܪܟܐ ܗܘܝܐ ܝܠܗ، ܗܡܫܐ ܗܘܝܬܐ ܝܠܗ ܓܘ ܥܝܪܩ، ܓܘ ܒܓܕܕ. ܐܝܢܐ ܒܘܬ ܐܗܘܠܬܐ ܦܘܠܝܛܝܩܝܐ ܗܡܫܐ، ܩܕ ܦܘܠܝܛܝܩܝ، politics ܦܠܚܬܐ ܝܠܗ ܚܕ ܓܪܐ، ܚܕ role ܪܒܐ ܠܐ ܒܣܝܡܐ ܓܘ ܥܕܬܐ ܡܫܝܚܝܬܐ. ܘܗܠ ܐܕܝܘܡ ܝܘܡܐ، ܘܗܠ ܐܬܝܬܐ ܕܡܫܝܚܐ ܒܬ ܗܘܐ. ܫܢܬܐ 1933، ܐܝܟ ܟܠܘܟܘܢ ܒܝܕܥܝܐ ܝܬܘܢ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܦܝܫ ܠܗ ܥܒܝܕܐ ܣܘܪܓܘܢ، exile ܩܡ ܥܒܕܝ ܠܗ، نفي ܩܡ ܥܒܕܝ ܠܗ، ܕܝܗܘܐ ܡܢܚܐ ܡܪܝ ܐܝܫܝ ܫܡܥܘܢ ܢܘܗܪܐ ܥܠܘ. ܦܝܫ ܠܗ ܦܠܛܐ ܡܢ ܥܝܪܩ. ܘܒܝܕܥܝܐ ܝܘܚ ܩܕ ܐܢܓܠܣܢܝ̈ܐ ܐܝܕܐ ܪܒܐ ܓܘܪܬܐ ܐܝܬ ܗܘܐ ܠܗܘܢ. ܡܢ ܕܗܝ ܓܗܐ ܫܢܬܐ 1933 ܘܗܠ 2015، ܩܘܪܒܐ 82، 83 ܫܢ̈ܐ، ܟܘܪܣܝܐ ܕܥܕܬܐ ܕܡܕܢܚܐ ܠܐ ܗܘܐ ܠܗ ܓܘ ܥܝܪܩ. ܗܘܐ ܠܗ ܠܒܕܪ. ܐܝܢܐ ܡܢܬܐ ܡܢ ܐܠܗܐ، ܩܕ ܐܚܢܢ ܐܝܡܢ ܒܥܝܚ ܗܘܐ ܣܝܡܚ ܗܘܐ ܩܐ ܩܕܝܫܘܬܐ ܡܪܝ ܓܝܘܪܓܝܣ، ܗܡܘܢܐ ܝܘܢ ܐܘܦ ܗܘ ܒܫܡܥܐ ܝܠܗ ܒܫܡܥ ܠܢ، ܩܕ ܩܛܥ ܠܢ ܓܘ ܟܢܘܫܝܐ ܩܕ ܟܘܪܣܝܐ ܦܛܪܝܪܟܝܐ ܒܬ ܕܥܪ ܠܥܝܪܩ. ܘܐܗܐ ܝܗܘܐ ܚܕ accomplishment ܪܒܐ ܓܘܪܬܐ، ܝܗܘܐ ܚܕ إنجاز ܪܒܐ ܓܘܪܐ، ܩܕ ܥܕܬܐ ܕܡܕܢܚܐ ܒܬ ܕܥܪܐ ܠܫܪܫܐ ܕܝܗ. ܥܕܬܐ ܕܡܕܢܚܐ، ܐܘܦܢ ܝܢ ܫܒܝܩܬܐ ܝܘܚ ܩܐ ܚܕ ܥܕܢܐ، ܐܝܢܐ ܡܕܒܪܢܐ ܕܐܗܐ ܥܕܬܐ، ܐܦܣܩܘܦܐ ܕܐܗܐ ܥܕܬܐ، ܡܝܛܪܦܘܠܝܛܐ ܕܐܗܐ ܥܕܬܐ، ܒܬ ܡܬܝ ܩܕ ܦܛܪܝܪܟܐ ܐܚܪܢܐ ܒܬ ܗܘܐ ܓܘ ܟܘܪܣܝܐ ܐܨܠܝܐ، ܐܝܢܝ ܕܝܠܗ ܥܝܪܩ. ܘܡܢܬܐ ܡܢ ܐܠܗܐ ܐܚܢܢ ܥܒܝܕܐ ܠܢ، ܐܝܡܢ ܩܕܝܫܘܬܐ ܡܪܝ ܓܝܘܪܓܝܣ ܦܝܫ ܠܗ ܣܝܡܐ، ܘܡܢܬܐ ܡܢ ܐܠܗܐ ܩܕ ܐܘܦ ܐܕܝܘܡ ܩܕܝܫܘܬ ܦܛܪܝܪܟܐ ܝܠܗ ܒܚܝܐ ܓܘ ܥܝܪܩ. ܬܘܡܡ ܠܗ ܐܝ ܗܡܙܡܢ ܕܝܠܗ ܦܝܫܬܐ ܟܬܝܒܬܐ ܓܘ ܛܟܣܐ ܕܩܘܕܫ ܡܕܒܚܐ، ܐܝܡܢ ܕܐܚܢܢ ܥܒܕܚ ܩܘܕܫܐ ܕܡܕܒܚܐ، ܕܐܡܪܐ ܝܠܗ: ܗܦܢܐ ܒܬܫܒܘܚܬܐ ܡܕܒܚܐ ܩܕܝܫܐ، ܠܕܘܟܬܐ ܕܐܝܩܪܐ ܐܝܟܐ ܕܡܙܕܝܚ. ܕܥܪܗ ܥܕܬܐ ܒܫܘܦܐ ܕܓܢܗ. ܚܙܐ ܠܢ ܓܘ ܕܐܢܝ ܥܕܢܬ̈ܐ ܐܚܪ̈ܝܐ ܩܕ ܥܘܡܪܐ ܕܩܠܝܬܐ ܦܛܪܝܪܟܝܬܐ ܦܝܫ ܠܗ ܦܬܝܚܐ. ܘܒܪܘܟܐ ܝܘܚ ܟܣܝܐ ܐܗܐ ܒܢܝܢܐ ܥܠܘܟܘܢ ܘܥܠ ܟܠܗ ܥܕܬܐ. ܘܒܕܗܝ ܥܕܢܐ ܙܐ ܚܙܐ ܠܢ ܩܕ ܐܢܝ ܓܘܢܩ̈ܐ ܘܚܡܬ̈ܐ ܕܓܡܝܥ ܠܗܘܢ ܬܡܐ، ܨܠܘܝܐ ܝܘܚ ܘܒܛܠܒܐ ܝܘܚ ܡܘܕܟܪܐ ܚܣܝܘܬܗ ܩܕ ܒܬ ܗܘܝ ܠܢ ܗܡܫܐ ܐܢܝ ܫܘܠܢ̈ܐ ܩܕ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܓܡܥܝ ܘܚܙܝ ܠܥܕܬܝܗܝ ܘܗܘܝ ܠܗܘܢ ܗܘ ܐܣܘܪܐ ܒܣܝܡܐ ܒܫܪܫܐ ܕܝܗܝ. ܟܐܒܘ ܩܕ ܐܢܝ ܡܢܕܝܢ̈ܐ ܕܡܨܝ ܠܘܟܘܢ ܓܘ ܕܐܢܝ ܥܕܢܬ̈ܐ ܐܚܪ̈ܝܐ ܩܕ ܥܒܕܝܬܘܢ ܠܗܘܢ. ܥܕܬܐ ܕܡܕܢܚܐ ܘܟܘܪܣܝܐ ܦܛܪܝܪܟܝܐ. ܐܝܡܢ ܕܡܫܝܚܝܘܬܐ ܦܪܣ ܠܗ، ܗܝܓܗ ܐܝܬ ܗܘܐ ܬܪܝ ܡܠܟܘ̈ܬܐ. ܚܕ ܝܗܘܐ ܕܪ̈ܗܘܡܢܝܐ، ܘܐܝܢܝ ܕقيادة ܕܝܗ، قاعدة ܕܝܗ، base ܕܝܗ ܝܗܘܐ ܓܘ ܪܘܡ، ܪܘܡܐ. ܘܗܝ ܐܚܪܬܐ ܝܗܘܐ ܦܪ̈ܬܝܢ، ܝܢ Parthians، ܦܪܬܘܝܐ، ܐܢܝ base ܕܝܗܝ ܝܗܘܐ ܓܘ مدائن، ܦܝܫܐ ܩܪܝܬܐ ܝܢ سلمان باك، ܓܘ عراق. ܘܐܢܝ ܦܪܬܘܝܐ ܟܐ ܚܟܡܝ ܗܘܘ ܓܘ ܒܝܬ ܢܗܪܝܢ ܘܐܬܘܪ ܘܡܕܝ ܘܦܪܣ ܘܫܪܟܐ. ܓܘ ܐܘܪܗܝ، ܐܝܢܝ ܫܘܬܐܣܐ ܕܥܕܬܢ ܒܘܫ ܙܘܕܐ ܒܓܪܐ ܡܢ ܬܡܐ، ܒܪܘܝܣ ܠܗ ܡܢ ܬܡܐ، ܐܚܢܢ ܗܝܓܗ ܐܝܬ ܗܘܐ ܠܢ ܚܕ ܡܠܟܐ ܒܫܡܐ ܕܐܘܓܪ، ܦܐܫ ܩܪܝܐ ܐܘܓܪ ܘܟܡܐ. ܝܥܢܝ ܐܚܢܢ ܗܠܐ ܡܫܝܚܐ ܥܠ ܦܬܐ ܕܐܪܥܐ، ܐܝܟ ܕܐܡܪ ܚܕ ܦܪܨܘܦܐ ܩܐ ܕܝܝ، ܡܫܝܚܐ ܗܠܐ ܥܠ ܦܬܐ ܕܐܪܥܐ، ܐܚܢܢ ܒܥܝܚ ܗܘܐ communicate ܥܒܕܚ ܗܘܐ ܡܢ ܡܫܝܚܐ. ܒܥܝܚ ܗܘܐ ܗܘܐ ܠܢ ܐܣܘܪܐ ܡܢ ܡܪܢ. So ܟܬܒܐ ܝܠܗ ܐܘܓܪ ܩܐ ܡܫܝܚܐ ܩܕ ܒܥܝܬ ܐܬܝܬ ܟܣܠܝ ܘܒܣܡܬ ܠܝ ܣܒܒ ܡܪܝܥܐ ܝܗܘܐ. ܐܝܢܐ ܡܪܢ ܐܝܟ ܕܝܠܗ ܗܡܙܡܬܐ ܒܐܬܝܐ، ܐܦܢ ܚܕܟܡܐ ܒܬ ܐܡܪܝ legend ܝܠܗ، ܐܝܢܐ ܩܐ ܕܝܢ ܝܠܗ ܫܪܪܐ، ܒܬ ܩܒܠܚ ܠܗ ܫܪܪܐ. So ܡܫܝܚܐ ܫܕܘܪܐ ܠܐ ܝܠܗ ܒܚܫܐ، ܐܝܢܐ ܫܕܘܪܐ ܠܐܕܝ، ܩܕ ܒܚܫܐ ܝܠܗ ܬܡܐ، ܩܕ ܒܣܘܡܐ ܝܠܗ ܩܐ ܐܘܓܪ ܘܟܡܐ. ܘܡܢ ܟܬܒܐ ܩܕܝܫܐ ܒܝܘܡܐ ܕܦܢܛܩܘܣܛܐ ܒܝܕܥܝܐ ܝܘܚ ܩܕ ܐܝܬ ܗܘܐ ܐܢܫ̈ܐ، ܐܝܟ ܒܐܡܪܐ ܝܠܗ ܓܘ ܦܪܟܣܝܣ ܕܫܠܝܚ̈ܐ، ܒܐܡܪܐ ܐܝܬ ܗܘܐ ܐܢܫ̈ܐ ܐܬܝܐ ܗܘܘ ܡܢ ܒܝܬ ܢܗܪܝܢ. So ܚܕܟܡܐ ܡܠܦܢ̈ܐ ܒܐܡܪܐ ܝܢܐ ܡܢ ܫܪܝܬܐ ܕܕܪܐ ܩܕܡܝܐ ܟܪܣܛܝܢܘܬܐ ܦܪܣ ܠܗ ܓܘ ܡܕܢܚܐ. ܦܪܣ ܠܗ ܓܘ ܡܕܢܚܐ. ܗܠܐ ܓܘ ܡܥܪܒܐ ܘܪܘܡܐ ܘܕܘܟܢ̈ܐ ܐܚܪ̈ܢܐ ܪܫܝܗܝ ܠܐ ܡܨܝ ܗܘܘ ܡܪܡܝ ܗܘܘ ܠܗ ܡܢ ܪܕܘܦܝܐ، ܡܢ ܦܪܡܝܬܐ ܕܢܝܪܘܢ. ܐܘܦ ܒܪܕܝܨܢ ܓܘ ܟܬܒܗ ܕܦܐܫ ܩܪܝܐ شرائع، ܝܢ canons، ܝܢ ܩܢܘܢ̈ܐ، ܒܐܡܪܐ ܝܠܗ ܡܘܕܝ ܐܡܪܚ ܒܘܬ ܡܠܬ ܡܫܝܚܝܬܐ، ܐܝܢܝ ܕܡܫܝܚܐ ܩܡ ܫܬܐܣ ܠܗ. ܒܚܙܝܐ ܝܘܚ ܒܐܡܪܐ ܐܢܝ ܐܚܘܢܘ̈ܬܐ ܕܝܢܐ ܓܘ ܦܪܬܝܐ، ܒܚܙܝܐ ܝܘܚ ܒܐܡܪܐ ܐܚܪܢܐ ܠܐ ܝܢܐ ܒܫܩܠܐ ܬܪܝ ܒܟܬܬ̈ܐ. ܘܐܢܝ ܕܝܢܐ ܓܘ ܦܪܣ، ܐܝܪܢ ܕܐܕܝܘܡ، ܒܐܡܪܐ ܠܐ ܝܢܐ ܒܓܒܪܐ ܚܕ ܡܢ ܕܗܘ ܐܚܪܢܐ. ܘܐܢܝ ܕܝܢܐ ܓܘ ܐܘܪܗܝ، ܐܘܪܦܐ ܕܐܕܝܘܡ، ܒܐܡܪܐ ܐܚܪܢܐ ܠܐ ܝܢܐ ܒܩܛܠܐ ܢܩܒ̈ܐ ܘܚܬܘ̈ܬܐ ܐܝܢܝ ܕܒܚܛܝܐ ܝܢܐ، ܐܠܐ ܒܐܡܪܐ ܣܩܘܝܐ ܝܢܐ ܒܐܝܕܐ ܕܐܠܗܐ، ܩܐ ܕܝܘܢ ܕܐܠܗܐ. ܗܝܓܗ ܡܠܦܢ̈ܐ ܒܐܡܪܐ ܝܢܐ ܡܢ ܙܒܢܐ ܕܫܪܝܬܐ، ܝܥܢܝ ܒܬܪ ܨܥܘܬܐ، ܒܬܪ ܣܝܩܬܐ ܕܡܫܝܚܐ، ܟܪܣܛܝܢܘܬܐ ܦܪܣ ܠܗ ܓܘ ܐܬܪ̈ܘܬܐ ܕܝܢ. ܩܐ ܒܘܬ ܕܐܗܐ ܡܨܢ ܐܡܪܢ ܩܕ ܥܕܬܐ ܕܡܕܢܚܐ ܘܫܘܗܪܐ ܝܠܗ ܒܕܘܙܘܬܐ. ܘ I prefer ܩܕ ܡܦܠܚܢ ܥܕܬܐ ܕܡܕܢܚܐ. ܣܒܒ ܐܗܐ ܝܗܘܐ ܫܡܐ ܕܥܕܬܢ، ܥܕܬܐ ܕܡܕܢܚܐ. ܕܡܓܕ ܝܠܗ ܚܕܐ ܡܢ ܥܕܬ̈ܐ ܩܕܡܝ̈ܐ. ܗܝܟ ܥܕܢܐ ܐܢܐ ܠܐ ܩܒܠܢ ܠܗ ܐܝ ܗܡܙܡܢ ܕܐܡܪܝ ܐܬܘܪ̈ܝܐ ܝܘܢ ܩܕܡܝܐ ܩܒܝܠܐ ܠܗ ܡܫܝܚܝܘܬܐ. ܣܒܒ ܥܕܬܐ ܫܘܪܐ ܠܗ ܩܕܡܝܬܐ ܓܘ ܐܘܪܫܠܡ، ܐܝܢܐ ܐܚܢܢ ܝܘܚ ܡܢ ܕܐܢܝ ܩܕܡܝܐ، ܡܢ ܕܐܢܝ ܩܕܡܝܐ. ܘܚܕܟܡܐ ܒܠܟܐ ܠܐ ܩܒܠܝ ܠܗ ܩܕ ܐܡܪܚ ܦܛܪܘܣ ܝܠܗ ܡܫܬܐܣܢܐ ܕܥܕܬܐ ܕܡܕܢܚܐ. ܐܡܪܝ ܠܐ، ܐܕܝ ܝܠܗ ܡܫܬܐܣܢܐ ܕܥܕܬܐ ܕܡܕܢܚܐ. ܐܚܢܢ ܠܐ ܝܘܚ بإنكار. ܬܪܘܝ ܝܢܐ apostles، ܬܪܘܝ ܝܢܐ رسل. ܐܕܝ ܝܠܗ ܬܕܝ ܓܘ ܟܬܒܐ ܩܕܝܫܐ. ܐܝܢܐ ܐܚܢܢ ܒܢܚ ܒܘܫ ܙܘܕܐ ܠܟܬܒܐ ܩܕܝܫܐ. ܘܐܝܡܢ ܕܡܘܟܪܙ ܠܝ ܩܐ ܕܝܘܟܘܢ ܙܐ ܠܐܟܐ ܐܡܝܪܝ ܐܘܦ ܐܒܗ̈ܬܐ ܠܐ ܦܠܛܝ ܗܘܘ ܡܢ ܟܬܒܐ ܩܕܝܫܐ. So ܗܡܫܐ ܚܙܚ ܟܬܒܐ ܩܕܝܫܐ ܝܠܗ ܠܥܠ ܡܢ ܟܠ ܡܢܕܝ. ܐܝܢܐ ܐܝܡܢ ܒܩܪܝܐ ܝܘܚ ܓܘ ܐܓܪܬܐ ܕܦܛܪܘܣ ܫܠܝܚܐ، ܐܓܪܬܗ ܩܕܡܝܬܐ ܕܫܕܘܪܐ ܝܠܗ، ܩܦܠܐܘܢ 5 ܓܪܓܐ 13، ܘܝܠܗ ܒܐܡܪܐ: ܒܩܘܪܐ ܝܠܗ ܒܫܠܡܘܟܘܢ ܥܕܬܐ ܓܘ ܒܝܬܐ ܕܓܘ ܒܒܠ. ܒܩܘܪܐ ܝܠܗ ܒܫܠܡܘܟܘܢ ܥܕܬܐ ܓܘ ܒܝܬܐ ܓܘ ܒܒܠ. ܘܡܪܩܘܣ ܒܪܘܢܝ. ܒܐܡܪܐ ܝܠܗ: كنيسة بابل وهي مثلكم مختارة من الله تسلم عليكم. So ܐܢ ܦܛܪܘܣ ܐܗܐ ܡܢܕܝ ܓܘ ܐܓܪܬܗ ܒܐܡܪܐ ܝܠܗ، ܒܣ ܒܬ ܗܘܐ ܦܛܪܘܣ ܕܘܙܘܬܐ ܗܘ ܩܕܡܝܐ ܕܫܘܬܐܣܐ ܠܗ ܥܕܬܐ ܕܡܕܢܚܐ. ܐܝܬܢ ܚܕ ܡܠܦܢܐ ܝܗܘܕܝܐ ܒܫܡܐ ܕAlfred Edersheim، ܓܘ ܚܕ ܟܬܒܐ ܪܒܐ مشهور ܝܠܗ، The Life and Times of Jesus the Messiah. ܒܟܬܒܐ ܝܠܗ، ܒܐܡܪܐ ܝܠܗ، ܐܘ ܟܬܒܐ ܒܟܬܒܐ ܝܠܗ ܫܢܬ 1883. ܒܐܡܪܐ ܝܠܗ ܒܝܘܡܢ̈ܐ ܕܡܫܝܚܐ ܡܢܝܢܐ ܕܝܗܘܕܝ̈ܐ ܓܘ ܒܒܠ، عدد اليهود ܕܝܗܘܐ ܓܘ ܒܒܠ، ܒܒܠ ܕܐܕܝܘܡ، ܝܗܘܐ ܗܠ 5 ܡܠܝܘܢ̈ܐ ܐܢܫ̈ܐ. So ܒܐܡܪܐ ܝܠܗ ܗܘ ܡܠܦܢܐ ܦܛܪܘܣ ܚܫ ܠܗ ܩܐ ܕܐܢܝ ܐܢܫ̈ܐ ܝܗܘܕܝ̈ܐ ܕܝܗܘܐ ܓܘ ܒܒܠ، ܩܕ ܡܟܪܙ ܗܘܐ ܓܘܝܗܝ، ܣܒܒ ܗܘ ܝܗܘܐ ܫܠܝܚܐ ܕܥܘܪܠܘܬܐ ܩܪܚ ܠܗ، circumcision. ܘܒܐܡܪܐ ܝܠܗ ܒܝܕܥܝܐ ܝܘܚ ܘܗܡܘܢܐ ܝܘܚ ܩܕ ܦܛܪܘܣ ܚܫ ܠܗ ܠܒܒܠ ܩܡܘ؟ ܣܒܒ ܥܪܩ ܠܗ ܡܢ ܗܝܪܘܕܣ، ܣܒܒ ܝܗܘܐ ܩܕ ܩܛܠ ܗܘܐ ܠܗ. ܘܗܝ ܒܚܙܝܐ ܝܘܚ ܒܐܡܪܐ ܝܠܗ ܓܘ أعمال الرسل 12:17، ܒܐܡܪܐ ܦܠܛ ܠܗ ܦܛܪܘܣ ܡܢ ܛܣܚ ܘܚܫ ܠܗ ܠܚܕ ܕܘܟܐ ܐܚܪܬܐ. ܚܕ ܕܘܟܐ ܐܚܪܬܐ ܒܐܡܪܐ ܝܢܐ ܩܕ ܐܗܐ ܝܗܘܐ ܒܒܠ ܓܘ عراق. ܠܐ ܒܥܝܢ ܥܒܪܢ ܓܘ ܪܒܐ ܡܢ ܡܢܕܝܢ̈ܐ، ܐܝܢܐ ܡܨܢ ܬܢܢ ܩܕ ܐܝܡܢ ܕܡܪܝ ܓܝܘܪܓܝܣ ܦܛܪܝܪܟܐ، ܡܪܝ ܓܝܘܪܓܝܣ ܩܕܡܝܐ، ܫܢܬܐ ܕ676، ܐܝܡܢ ܒܟܬܒܐ ܝܠܗ ܚܕ ܟܬܒܐ ܐܓܪܬܐ ܩܐ ܟܘܪܐܦܣܩܘܦܐ ܡܝܢܐ ܓܘ ܦܪܝܣ، ܒܐܡܪܐ ܝܠܗ ܒܐܗܐ ܡܕܘܥܐ ܝܠܗ ܩܕ ܩܕܝܫܐ ܐܓܢܛܝܘܣ ܒܐܡܪܐ ܡܕܒܘܪܐ ܝܠܗ ܟܘܪܣܝܐ ܕܐܢܛܝܟܝܐ ܣܘܪܝܐ ܕܐܕܝܘܡ ܡܢ ܒܬܪ ܦܛܪܘܣ. So ܦܛܪܘܣ ܡܢ ܒܒܠ ܐܬܝܐ ܝܠܗ ܠܐܢܛܝܟܝܐ، ܘܐܝܡܢ ܕܗܘܐ ܠܗ ܩܨܬܐ ܕܣܝܡܘܢ، ܬܡܐ ܐܚܪܢܐ ܚܫ ܠܗ ܪܘܡܐ ܦܝܫ ܠܗ ܩܛܝܠܐ، ܗܘ ܘܦܘܠܘܣ ܫܠܝܚܐ. ܘܥܠܡܐ، ܗܘ ܥܠܡܐ، ܗܘ expert، ܡܠܦܢܐ ܕܥܕܬܐ ܕܡܕܢܚܐ ܝܠܗ ܡܪܝ ܥܒܕܝܫܘܥ ܒܪܫܝ، ܡܪܝ ܥܒܕܝܫܘܥ ܨܘܒܐ ܕܐܪܡܢܝܐ، ܒܫܡܐ ܐܢܐ ܝܘܢ ܐܝܟ ܕܝܗ. ܐܝܢܐ ܒܝܕܥܬܝ ܘܒܝܘܠܦܢܝ ܐܢܐ ܗܝܟ ܡܢܕܝ ܝܘܢ مقابل ܕܝܗ. ܒܐܡܪܐ ܝܠܗ ܐܝܡܢ ܒܟܬܒܐ ܝܠܗ ܒܟܬܒܐ ܕܡܪܓܢܝܬܐ، ܡܬܘܒܐ ܝܠܗ ܒܐܡܪܐ ܣܕܪܐ، list، ܕܦܛܪܝܪ̈ܟܐ ܕܥܒܝܕ ܠܗܘܢ ܚܠܡܬ ܥܠ ܟܘܪܣܝܐ ܕܣܦܘܩܛܣܦܘܢ. ܡܢܝ ܝܢܐ ܦܛܪܝܪ̈ܟܐ؟ ܗܘ ܩܕܡܝܐ ܕܝܠܗ ܡܬܘܒܐ، ܡܬܘܒܐ ܝܠܗ ܫܡܥܘܢ ܟܐܦܐ. ܒܐܡܪܐ ܝܠܗ ܟܬܝܒܐ ܝܠܗ ܐܓܪܬܗ ܡܢ ܒܒܠ. ܘܚܪܬܐ ܒܐܬܝܐ ܝܠܗ ܬܐܘܡܐ، ܘܚܪܬܐ ܒܐܬܝܐ ܝܠܗ ܐܕܝ. ܘܐܚܪܢܐ ܬܠܡܝ̈ܕܐ ܐܚܪ̈ܢܐ. ܘܐܚܢܢ ܟܘܪܣܝܢ ܗܘܐ ܠܗ ܓܘ ܣܠܝܩ ܘܩܛܝܣܦܘܢ، ܐܝܢܝ ܕܝܠܗ المدائن، ܦܝܫ ܠܗ ܒܢܝܬܐ ܒܣܠܘܩܘܣ، ܣܠܝܩ ܒܣܠܘܩܘܣ، ܥܠ ܓܒܐ ܕܫܩܠܐ ܡܢ ܢܗܪܐ ܕܕܩܠܬ، ܘܚܪܬܐ ܦܪܬܘܝܐ ܐܘܦ ܐܢܝ ܥܠ ܓܒܐ ܕܝܡܢܐ ܕܕܩܠܬ ܡܘܬܒ ܠܗܘܢ ܚܕܐ ܡܕܝܢܬܐ ܐܚܪܬܐ ܩܛܝܣܦܘܢ، ܘܒܝܠ ܕܐܢܝ ܬܪܝ ܐܝܬ ܗܘܐ ܚܕܐ ܡܕܝܢܬܐ ܒܫܡܐ ܕܡܚܘܙܐ ܝܢ ܡܚܘܙܐ، ܘܐܢܝ ܬܠܬܐ ܐܣܝܪ̈ܐ ܝܗܘܘ ܒܥܘܕܠܐ ܡܕܝܢܬ̈ܐ ܩܡ ܕܐܗܐ ܦܝܫ ܠܗܘܢ ܩܪܝܐ المدائن، ܝܢ ܥܕܬܐ ܡܕܐܝܢ، ܝܢ ܩܪܚ ܠܗ سلمان باك، ܘcathedral، ܕܗܝ ܡܕܝܢܬܐ ܝܗܘܐ ܟܘܚܐ. ܫܡܐ ܕܟܘܚܐ ܪܒܐ ܦܝܫܐ ܝܠܗ ܝܕܝܥܐ ܓܘ ܥܕܬܐ ܕܡܕܢܚܐ، ܐܝܢܝ ܟܘܪܣܝܐ ܦܛܪܝܪܟܝܐ ܗܘܐ، ܦܛܪܝܪܟܝܐ ܝܗܘܐ ܓܘܗ. So ܐܢܐ ܪܒܐ ܟܣܠܝ ܝܗܘܐ ܚܙܢ ܗܘܐ ܠܗ ܪܒܐ ܪܒܐ ܫܦܝܪܬܐ، ܐܝܢܐ ܩܐ ܕܥܬܝܕ ܒܚܝܠܐ ܕܐܠܗܐ ܩܕ ܗܘܝ ܠܢ ܙܐ ܚܕܐ ܥܕܬܐ ܒܫܡܐ ܕܡܪܝ ܦܛܪܘܣ ܓܘ ܐܬܪܐ ܕܓܢܢ، ܐܝܟܐ ܕܡܪܝ ܦܛܪܘܣ ܬܡܐ ܒܓܢܗ ܡܘܟܪܙܐ ܝܠܗ ܘܫܘܬܐܣܐ ܝܠܗ ܐܗܐ ܥܕܬܐ. ܩܐ ܒܘܬ ܕܐܗܐ ܐܕܝܘܡ ܐܝܡܢ ܒܚܙܝܐ ܝܘܚ ܦܛܪܝܪܟܢ ܠܐܟܐ ܝܠܗ ܘܩܫܐ ܢܝܢܘܣ ܙܐ ܗܘܡܙܡ ܠܗ، ܐܚܢܢ ܓܫܘܩܐ ܝܘܚ ܠܟܘܪܣܝܐ، ܠܟܘܪܣܝܐ ܦܛܪܝܪܟܝܐ، ܐܢܐ 2000 ܫܢ̈ܐ، ܠܐ ܝܠܗ ܠܦܪܨܘܦܐ. ܩܝܡܐ ܝܢܐ ܦܛܪܝܪܟܐ ܓܘ ܥܕܬܐ، ܡܪܝܐ ܡܢܝܚ ܩܐ ܪܒܐ ܡܢܝܗܝ، ܘܒܬ ܩܝܡܝ، ܡܪܝܐ ܡܢܝܚ، ܡܪܝܐ ܚܝܐ ܩܕܝܫܘܬ ܦܛܪܝܪܟܐ. ܐܝܢܐ ܐܚܢܢ ܓܫܘܩܐ ܠܕܗܘ ܟܘܪܣܝܐ ܬܫܥܝܬܢܝܐ، ܩܕ ܒܣܝܪܢ ܝܠܗ، ܒܣܝܪܢ ܝܠܗ ܐܚܢܢ ܒܚܕ ܫܪܫܐ، ܥܕܬܢܐܝܬ ܘܐܘܡܬܢܐܝܬ. ܘܐܢ ܚܫܒܚ ܚܕܟܡܐ ܐܡܪܝ ܩܕ ܠܐ، ܐܚܬܘܢ ܠܝܬ ܠܘܟܘܢ ܐܣܘܪܐ ܒܪܘܡܐ، ܡܟܠܝܬܐ ܒܦܛܪܘܣ، ܒܚܙܝܐ ܝܘܚ ܚܕ ܓܘܘܒ ܪܒܐ ܫܦܝܪܐ ܡܢ ܡܪܝ ܛܝܡܬܐܘܣ ܦܛܪܝܪܟܐ ܓܘ ܙܒܢܐ ܕعباسيين، ܒܐܡܪܐ ܝܠܗ: ܐܢ ܓܘ ܪܘܡܐ ܦܛܪܘܣ ܗܘܐ ܠܗ، ܐܚܢܢ ܡܪܐ ܕܦܛܪܘܣ ܝܠܗ ܟܣܠܢ، ܝܠܗ ܡܫܝܚܐ. ܐܚܢܢ ܓܫܘܩܐ ܝܘܚ ܠܡܫܝܚܐ، ܣܒܒ ܡܫܝܚܐ ܝܠܗ ܡܢ ܒܝܬ ܢܗܪܝܢ، ܡܢ ܐܒܪܗܡ، ܡܢ حضارة سومرية، ܘܒܕܝܪܐ ܝܠܗ ܐܚܪܢܐ ܐܝܟ ܕܗܡܙܘܡܐ ܝܠܗ ܡܢ ܒܒܘ̈ܬܢ ܐܒܪܗܡ ܘܫܪܟܐ ܕܝܢܐ ܗܘܝܐ ܓܘ ܥܕܬܐ. ܩܐ ܒܘܬ ܕܐܗܐ ܩܕܝܫܘܬ ܦܛܪܝܪܟܐ، ܡܝܛܪܦܘܠܝܛܐ ܓܘ ܥܕܬܐ، ܐܦܣܩܘܦ̈ܐ، ܦܝܫܝ ܩܪܝܐ ܢܛܘܪ̈ܐ ܕܗܝܡܢܘܬܐ. ܢܛܘܪ̈ܐ ܕܗܝܡܢܘܬܐ. ܐܚܢܢ ܐܗܐ ܝܠܗ ܩܕ ܐܚܢܢ ܒܬ ܟܠܚ ܗܠ ܕܗܘ دقيقة ܐܚܪܝܐ، ܒܬ ܟܠܚ ܒܪܚܨܐ ܕܐܗܐ ܟܘܪܣܝܐ، ܒܬ ܟܠܚ ܒܪܚܨܐ ܕܐܗܐ ܟܘܪܣܝܐ، ܐܝܢܝ ܕܐܕܝܘܡ ܩܕܝܫܘܬ ܦܛܪܝܪܟܐ ܝܠܗ ܝܬܝܒܐ ܐܠܗ، ܣܒܒ ܥܕܬܢܐܝܬ ܘܐܘܡܬܢܐܝܬ، ܘܐܢ ܒܥܝܚ ܦܝܫܚ، ܕܘܙܘܬܐ ܓܪܓ ܟܠܚ ܐܚܢܢ ܓܘ ܕܐܗܐ ܥܕܬܢ. ܣܒܒ ܐܗܐ ܥܕܬܐ ܗܘܝܬܐ ܝܠܗ ܡܛܠܐ، ܗܘܝܬܐ ܝܠܗ ܚܕ ܟܦܪܐ، ܗܘܝܬܐ ܝܠܗ ܚܕ umbrella ܩܐ ܕܐܗܐ ܥܕܬܢ ܘܩܐ ܕܐܗܐ ܡܠܬܢ. So ܫܘܒܗܪܐ ܝܠܗ ܩܐ ܕܝܢ ܩܕ ܐܚܢܢ ܝܘܚ ܒܢܘܢ̈ܐ ܕܐܗܐ ܥܕܬܐ. ܫܘܒܗܪܐ ܝܠܗ ܩܐ ܕܝܢ ܩܕ ܐܚܢܢ ܓܘ ܕܐܗܐ ܥܕܬܐ ܕܦܝܫܐ ܩܪܝܬܐ ܥܕܬܐ ܕܣܗܕ̈ܐ، ܕܦܝܫܐ ܩܪܝܬܐ ܥܕܬܐ ܕmartyrs، ܕشهداء ܩܝܡܐ ܝܢܐ ܓܘܗ ܕܠܐ ܡܢܝܢܐ. ܐܚܢܢ ܫܘܒܗܪܐ ܝܠܗ ܩܐ ܕܝܢ، ܘܗܘ ܣܗܕܐ ܐܚܪܝܐ ܩܕ ܡܚܙܚ ܠܗ ܒܫܢܬ 1918، ܐܝܡܢ ܡܪܝ ܒܢܝܡܝܢ ܦܝܫ ܠܗ ܩܛܝܠܐ ܐܝܟ ܚܕ ܣܗܕܐ ܓܘ ܕܐܗܐ ܥܕܬܐ. ܘܟܡܐ ܡܢ ܡܪܝ ܫܡܥܘܢ ܒܪ ܨܒܥ̈ܐ ܘܐܒܗ̈ܬܐ، ܟܠܗ ܡܝܬܐ ܝܢܐ ܒܘܬ ܚܛܪ ܕܐܗܐ ܥܕܬܐ. ܒܣ ܘܓܒܘܬܐ ܕܝܢ ܝܠܗ ܐܚܢܢ ܐܕܝܘܡ ܕܝܘܚ ܟܠܝܐ ܓܘ ܕܐܗܐ ܥܕܬܐ ܩܕ ܚܡܚ ܠܗ ܩܐ ܕܐܢܝ ܕܐܬܝ ܡܢ ܒܬܪ ܡܢܢ. ܚܡܚ ܠܗ، ܣܒܒ ܐܗܐ ܝܠܗ ܡܪܓܢܝܬܐ، ܝܠܗ ܡܪܓܢܝܬܐ ܛܝܡܢܬܐ. ܫܘܒܗܪܐ ܝܠܗ ܩܐ ܕܝܢ ܕܘܙܘܬܐ ܐܚܢܢ ܪܒܐ ܐܝܟ ܐܬܘܪ̈ܝܐ، ܫܡܥܢ ܐܡܪܢ، ܪܒܐ ܠܐ ܝܕܥܚ ܠܗ ܩܕܪܐ ܘܐܝܩܪܐ ܕܐܗܐ ܥܕܬܐ. ܐܝܢܐ ܕܢܘܟܪ̈ܝܐ ܒܝܕܥܝܐ ܝܢܐ ܘܐܚܢܢ ܠܐ ܝܘܚ ܒܝܕܥܝܐ. ܩܐ ܒܘܬ ܕܐܗܐ ܩܕ ܦܝܫܚ ܓܘܗ ܓܪܓ ܦܠܚܚ ܩܕ ܡܨܚ ܟܠܚ ܒܪܚܨܘܗ ܕܕܝܪܐ، ܡܢܗ ܡܢ ܩܕܝܫܘܬ ܦܛܪܝܪܟܐ ܩܕ ܕܝܪܐ ܕܗܘ ܫܘܒܚܗ ܩܕܡܝܐ. ܐܝܬ ܠܝ ܩܘܒܠܛܝܒܘܬܐ ܡܢ ܚܕܟܡܐ ܦܪ̈ܨܘܦܐ ܩܕ ܚܬܡܢ ܗܡܙܡܬܝ، ܡܢ ܘܠܝܬܝ ܝܠܗ ܩܕ ܡܩܪܒܢܗ ܟܣܠܝ ܒܚܕܘܪܘܬܐ ܕܝܘܟܘܢ. ܘܗܘ ܦܪܨܘܦܐ ܩܕܡܝܐ ܩܕ ܒܥܝܢ ܐܢܐ ܡܩܪܒܢ ܩܘܒܠܛܝܒܘܬܐ ܩܐ ܕܝܗ ܝܠܗ ܥܡܢ ܒܝܢܬܢ ܝܠܗ. ܕܝܠܗ ܐܚܘܢܢ ܘܒܒܢ، ܐܚܘܢܢ ܓܘܪܐ ܡܝܩܪܐ ܙܟܪܝܐ ܟܝܪܝ، ܐܝܢܝ ܕܝܠܗ ܝܬܝܒܐ ܠܐܟܐ. ܚܕ ܨܦܝܐ ܩܐ ܕܝܗ. ܐܗܐ ܦܪܨܘܦܐ ܟܣܠܝ ܒܥܝܢ ܬܢܢ، ܐܢܐ ܥܒܝܕܐ ܝܘܢ ܚܕܐ ܚܠܡܬ ܓܘ ܥܕܬܐ. ܐܝܢܐ ܚܫܒܢ ܐܗܐ ܐܢܫܐ ܒܠܟܐ ܚܠܡܬ ܕܝܠܗ ܥܒܝܕܐ ܩܐ ܕܥܕܬܐ ܒܘܫ ܝܠܗ ܙܘܕܐ ܡܢ ܕܝܝ. ܐܗܐ ܐܢܫܐ ܠܝܬܢ ܚܕ ܟܬܒܐ ܕܥܕܬܐ ܕܡܕܢܚܐ ܕܝܠܗ ܟܬܝܒܗ ܓܘ computer. ܠܝܬ ܚܕ ܟܬܒܐ. ܫܩܘܠܘܢ ܡܢ ܟܬܒܐ ܩܕܝܫܐ ܟܠܗ، ܟܬܒܐ ܕܚܘܕܪܐ، ܕܡܘܬܐ، ܡܙܡܘܪܐ، ܡܪܓܢܝܬܐ، ܬܘܪܓܡܐ، ܠܝܬܢ، ܠܐ ܟܡܠ ܠܐ ܡܬܚܪ. ܟܠܗ ܐܗܐ ܦܪܨܘܦܐ ܒܕܗܝ ܣܝܦܘܬܗ ܕܡܓܕ ܦܠܝܚܐ ܝܠܗ ܚܕ ܦܘܠܚܢܐ ܡܥܓܒܢܐ. ܘܝܠܗ ܪܒܐ ܗܝܪܢܐ ܩܕ ܐܕܝܘܡ ܪܒܐ ܡܢ ܟܬܒ̈ܐ ܕܥܕܬܐ ܒܬ ܒܨܡܢܚ ܠܗܘܢ ܫܘܗܪܐ ܝܠܗ ܩܐ ܕܝܝ، ܐܝܟ ܐܚܘܢܐ ܙܥܘܪܐ ܩܐ ܕܝܘܟ، ܩܕ ܐܡܪܢ ܫܡܘܟ، ܐܝܟ ܕܐܡܝܪܗ ܡܫܝܚܐ، ܩܕ ܫܡܐ ܕܡܪܝܡ ܦܐܫ ܕܟܝܪܐ ܓܘ ܟܠ ܕܘܟܐ، ܐܘܦ ܫܡܐ ܕܝܘܟ ܦܐܫ ܕܟܝܪܐ ܓܘ ܟܬܒ̈ܐ ܟܠܗ، ܩܕ ܗܘܐ ܕܟܪܐ ܩܐ ܕܝܘܟ ܒܣܝܡܐ، ܒܦܣܣܐ ܕܩܕܝܫܘܬܐ ܕܦܛܪܝܪܟܐ. ܐܠܗܐ ܒܪܟ ܠܘܟ. ܒܘܬ ܕܐܗܐ، ܒܥܝܢ ܩܐ ܐܚܘܢܐ ܙܟܪܝܐ ܒܩܕܝܫܘܬܐ ܡܩܪܒ ܚܕ ܕܫܢܐ ܫܩܝܠܐ ܝܘܢ ܩܐ ܕܝܗ، ܐܚܟܝ ܗܝܪܢ ܝܠܗ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܐܝܟ ܕܐܡܪܝ ܕܘܙܘܬܐ ܒܘܫ ܙܘܕܐ، ܝܥܢܝ ܐܚܪܢܐ ܚܕ ܡܢܕܝ ܝܠܗ ܕܟܪܐ ܕܝܗ، ܝܥܢܝ ܪܘܚܐ ܕܩܕܝܫܘܬܐ ܕܦܛܪܝܪܟܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܒܪܟ ܠܘܟܘܢ، ܐܠܗܐ ܒܪܟ ܠܘܟܘܢ. ܗܪ ܕܗܝ ܥܕܢܐ ܙܐ ܡܢ ܘܠܝܬܝ ܝܠܗ ܡܩܪܒܢ ܩܘܒܠܛܝܒܘܬܐ ܒܕܐܗܐ ܝܘܡܐ ܡܢ ܩܫܝܫܐ ܕܡܪܥܝܬܐ، ܩܫܝܫܐ ܢܝܠܘܣ، ܩܐ ܗܕܪ̈ܝܬܐ ܕܥܒܝܕܐ ܠܗ ܓܘ ܕܐܗܐ ܡܪܥܝܬܐ، ܫܡܫܐ ܕܠܐܟܐ، ܡܢ ܟܠܗ ܟܗܢ̈ܐ ܐܚܘܢܘ̈ܬܝ ܕܝܢܐ ܐܘܦ ܐܢܝ ܐܬܝܐ ܘܗܝܪܐ. ܒܛܥܢܐ ܝܘܢ ܡܢܬܐ ܕܠܐ ܦܘܪܫܘܢܝܐ ܡܢ ܟܠ ܚܕ ܡܢܘܟܘܢ ܕܦܠܝܚܐ ܝܠܗ، ܩܕ ܐܗܐ ܝܘܡܐ ܩܡ ܡܝܬܚ ܠܗ ܠܐܝܬܘܬܐ، ܩܕ ܩܕܝܫܘܬܐ ܝܠܗ ܥܡܢ. ܒܛܥܢܐ ܝܘܢ ܡܢܬܐ ܡܢ ܚܕ ܚܕ ܡܢܘܟܘܢ. ܐܝܢܐ ܘܓܒܘܬܝ ܝܠܗ ܩܕ ܠܐ ܡܢܫܝܢ، ܐܝܟ ܕܐܡܪܢ ܩܐ ܩܕܝܫܘܬܐ، ܐܚܢܢ ܗܡܫܐ ܛܥܢܚ ܡܢܬܐ ܡܢ ܟܠ ܐܢܫܐ، ܐܚܟܝ ܚܕ ܐܢܫܐ ܠܐ ܡܕܟܪܚ ܠܗ ܗܝܟ ܥܕܢܐ. ܐܡܝܪܗ ܡܢܝ؟ ܐܡܝܪܗ ܗܘ ܕܓܪܫ video. ܗܝܟ ܥܕܢܐ ܫܡܐ ܕܗܘ ܠܐ ܡܕܟܪܚ. ܐܚܘܢܐ ܓܘܪܓ ܝܠܗ ܐܬܝܐ ܡܢ Linköping ܩܕ ܓܪܫܐ ܝܠܗ video. ܒܛܥܢܐ ܝܘܢ ܡܢܬܐ ܡܢ ܐܚܘܢܐ ܠܝܢܝ ܝܥܩܘܒ ܓܘ ܢܘܗܕܪܐ، ܩܕ ܗܘ live ܐܗܐ ܡܢܕܝ ܟܠܗ ܡܓܪܫܐ ܝܠܗ. ܒܛܥܢܐ ܝܘܢ ܡܢܬܐ ܒܚܘܬܡܐ ܡܢ ܐܚܘܢܢ ܐܢܘܪ، ܐܝܢܝ ܕܣܘܠܝܡܢ، ܩܕ ܗܘ ܐܗܐ ܐܘܢܐ ܟܐ ܡܪܚܛ ܠܗ ܩܐ ܚܘܒܗ ܘܐܝܩܪܗ ܩܐ ܟܠ ܡܢܕܝ ܕܥܒܕ ܠܗ ܩܐ ܕܝܢ. ܒܬ ܚܙܝܬܘܢ ܒܨܘܪܝܬܐ ܡܢ ܟܠܢ، ܣܒܒ ܗܝܒܝ ܝܘܢ ܠܐ ܕܒܩܝܬܘܢ ܠܗ ܐܠܢ. ܐܙܠܚ ܒܝܬܐ ܚܕܝܐ ܘܡܬܚ ܪܫܢ ܕܡܟܚ. ܐܠܗܐ ܒܪܟ ܠܘܟܘܢ، ܐܝܩܪܐ ܝܠܗ ܩܐ ܕܝܝ، ܘܚܬܡܢ ܠܐܟܐ ܩܕܝܫܘܬܐ ܕܦܛܪܝܪܟܐ ܩܕ ܝܗܒܠ ܠܗ ܡܡܠܠܐ ܩܐ ܕܝܘܟܘܢ. ܐܠܗܐ ܒܪܟ ܠܘܟܘܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡ ܥܠܡܝܢ، ܐܡܝܢ. ܐܚܘܢܘ̈ܬܢ ܐܠܢ ܚܣܝ̈ܐ، ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܢ ܩܕܝܫܬܐ، ܚܣܝܘܬܐ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܐܘܦܪܟܝܐ ܕܣܟܢܕܢܒܝܐ ܘܐܠܡܢܝܐ، ܘܚܣܝܘܬܐ ܡܪܝ ܐܒܪܗܡ ܝܘܚܢܣ، ܐܦܣܩܘܦܐ ܕܐܘܦܪܟܝܐ ܕܡܥܪܒܐ ܕܝܘܪܘܦ، ܥܡ ܟܗܢ̈ܐ ܡܩܠܣ̈ܐ، ܡܫܡܫܢ̈ܐ ܓܒܝ̈ܐ، ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܕܥܕܬܢ ܩܕܝܫܬܐ، ܡܪܥܝܬܐ ܕܡܪܝ ܬܐܘܡܐ ܫܠܝܚܐ ܠܐܟܐ ܓܘ ܡܕܝܢܬܐ ܕܣܬܘܟܗܘܠܡ، ܩܝܘܡ̈ܐ ܕܫܘܬܐܣܢ ܘܓܒܢ ܐܬܘܪܝܐ، ܐܪ̈ܚܐ ܡܝܩܪ̈ܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܚܕܘܬܐ ܪܒܬܐ ܝܠܗ ܕܗܘܢ ܥܡܘܟܘܢ ܐܕܝܘܡ ܓܘ ܕܐܗܐ ܪܡܫܐ، ܐܝܢܝ ܕܐܚܬܘܢ ܥܕܬܐ ܕܟܘܪܣܝܐ ܠܐܟܐ ܓܘ ܡܕܝܢܬܐ ܕܣܬܘܟܗܘܠܡ، ܡܩܪܘܒܐ ܝܬܘܢ ܥܠ ܐܝܩܪܐ ܕܟܘܪܣܝܐ ܦܛܪܝܪܟܝܐ، ܓܘ ܕܐܗܐ ܣܗܪܘܬܐ ܩܕܡܝܬܐ ܠܡܪܥܝܬܐ ܕܥܕܬܢ ܩܕܝܫܬܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܡܠܟܘܬܐ ܕܣܘܝܕܢ، ܘܩܐ ܐܬܪ̈ܘܬܐ ܕܣܟܢܕܢܒܝܐ ܟܠܢܐܝܬ ܘܐܠܡܢܝܐ، ܡܢ ܒܬܪ ܓܘܒܝܢ ܘܣܝܡܝܕܢ ܐܝܟ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܒܡܢܝܢܐ ܕ122. ܥܠ ܟܘܪܣܝܐ ܫܠܝܚܝܐ ܘܬܫܥܝܬܢܝܐ ܕܣܠܝܩ ܘܩܛܝܣܦܘܢ، ܦܝܫܐ ܝܠܗ ܡܫܘܬܐܣܐ ܒܝܕ ܫܠܝܚ̈ܐ ܩܕܝܫ̈ܐ ܕܡܪܢ، ܡܪܝ ܬܐܘܡܐ ܡܢ 12 ܬܠܡܝ̈ܕܐ، ܡܪܝ ܐܕܝ ܘܡܪܝ ܡܪܝ ܡܢ 72. ܐܝܩܪܐ ܕܡܩܪܘܒܐ ܝܬܘܢ ܐܕܝܘܡ ܠܐ ܝܠܗ ܦܫܝܛܐܝܬ ܥܠ ܦܪܨܘܦܐ ܕܦܛܪܝܪܟܐ، ܐܠܐ ܒܕܝܪܐ ܝܠܗ ܥܠ ܕܐܗܐ ܟܘܪܣܝܐ ܫܠܝܚܝܐ ܘܬܫܥܝܬܢܝܐ ܒܓܢܗ، ܘܥܠ 21 ܕܪ̈ܐ ܕܬܫܥܝܬܐ ܓܢܒܪܬܐ، ܐܝܟ ܟܘܪܣܝܐ ܩܕܝܡܝܐ ܕܐܗܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܕܡܕܢܚܐ، ܥܕܬܐ ܝܡܝܬܐ ܕܐܘܡܬܢ ܐܬܘܪܝܬܐ. ܗܪ ܗܕܟ ܐܘܦ ܙܐ ܐܝܬ ܠܝ ܡܩܪܒܬܐ ܕܩܘܒܠܛܝܒܘܬܐ ܩܐ ܟܗܢ̈ܐ ܡܩܢܣ̈ܐ، ܩܐ ܡܩܢܣܐ ܩܫܝܫܐ ܢܝܢܘܣ، ܩܐ ܗܡܙܡܬܗ، ܩܐ ܡܫܡܫܢܐ، ܩܫ ܡܫܡܫܢܐ ܣܡܝ، ܩܐ ܡܪܚܛܬܐ ܕܚܘܪܙܐ، ܩܐ ܡܪܚܛܢܐ ܕܐܘܢܐ، ܟܠܘܟܘܢ ܗܘܝܬܘܢ ܒܣܝܡ̈ܐ ܥܡ ܡܘܬܒܐ ܕܡܪܥܝܬܐ ܠܐܟܐ ܩܐ ܡܪܝܙܝܬܐ ܕܥܒܝܕܐ ܝܬܘܢ. ܡܘܚܒ̈ܝ ܘܟܢܫܐ ܒܪܝܟܐ، ܕܪܓܐ ܕܩܬܘܠܝܩܐ ܦܛܪܝܪܟܐ ܪܒܐ ܥܠܝܐ ܝܠܗ ܘܩܕܝܫܐ، ܘܫܘܦܗ ܓܘ ܬܫܥܝܬܐ ܕܕܥܒܪ ܘܚܝܘܬܐ ܕܩܐܡ ܕܥܕܬܢ ܪܒܐ ܐܢܢܩܝܐ ܝܠܗ. ܗܝ ܕܝܠܗ ܚܠܡܬ ܕܐܒܗܘܬܐ ܓܘܢܝܬܐ ܘܪܫܢܘܬܐ ܕܥܠܢ̈ܐ ܘܟܘܡܪܘܬܐ ܓܘ ܥܕܬܐ ܩܕܝܫܬܐ ܕܐܠܗܐ. ܝܪܬܘܬܢ ܣܘܢܗܕܝܩܝܬܐ ܡܕܡܘܝܗ ܝܠܗ ܠܫܘܦܐ ܕܦܛܪܝܪܟܐ ܐܝܟ ܫܡܥܘܢ ܟܐܦܐ، ܐܝܟ ܪܫܐ ܕܬܠܡܝ̈ܕܐ ܢܣܒܐ ܕܝܣܘܪ̈ܐ، ܥܡ ܥܠܢ̈ܐ ܐܚܘܢܘ̈ܬܐ ܘܗܕܡ̈ܐ ܕܟܢܫܐ ܣܘܢܗܕܝܩܝܐ، ܘܡܫܪܪܢܐ ܕܟܠܗ ܐܚܘܢܘ̈ܬܗ، ܝܥܢܝ ܡܗܝܡܢ̈ܐ ܙܥܘܪ̈ܐ ܘܓܘܪ̈ܐ، ܓܘ ܗܝܡܢܘܬܐ ܬܪܝܨܬ ܫܘܒܚܐ ܕܒܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ ܚܝܐ، ܦܝܫܠܗ ܓܘܫܡܢܐ ܒܘܬ ܚܛܪ ܕܦܘܪܩܢܢ. ܗܕܟܐ ܦܛܪܝܪܟܐ ܝܠܗ ܗܘ ܚܠܡܬܟܪ ܝܢ ܡܫܡܫܢܐ ܩܕܡܝܐ ܕܐܘܢܓܠܝܘܢ ܕܡܫܝܚܐ ܓܘ ܥܕܬܐ، ܘܢܛܘܪܐ ܕܩܢܘܢ̈ܐ ܘܝܪܬܘܬܐ ܘܗܝܡܢܘܬܐ ܫܠܝܚܝܬܐ، ܦܝܫܐ ܝܢܐ ܡܣܘܦܝܐ ܒܝܕ ܬܠܡܝ̈ܕܐ ܕܡܪܢ، ܡܫܬܐܣܢ̈ܐ ܕܥܕܬܐ ܕܡܕܢܚܐ، ܘܦܝܫܐ ܝܢܐ ܡܘܩܘܝܐ ܘܡܛܘܟܣܐ ܒܝܕ ܐܒܗ̈ܬܐ ܩܕܝܫ̈ܐ ܕܪ̈ܐ ܦܪ̈ܝܫܐ ܕܥܒܪ. ܗܕܟܐ ܐܗܐ ܕܪܓܐ ܡܥܠܝܐ ܝܠܗ ܕܬܫܡܫܬܐ ܘܢܛܘܪܘܬܐ ܕܗܘ ܓܙܐ ܪܘܚܢܝܐ، ܦܝܫܐ ܝܠܗ ܡܣܘܦܝܐ ܒܝܕ ܫܠܝܚ̈ܐ ܘܐܒܗ̈ܬܐ ܓܘ ܥܕܬܐ ܩܕܝܫܬܐ ܕܐܠܗܐ. ܘܡܢܕܪܫ ܗܪ ܒܗܝ ܥܕܢܐ ܘܠܐ ܝܠܗ ܕܦܛܪܝܪܟܐ ܓܫܩ ܥܠ ܣܢܝܩܘܬܐ ܪܥܝܝܬܐ ܘܝܘܡܝܬܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܟܠ ܐܝܟܐ ܕܒܚܝܐ ܝܢܐ ܓܘ ܬܒܝܠ ܕܡܪ̈ܥܝܬܐ. ܒܘܬ ܕܐܗܐ ܩܬܘܠܝܩܐ ܦܛܪܝܪܟܐ ܐܝܟ ܪܫܐ ܓܘܢܝܐ ܕܥܕܬܐ ܕܡܕܢܚܐ، ܣܢܝܩܬܐ ܝܠܗ ܕܗܘܝ ܠܗ ܣܢܕܬܐ ܘܝܣܘܪܐ ܕܥܒܝܘܬܐ ܕܟܠܗ ܥܠܢ̈ܐ ܐܚܘܢܘ̈ܬܗ، ܗܕܡ̈ܐ ܕܟܢܫܐ ܣܘܢܗܕܝܩܝܐ، ܥܡ ܟܗܢ̈ܐ ܘܡܫܡܫܢ̈ܐ ܘܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܒܢܝ̈ ܡܥܡܘܕܝܬܐ ܩܕܝܫܬܐ، ܩܕ ܡܨܐ ܕܦܐܫ ܡܘܠܚܡܐ ܒܢܝܢܐ ܪܘܚܢܝܐ ܕܥܕܬܐ ܩܕܝܫܬܐ ܕܐܠܗܐ ܠܚܕ ܒܢܝܢܐ ܓܡܝܪܐ، ܕܓܘܗ ܒܥܡܪܐ ܝܠܗ ܪܘܚܐ ܩܕܝܫܐ ܕܐܠܗܐ، ܒܡܨܥܝܘܬܐ ܕܟܠܗ ܗܕܡ̈ܐ ܕܝܗ. ܒܘܬ ܕܐܗܐ ܡܪܝ ܦܘܠܘܣ ܫܠܝܚܐ ܡܘܕܥ ܠܗ ܩܕ ܥܕܬܐ ܕܐܠܗܐ، ܐܝܢܝ ܕܝܠܗ ܦܓܪܐ ܕܡܫܝܚܐ، ܝܠܗ ܡܪܐ ܪܒܐ ܗܕܡ̈ܐ، ܐܝܢܐ ܪܫܐ ܝܠܗ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܒܓܢܗ. ܗܝ ܪܫܢܘܬܐ ܕܡܪܢ ܓܘ ܥܕܬܐ، ܐܝܢܝ ܕܝܠܗ ܚܕ ܪܙܐ ܠܐ ܡܬܚܙܝܢܐ، ܟܐ ܦܝܫܐ ܚܙܝܬܐ ܘܦܠܚܬܐ ܓܘ ܟܗܢܘܬܐ ܫܠܝܚܝܬܐ ܥܕܬܢܝܬܐ، ܐܝܢܝ ܕܪܫܐ ܡܬܚܙܝܢܐ ܕܝܗ ܝܠܗ ܩܬܘܠܝܩܐ ܦܛܪܝܪܟܐ. ܗܕܟܐ ܓܪܐ ܕܦܛܪܝܪܟܐ ܝܠܗ ܩܕܡܐܝܬ ܘܡܪܢܐܝܬ ܚܕ ܓܪܐ ܪܘܚܢܝܐ ܘܥܕܬܢܝܐ. ܘܠܝܬܢ ܩܕܡܝܬܐ، ܩܬܘܠܝܩܐ ܦܛܪܝܪܟܐ ܝܠܗ ܘܬܐ ܕܚܠܡܬ ܪܘܚܢܝܬܐ ܩܐ ܒܢܝ̈ ܡܥܡܘܕܝܬܐ ܩܕܝܫܬܐ، ܡܗܝܡܢ̈ܐ ܡܗܝܡܢܬ̈ܐ، ܕܝܬܘܢ ܙܒܝܢܐ ܒܝܢ ܛܘܦܝܬܐ ܕܛܝܡܢܐ ܕܕܡܐ ܦܪܘܩܝܐ ܕܒܪܘܢܐ ܕܐܠܗܐ ܕܒܪܢܫ. ܝܠܗ ܩܕܝܡܝܐ ܓܘ ܦܓܪܐ ܕܡܗܝܡܢ̈ܐ، ܝܠܗ ܛܘܦܣܐ ܕܚܝܘܬܐ ܡܫܝܚܝܬܐ ܩܐ ܦܣܩܐ ܕܐܠܗܐ. ܥܠ ܗܕܐ ܫܘܠܛܢܐ ܕܦܛܪܝܪܟܐ ܓܘ ܥܕܬܐ ܝܠܗ ܪܘܚܢܝܐ ܒܥܩܪܗ، ܘܐܝܟ ܪܫܐ ܟܐ ܝܗܒܠ ܡܗܕܝܢܘܬܐ ܪܘܚܢܐܝܬ ܩܐ ܪ̈ܥܘܬܐ ܘܩܐ ܡܗܝܡܢ̈ܐ ܒܢܝ̈ ܥܕܬܐ ܡܚܕܕܐ. ܕܟܠ ܚܕ ܬܡܡ ܠܗ ܠܘܠܝܬܗ ܘܡܫܬܐܠܢܘܬܐ ܕܝܗ ܓܘ ܥܕܬܐ ܕܐܠܗܐ، ܠܒܘܬ ܕܪܓܗ ܘܬܫܡܫܬܗ ܘܫܘܦܗ، ܩܕ ܟܠܗ ܓܘܫܡܐ ܦܐܫ ܡܘܠܚܡܐ ܘܡܘܓܡܪܗ ܠܒܢܝܢܐ ܕܡܗܝܡܢ̈ܐ ܘܩܐ ܫܘܒܚܐ ܕܐܠܗܐ ܡܪܝܡܐ. ܐܕܝܘܡ ܝܘܡܐ ܐܝܟܢܝܘܬܐ ܕܥܕܬܢ ܒܛܠܒܐ ܝܠܗ ܕܐܘܪܚܐ ܕܦܘܠܚܢܢ ܥܕܬܢܝܐ ܗܘܝ ܡܚܘܕܬܐ ܒܓܫܩܬܗ. ܐܗܐ ܚܬܘܬܐ ܠܐ ܝܠܗ ܡܥܢܝܐ ܒܘܬ ܗܝܡܢܘܬܐ ܫܠܝܚܝܬܐ ܘܬܪܝܨܬ ܫܘܒܚܐ ܕܥܕܬܢ ܩܕܝܫܬܐ. ܗܪ ܐܝܟ ܡܪܝ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܕܚܕܐ ܓܗܐ ܦܝܫܬܐ ܝܠܗ ܡܣܘܦܝܬܐ ܠܡܗܝܡܢ̈ܐ ܠܩܕܝܫ̈ܐ. ܐܠܐ ܚܕܘܬܐ ܒܐܘܪܚܐ ܕܦܘܠܚܢܐ ܓܘ ܥܕܬܐ، ܦܪܝܫܐܝܬ ܢܣܒܬ ܕܟܗܢܘܬܐ. ܗܝܙܘܢܐ ܕܐܕܝܘܡ ܒܛܠܒܐ ܝܠܗ ܡܢܢ، ܐܚܢܢ ܥܠܢ̈ܐ ܘܟܗܢ̈ܐ، ܕܒܚܪܚ ܠܗ ܝܢ ܨܚܨܚ ܠܗ ܠܪܝܙܐ ܘܦܨܠܐ ܕܦܘܠܚܢܢ ܥܕܬܢܝܐ، ܥܡ ܒܘܩܪ̈ܐ ܘܥܣܩܘܝܬ̈ܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܙܒܢܐ ܕܐܕܝܘܡ ܕܒܚܝܐ ܝܢܐ ܓܘܗ. ܩܕ ܡܨܚ ܬܡܡܚ ܠܗ ܠܘܠܝܬܢ ܘܥܒܕܚ ܕܪܝܘܬܐ ܩܐ ܥܕܬܐ ܕܗܘܝ ܠܗ ܦܪܡܝܬܐ ܛܒ̈ܐ ܘܡܐܪܩܠܢ̈ܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ. ܘܠܐ ܝܠܗ ܩܕ ܠܐ ܐܙܠܚ ܠܩܕܡܐ ܠܐ ܓܫܩܬܐ ܠܪܝܙܐ ܕܦܘܠܚܢܢ ܥܕܬܢܝܐ، ܩܕ ܠܐ ܬܠܩܚ ܠܒܢܝ̈ ܥܕܬܐ ܓܘ ܩܝܘܢܕܝܢܘܣ̈ܐ ܘܒܝܫܬ̈ܐ ܕܐܝܬ ܓܘ ܥܠܡܐ ܐܕܝܘܡ. ܠܐ ܡܨܝܐ ܩܕ ܥܕܬܐ ܗܘܝܐ ܗܪ ܒܦܘܠܚܢܐ ܒܐܢܓܠܣܬ ܐܡܪܝ ܠܗ business as usual. ܐܠܐ ܓܪܓ ܥܒܕܚ ܩܪܝܛܝܩܝ ܥܠ ܓܢܢ، ܗܡܙܘܡܐ ܝܘܢ ܥܠ ܓܢܢ ܐܝܟ ܥܕܬܐ، ܐܝܟ ܡܫܬܐܠܢ̈ܐ، ܐܝܟ ܚܕ ܦܓܪܐ. ܘܥܠ ܦܘܠܚܢܢ ܠܢܝܫܐ ܕܚܝܠܢܚ ܠܗ ܠܓܢܢ ܘܡܩܘܝܚ ܠܗ ܩܐ ܝܘܬܪܢܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܐ. ܘܠܐ ܕܨܚܨܚ ܩܕܡܝܬܐ ܠܓܢܢ ܐܚܢܢ ܥܠܢ̈ܐ ܘܟܗܢ̈ܐ، ܘܚܙܚ ܐܝܟܐ ܝܠܗ ܣܢܝܩܬܐ ܕܚܝܠܢܚ ܠܗ ܠܥܕܬܢ ܘܦܘܠܚܢܢ ܥܕܬܢܝܐ ܘܪܘܚܢܝܐ. ܦܪܝܫܐܝܬ ܓܘ ܦܐܘܐ ܬܘܠܡܕܐ ܡܫܝܚܝܐ ܘܓܘ ܦܘܠܚܢܐ ܕܪܥܝܘܬܐ ܕܥܕܬܐ. ܥܕܢܐ ܝܠܗ ܩܕ ܚܕ ܪܝܙܐ ܕܦܘܠܚܢܐ ܚܕܬܐ ܡܬܒܚ ܠܗ ܥܡ ܚܕܕܐ، ܥܠܢ̈ܐ ܘܟܗܢ̈ܐ ܕܥܕܬܢ، ܪܫܢܘܬܐ ܕܩܬܘܠܝܩܐ ܦܛܪܝܪܟܐ، ܩܕ ܡܨܚ ܣܢܝܩܘܝܬ̈ܐ ܕܒܢܝ̈ ܥܕܬܢ ܓܘ ܕܪܐ ܕ21 ܕܡܛܚ ܐܠܗ، ܘܒܨܘܪܘܝܬ̈ܐ ܕܓܘ ܥܕܬܐ ܡܡܠܚ ܠܗܘܢ ܟܠ ܐܝܟܐ ܕܝܘܚ. ܐܝܬ ܠܗ ܫܟ، ܐܗܐ ܠܐ ܝܠܗ ܦܘܠܚܢܐ ܕܚܕ ܝܘܡܐ ܘܬܪܝ. ܐܝܢܐ ܐܝܟ ܡܬܠܐ ܕܒܐܡܪܐ ܝܠܗ، ܐܘܪܚܐ ܕ1000 ܡܝܠܐ ܟܐ ܫܪܝܐ ܒܚܕܐ ܦܣܘܥܬܐ. ܗܝ ܕܡܢܬܝܬܐ ܕܚܕܐ ܡܪܥܝܬܐ ܝܠܗ ܡܢܬܝܬܐ ܩܐ ܟܠܗ ܥܕܬܐ ܕܡܕܢܚܐ. ܘܐܠܐ ܕܠܐ ܗܘܝܬ ܒܨܘܪܘܬܐ ܕܓܘ ܚܕܐ ܡܪܥܝܬܐ، ܝܠܗ ܒܨܘܪܘܬܐ ܩܐ ܟܠܢ. ܒܘܬ ܕܐܗܐ ܒܐܡܪܐ ܝܘܚ ܐܠܨܝܬܐ ܝܠܗ ܕܐܚܢܢ ܥܠܢ̈ܐ ܘܟܗܢ̈ܐ ܘܡܫܡܫܢ̈ܐ ܘܥܒܘܕ̈ܐ ܕܓܘ ܥܕܬܢ ܩܕܝܫܬܐ، ܐܝܟ ܕܟܐ ܐܡܪܚ، ܩܪܛܝܚ ܠܗܘܢ ܠܒܝܬ̈ܢ ܘܫܠܫܚ ܒܘܫ ܙܘܕܐ ܡܢ ܕܥܒܝܕܐ ܝܘܚ ܕܥܒܪ، ܩܐ ܒܘܬ ܝܘܬܪܢܐ ܕܥܕܬܢ ܩܕܝܫܬܐ ܓܘܢܐܝܬ. ܙܒܢܐ ܘܥܕܢܐ ܝܢܐ ܕܪܩܘܒܠܢ، ܘܠܦ̈ܐ ܕܓܘ ܦܬܢ ܪܒܐ ܝܢܐ. ܐܝܢܐ ܗܘ ܕܝܠܗ ܟܠܝܐ ܒܪܚܨܢ ܒܘܫ ܓܘܪܐ ܝܠܗ ܘܒܘܫ ܚܝܠܢܐ ܝܠܗ ܡܢ ܟܠܗ ܕܐܢܝ. ܘܫܘܪܝܐ ܕܐܗܐ ܦܘܠܚܢܢ ܥܕܬܢܝܐ ܡܚܘܕܬܐ ܝܠܗ ܩܕܡܝܬܐ ܗܝܡܢܘܬܢ ܩܐ ܝܪܬܘܬܢ ܥܕܬܢܝܬܐ، ܫܠܝܚܝܬܐ ܘܩܕܝܫܬܐ ܕܥܕܬܐ ܕܡܕܢܚܐ، ܡܠܦܢܘܬܐ ܕܐܒܗ̈ܬܐ ܩܕܝܫ̈ܐ ܘܐܪܬܘܕܘܟܣ̈ܐ، ܘܛܟܣܢ ܥܕܬܢܝܐ. ܘܕܝܠܢܐܝܬ ܡܠܦܢܘܬܐ ܩܐ ܡܗܝܡܢ̈ܐ ܕܥܕܬܐ ܟܠܗ ܐܩܡܐ ܕܝܗ، ܝܥܢܝ ܓܘܪ̈ܐ ܘܫܒܪ̈ܐ ܘܙܥܘܪ̈ܐ ܘܥܠܝܡ̈ܐ ܘܫܪܟܐ. ܩܕ ܡܨܚ ܕܢܛܪܚ ܠܬܘܠܕܬܐ ܕܝܢܐ ܒܐܬܝܐ ܓܘ ܗܝܡܢܘܬܐ ܘܓܘ ܥܕܬܐ ܩܕܝܫܬܐ ܕܐܒܗ̈ܬܐ. ܩܕ ܠܐ ܐܙܠܝ ܝܠܘܟܘܢ ܡܘܚܒ̈ܝ ܒܪܩܠܐ ܒܣܝܡ̈ܐ ܘܫܕܠܢ̈ܐ ܕܢܘܟܪ̈ܝܐ، ܐܠܐ ܩܕ ܚܡܚ ܠܗܘܢ ܘܒܓܪܚ ܠܗܘܢ ܘܓܪܘܣܚ ܠܗܘܢ ܓܘ ܥܕܬܢ ܩܕܝܫܬܐ. ܡܢ ܕܗܝ ܦܬܐ ܐܚܪܬܐ ܐܘܦ ܙܐ ܐܢܢܩܝܬܐ ܝܠܗ ܕܥܡܐ ܥܡ ܡܩܘܝܬܐ ܕܡܪܥܝܬܢ ܘܒܘܦܪܟܝܢ ܓܘ ܟܠ ܐܬܪ̈ܘܬܐ ܘܦܪܝܫܐܝܬ ܓܘ ܐܬܪ̈ܘܬܐ ܕܡܥܪܒܐ ܓܘ ܓܠܘܬܐ، ܓܘ جالية. ܘܠܐ ܝܠܗ ܕܐܘܦ ܥܩܪܢ ܬܫܥܝܬܢܝܐ ܓܘ ܐܬܪܐ ܕܐܒܗ̈ܬܐ ܕܚܡܚ ܠܗ ܘܒܓܪܚ ܠܗ ܘܢܛܪܚ ܠܗ ܣܠܡܬ ܩܐ ܕܥܬܝܕ. ܥܠ ܗܕܐ ܥܕܬܢ ܩܕܝܫܬܐ ܩܛܝܠܗ ܗܪ ܡܢ ܒܬܪ ܫܘܢܝܐ ܕܚܣܝܐ ܦܛܪܝܪܟܐ ܡܪܝ ܕܢܚܐ ܪܒܝܥܝܐ، ܫܢܬܐ 2015، ܕܟܘܪܣܝܐ ܦܛܪܝܪܟܝܐ ܦܐܫ ܡܘܕܥܪܐ ܠܐܬܪܐ ܕܥܝܪܩ ܫܢܬܐ ܡܘܕܟܪܬܐ. ܐܝܢܝ ܕܝܠܗ ܒܝܬ ܡܥܡܪܐ ܥܬܝܩܐ ܘܬܫܥܝܬܢܝܐ ܕܐܒܗ̈ܬܢ ܪ̈ܘܚܢܝܐ ܕܥܕܬܐ ܕܡܕܢܚܐ ܘܕܐܒܗ̈ܬܢ ܦܓܪ̈ܢܝܐ ܐܬܘܪ̈ܝܐ. ܐܗܐ ܓܘܓܐ ܘܡܕܥܪܬܐ ܕܟܘܪܣܝܐ ܠܫܘܦܗ ܬܫܥܝܬܢܝܐ، ܒܩܛܥܬܐ ܡܢ ܟܢܘܫܝܐ ܣܘܢܗܕܝܩܝܐ ܕܥܕܬܢ ܩܕܝܫܬܐ، ܡܘܝܐ ܠܗ ܬܘܪܨܐ ܠܚܕܐ ܐܢܗܩܘܬܐ ܓܘܪܬܐ، ܦܝܫܬܐ ܝܗܘܐ ܦܠܝܚܬܐ ܕܪܩܘܒܠ ܕܥܕܬܢ ܘܐܘܡܬܢ ܩܕܡ ܐܕܝܐ ܒܗܘܝܐ ܝܢܐ 90 ܫܢ̈ܐ. ܗܝ ܦܝܫܐ ܝܗܘܐ ܛܪܝܕܐ ܘܦܘܠܛܐ ܡܢ ܐܬܪܐ ܕܥܝܪܩ ܠܐ ܒܨܒܝܢܗ، ܟܘܪܣܝܐ ܦܛܪܝܪܟܝܐ ܡܥܢܝܘܗ، ܐܝܡܢ ܕܚܣܝܐ ܦܛܪܝܪܟܐ ܡܢܚܐ ܡܪܝ ܐܝܫܥ ܫܡܥܘܢ ܕ23 ܦܝܫܠܗ ܛܪܝܕܐ ܡܢ ܐܬܪܐ، ܥܡܐ ܥܡ ܒܝܬܐ ܦܛܪܝܪܟܝܐ، ܘܦܝܫܠܗ ܡܘܪܚܩܐ ܡܢ ܒܢܝ̈ ܐܘܡܬܢ ܠܐܬܪܐ ܕܢܘܟܪܝܘܬܐ ܓܘ ܩܘܦܪܘܣ ܫܢܬܐ ܕ1933، ܘܒܬܪ ܗܕܟ ܠܐܬܪܐ ܕEngland، ܘܒܬܪ ܗܕܟ ܠܐܬܪܐ ܕܐܡܪܝܟܐ. ܐܗܐ ܩܘܡܬܐ ܗܘܐ ܠܗ ܫܪܝܬܐ ܕܓܘܢܚܐ ܓܘܪܐ ܥܠ ܒܢܘܢ̈ܐ ܕܐܘܡܬܢ ܐܬܘܪܝܬܐ ܒܝܕ ܫܘܠܛܢܐ ܡܠܟܝܐ ܕܐܬܪܐ ܕܥܝܪܩ. ܐܝܢܝ ܕܩܐ ܓܗܐ ܩܕܡܝܬܐ ܓܘ ܕܪܐ ܕ20 ܦܝܫܠܗ ܦܩܝܕܬܐ ܓܝܣܐ ܕܚܕ ܐܬܪܐ ܥܠ ܒܢܘܢ̈ܐ ܘܪܥܝܬܐ ܕܗܘ ܐܬܪܐ. ܘܙܘܕܐ ܡܢ 3000 ܡܢ ܒܢܝ̈ ܐܘܡܬܢ ܐܬܘܪܝܬܐ، ܒܚܒܫܐ ܝܠ̈ܐ ܙܥܘܪ̈ܐ ܘܨܒܝ̈ܐ ܘܓܘܪ̈ܐ ܘܢܫ̈ܐ ܘܣܒܝܬ̈ܐ ܘܣܒ̈ܐ، ܦܝܫܠܗܘܢ ܣܝܩ̈ܐ ܕܠܐ ܪ̈ܚܡܐ ܒܝܕ ܫܘܠܛܢܐ. ܚܕ ܗܕܟܐ ܩܘܡܬܐ ܕܓܘܢܚܐ ܠܐ ܩܢܘܢܝܐ ܘܒܪܒܪܝܐ، ܓܪܓ ܗܝܟ ܠܐ ܗܘܝ ܗܘܐ ܩܘܡܐ ܓܘ ܬܫܥܝܬܐ ܚܕܬܐ ܕܕܘܢܝܐ ܕܕܪܐ ܚܕܬܐ، ܕܪܐ ܕ20. ܦܪܝܫܐܝܬ ܒܙܒܢܐ ܕܫܬܐܣܬܐ ܕܡܕܢܚܐ ܡܨܥܝܐ ܚܕܬܐ، ܗܐ ܡܢ 1918، ܚܘܬܡܐ ܕܦܠܫܐ ܬܒܝܠܝܐ ܩܕܡܝܐ. ܐܝܢܐ ܚܕ ܗܕܟܐ ܩܘܡܬܐ ܐܬܐ ܠܗ ܠܐܝܬܘܬܐ، ܘܗܘܐ ܠܗ ܒܪܫ ܡܢܝ؟ ܒܪܫ ܚܕܐ ܐܘܡܬܐ ܙܥܘܪܬܐ ܘܡܘܠܝܨܬܐ ܘܒܘܪܒܙܬܐ ܘܡܘܩܡܬܐ ܡܢ ܒܝܬ ܡܥܡܪܗ ܕܪ̈ܐ ܕܠܐ ܡܢܝܢܐ، ܡܢ ܛܘܪ̈ܢܐ ܕܗܟܪܝ ܘܡܢ ܕܫܬܐ ܕܐܘܪܡܝ، ܒܝܕ ܚܝܠܘ̈ܬܐ ܓܘܪ̈ܐ ܕܕܘܢܝܐ ܕܒܗܘ ܙܒܢܐ. ܐܢܝ ܕܡܘܦܠܚ ܠܗܘܢ ܩܐ ܒܢܝ̈ ܐܘܡܬܢ ܩܐ ܢܝܫܐ ܕܓܢܗ ܘܠܐ ܡܢ ܚܘܒܐ ܩܐ ܕܝܢ. ܘܡܢ ܕܗܝ ܓܗܐ ܘܝܪܬܘܬܢ ܕܐܠܦ̈ܐ ܕܫܢ̈ܐ ܘܕܪ̈ܐ ܕܠܐ ܡܢܝܢܐ، ܦܝܫܠܗ ܟܠܝܫܬܐ ܓܘ ܚܕܟܡܐ ܝܘܡܢ̈ܐ ܡܢ ܓܘ ܐܝܕܬ̈ܐ ܕܝܪ̈ܘܬܐ ܫܪܝܪ̈ܐ ܕܗܝ ܬܫܥܝܬܐ ܓܢܒܪܬܐ، ܘܐܪܥܐ ܕܐܒܗ̈ܬܢ ܒܝܕ ܚܝܠܘ̈ܬܐ ܕܕܘܢܝܐ ܘܫܘܠܛܢܐ ܕܐܬܪܐ ܚܕܬܐ ܕܡܠܟܘܬܐ ܕܥܝܪܩ. ܐܢ ܚܕܟܐ ܐܙܠܚ ܠܩܕܡܐ ܒܬܫܥܝܬܐ، ܒܚܙܝܐ ܝܘܚ ܡܢܕܪܫ ܚܕܐ ܗܕܟܐ ܩܘܡܬܐ ܒܪܒܪܝܬܐ ܦܝܫܠܗ ܡܘܩܡܬܐ ܥܠ ܐܘܡܬܢ ܓܘ ܓܙܪܬܐ ܕܦܪܬ، ܓܘ ܚܒܘܪ ܣܘܪܝܐ ܕܐܕܝܘܡ. ܐܝܡܢ ܒܢܘܢ̈ܐ ܕܐܘܡܬܢ ܥܡܪ̈ܢܐ ܕܡܬܘܬ̈ܐ ܕܥܠ ܢܗܪܐ ܕܚܒܘܪ ܦܝܫܠܗܘܢ ܡܘܩܡܐ ܡܢ ܒܝܬ ܡܥܡܪ̈ܐ ܘܡܬܘܬ̈ܐ ܕܫܘܬܐܣܐ ܝܗܘܐ ܓܘܗ ܗܪ ܡܢ ܫܢܬܐ ܕ1933. ܘܡܢ ܒܬܪ 82 ܫܢ̈ܐ ܕܦܘܠܚܢܐ ܘܟܟܚܐ، ܩܘܡ ܠܗ ܚܕ ܓܘܢܚܐ ܕܣܡܝܠܗ ܚܪܬܐ ܬܘܕܝܬܢܐܝܬ. ܘܦܝܫܠܗܘܢ ܚܛܝܦܐ ܙܘܕܐ ܡܢ 230 ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ، ܙܥܘܪ̈ܐ ܘܓܘܪ̈ܐ. ܘܚܕܟܡܐ ܡܢܝܗܝ ܩܘܒܠ ܠܗܘܢ ܐܘܦ ܙܐ ܟܠܝܠܐ ܕܣܗܕܘܬܐ، ܘܟܡܐ ܡܢܝܗܝ ܝܗܒ ܠܗܘܢ ܚܝܝܗܝ ܟܕ ܒܦܠܫܐ ܘܒܢܛܪܐ ܡܬܘܬ̈ܐ ܘܒܬܝ̈ܗܝ ܘܟܠܦܬܝܗܝ. ܒܘܩܪܐ ܝܠܗ ܕܐܟܝ ܟܐ ܡܨܝܐ ܕܗܕܟܐ ܓܘܢܚܐ ܩܘܡ ܓܘ ܕܘܢܝܐ ܕܡܪܕܘܬܐ ܕܐܕܝܘܡ ܕܪܐ ܕ21. ܐܝܢܐ ܩܘܡ ܠܗ ܥܠ ܐܘܡܬܢ ܡܢܕܪܫ، ܩܐ ܓܗܐ ܕܬܪܬܝ، ܗܪ ܒܬܟܪܬܐ ܕܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ. ܡܘܚܒ̈ܝ، ܐܢܐ ܛܘܦܣ̈ܐ ܕܝܗܒܐ ܠܝ ܩܬܘܟܘܢ ܝܢܐ ܠܚܕ ܢܝܫܐ ܘܠܚܕ ܢܝܫܐ ܐܚܟܝ. ܐܢܢܩܝܘܬܐ ܘܐܨܠܝܘܬܐ ܕܚܘܝܕܐ ܕܥܕܬܢ ܘܐܘܡܬܢ ܓܘ ܕܐܗܐ ܙܒܢܐ ܕܝܢ ܐܕܝܘܡ. ܬܫܥܝܬܐ ܡܠܘܦܢ ܝܠܗ ܕܐܝܡܢ ܕܚܘܝܕܐ ܝܘܚ ܗܘܐ، ܡܨܝܐ ܝܘܚ ܠܟܠܝܐ ܩܡ ܠܦ̈ܐ ܘܒܘܪ̈ܢܐ ܕܕܫܡܢ. ܟܡܐ ܕܒܨܘܪ̈ܐ ܗܘܚ. ܐܝܢܐ ܐܝܡܢ ܕܝܘܚ ܦܘܠܝܐ، ܥܕܬܢܐܝܬ ܝܢ ܐܘܡܬܢܐܝܬ، ܗܝܓܗ ܪܒܐ ܗܣܢܝܐ ܝܠܗ ܩܕ ܦܝܫܚ ܡܚܝܐ ܘܒܠܝܥܐ ܒܝܕ ܠܐ ܡܚܒܢ̈ܢ. ܥܕܢܐ ܕܪܩܘܒܠܢ ܝܠܗ. ܚܘܫ ܠܐ ܐܘܦ ܐܚܢܢ ܗܘܚ ܕܪܩܘܒܠ ܓܢܢ. ܚܘܫ ܠܐ ܗܘܚ ܚܙܝܢ̈ܐ ܕܪܚܩܐ ܘܩܪܡܝܢ̈ܐ ܫܪܝܪ̈ܐ ܐܝܟܢܝܘܬܐ ܕܥܕܬܢ ܘܐܘܡܬܢ، ܩܕ ܡܨܚ ܕܡܓܕ ܥܒܕܚ ܚܕ ܟܪܐ ܘܕܪܡܢܚ ܠܡܪܥܢ ܘܒܪ̈ܝܢܬܢ. ܓܘ ܡܬܚܐ ܕܚܕܟܡܐ ܝܪ̈ܚܐ ܕܥܒܪ، ܚܘܬܡܐ ܕܫܢܬܐ 2021، ܡܢ ܒܬܪ ܣܝܡܝܕܐ، ܩܡ ܗܘܐ ܠܝ ܦܪܣܬ ܣܚܒܪܢ ܥܡ ܐܚܘܢܘ̈ܬܝ ܥܠܢ̈ܐ ܪܒܐ ܡܢ ܡܬܘܬ̈ܐ ܘܡܪ̈ܥܝܬܐ ܕܓܘ ܐܩܠܝܡܐ ܕܟܘܪܕܣܬܢ، ܓܘ ܡܬܘܬ̈ܐ ܐܬܘܪ̈ܝܐ ܦܪ̈ܝܫܐ ܦܪ̈ܝܫܐ، ܘܕܚܙܢ ܐܝܟܢܝܘܬܝܗܝ ܘܕܫܡܥܢ ܣܢܝܩܘܝܬܝܗܝ ܘܒܥܘܝܬܝܗܝ ܡܢ ܩܘܪܒܐ، ܘܣܒܪܬܝܗܝ ܩܐ ܕܥܬܝܕ ܕܒܝܬܘܬܝܗܝ ܘܡܬܘܬܝܗܝ ܘܐܘܡܬܝܗܝ. ܗܘ ܡܢܕܝ ܒܘܫ ܛܪܫ ܠܝ ܒܝܗ ܝܠܗ ܐܢܢܩܝܘܬܐ ܕܣܝܪܬܐ ܒܝܕ ܐܬܪܐ ܕܐܒܗ̈ܬܢ ܘܦܝܫܬܐ ܥܠ ܐܪ̈ܥܬܐ ܕܡܬܘܬܢ ܐܬܘܪ̈ܝܐ، ܩܕ ܡܨܚ ܚܡܚ ܠܗ ܐܝܬܘܬܢ ܓܘ ܕܗܘ ܐܬܪܐ، ܐܝܢܝ ܕܐܚܢܢ ܝܘܚ ܒܢܘܢ̈ܐ ܘܝܪ̈ܘܬܐ ܐܨܠܝ̈ܐ ܕܝܗ. ܐܝܢܐ ܐܢ ܐܚܢܢ ܦܠܛܚ ܒܚܕܐ ܦܠܛܬܐ ܒܚܕܐ ܓܗܐ ܕܠܐ ܓܫܩܬܐ ܒܬܪ ܚܨܢ، ܘܡܢܫܚ ܘܫܒܩܚ ܐܬܪܐ ܕܐܒܗ̈ܬܢ ܘܐܪ̈ܥܬܐ ܕܒܒܢ ܘܣܒܢ، ܒܣ ܡܘܕܝ ܬܐ ܗܠ ܒܢܘܢ̈ܐ ܘܝܪ̈ܘܬܐ ܝܘܚ؟ ܗܡܙܡܢ ܐܚܟܝ ܟܝܢܝܬܐ ܝܠܗ ܕܒܝܕ ܓܢܢ ܒܬ ܝܗܒܚ ܠܗ ܠܗܝ ܝܪܬܘܬܐ، ܕܗܝ ܡܝܪܬܝܪܘܬܢ ܛܝܡܢܬܐ ܡܢ ܐܝܕܢ، ܘܐܚܪ̈ܢܐ ܒܬ ܐܬܝ ܘܒܬ ܫܩܠܝ ܠܗ ܘܒܬ ܥܒܕܝ ܠܗ ܕܓܢܝܗܝ. ܓܪܓ ܩܕܡܝܬܐ ܠܝܡܚ ܩܐ ܓܢܢ ܘܩܐ ܬܢܒܠܘܬܐ ܕܓܢܢ، ܡܢ ܩܕܡ ܕܠܝܡܚ ܩܐ ܫܒܒ̈ܐ. ܘܒܢܝܐ ܥܠ ܕܐܗܐ ܢܝܫܐ ܕܗܡܫܐ ܗܘܝܐ ܓܘ ܚܝܠܢ، ܕܡܩܘܚ ܠܗܘܢ ܠܝܣܘܪܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܢ، ܦܪܝܫܐܝܬ ܥܠܝܡ̈ܐ ܘܥܠܝܡܬ̈ܐ، ܐܢܝ ܕܪܒܐ ܚܕܝ ܠܝ ܫܡܥ ܠܝ ܡܢ ܚܕܟܡܐ ܡܢܝܗܝ ܠܐܟܐ ܡܢ ܦܪܥܝܬܐ، ܘܗܘܝ ܠܗܘܢ ܢܣܝܢܐ ܕܐܪܥܐ ܕܐܒܗ̈ܬܝܗܝ ܩܕ ܠܐ ܡܢܫܝ ܠܗ ܓܢܝܗܝ ܓܘ ܡܥܪܒܐ، ܠܐܟܐ ܓܘ ܓܠܘܬܐ. ܐܘܪܚܐ ܕܟܢܘܫܝܐ ܬܒܝܠܝܐ ܕܥܠܝܡ̈ܐ ܕܥܕܬܢ، ܐܝܢܝ ܕܒܗܝܪܬܐ ܕܐܠܗܐ ܘܒܡܕܒܪܢܘܬܐ ܕܚܣܝܘܬܐ ܡܪܝ ܐܒܪܗܡ ܦܝܫܠܗ ܬܘܡܡܬܐ ܕܐܗܐ ܫܒܬܐ ܕܥܒܪ ܓܘ ܐܬܪܐ، ܟܕ ܐܝܬ ܗܘܐ ܠܢ ܥܠܝܡ̈ܐ ܡܢ ܟܠܗ ܡܪ̈ܥܝܬܐ ܕܥܕܬܢ ܩܕܝܫܬܐ ܓܘ ܬܒܝܠ، ܚܕܟܐ ܒܨܘܪܐ ܡܢ 300 ܝܠ̈ܐ ܘܒܢܬ̈ܐ ܐܬܝܐ ܡܢ ܟܠܗ ܡܪ̈ܥܝܬܐ. ܐܘܦ ܙܐ ܠܙܡ ܝܠܗ ܕܚܘܪܙܐ ܐܚܪܢܐ ܕܗܡܫܐ ܗܘܝ ܬܦܩܝܬ̈ܐ ܓܘ ܐܬܪܐ ܡܢ ܡܗܝܡܢ̈ܐ ܘܗܕܡ̈ܐ ܕܥܕܬܢ ܩܕܝܫܬܐ ܡܢ ܟܠܗ ܗܘܦܪܟܝܐ، ܩܕ ܡܨܚ ܫܪܝܪܐܝܬ ܗܘܝ ܠܢ ܘܗܘܝ ܠܘܟܘܢ ܝܣܘܪܐ ܩܘܝܐ ܥܡ ܥܩܪܢ ܫܪܫܝܐ ܘܬܫܥܝܬܢܝܐ. ܘܐܝܬ ܠܝ ܗܝܒܝ ܘܐܝܬ ܠܝ ܣܒܪܬܐ ܕܐܚܬܘܢ ܙܐ ܒܢܝ̈ ܡܪܥܝܬܐ ܕܣܘܝܕܢ ܘܠܐܟܐ ܓܘ ܣܬܘܟܗܘܠܡ ܒܬ ܗܘܝ ܠܘܟܘܢ ܬܦܩܝܬ̈ܐ ܒܘܬ ܥܕܬܢ ܘܒܘܬ ܐܬܪܐ ܗܡܫܐ، ܩܕ ܐܘܦ ܐܚܢܢ ܬܡܐ ܫܩܠܚ ܠܒܐ ܒܝܘܟܘܢ. ܚܕ ܡܢ ܚܘܪܙܢ ܐܚܪܢܐ ܩܐ ܡܩܘܝܬܐ ܕܦܝܫܬܢ ܘܗܕܝܪܘܬܢ ܓܘ ܐܬܪܐ ܕܐܒܗ̈ܬܐ، ܘܕܝܠܢܐܝܬ ܓܘ ܐܩܠܝܡܐ ܕܟܘܪܕܣܬܢ، ܝܗܘܐ ܬܡܡܬܐ ܕܒܢܝܢܐ ܕܩܠܝܬܐ ܦܛܪܝܪܟܝܬܐ، ܐܝ ܕܚܣܝܘܬܐ ܡܪܝ ܐܘܪܝܫܘ ܡܘܕܟܪܗ ܒܘܬ ܕܝܗ ܒܝܪܚܐ ܕܐܝܠܘܠ ܕܫܢܬܐ ܕܥܒܪ، ܥܡ ܬܡܡܬܐ ܕܒܢܝܢܐ ܕܥܕܬܐ ܪܒܬܐ ܦܛܪܝܪܟܝܬܐ ܕܫܠܝܚ̈ܐ ܛܘܒܢ̈ܐ ܬܠܡܝܕܢ̈ܐ ܕܡܕܢܚܐ ܓܘ ܡܕܝܢܬܐ ܕܐܪܒܝܠ. ܐܝܢܝ ܦܝܫܠܗ ܡܩܘܕܫܐ ܡܕܒܚܐ ܕܝܗ ܝܘܡܐ ܕܥܐܕܐ ܕܓܠܝܢܐ ܕܡܪܢ 6 ܒܕܐܗܐ ܝܪܚܐ ܕܐܒ. ܐܗܐ ܐܪܥܐ ܕمجمع البطريركي ܐܡܪܚ ܠܗ، ܦܝܫܬܐ ܝܗܘܐ ܕܒܝܚܬܐ ܒܝܕ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܗܪ ܡܢ ܫܢܬܐ 2008. ܙܒܢܐ ܕܚܣܝܐ ܡܢܚܐ ܡܪܝ ܕܢܚܐ ܪܒܝܥܝܐ، ܘܐܘܦ ܙܐ ܒܡܨܥܝܘܬܐ ܘܗܝܪܬܐ ܕܪܒܝ ܣܪܓܝܣ ܐܗܓܢ. ܐܝܢܐ ܐܕܝܐ ܡܘܬܒܚ ܟܠܫܬܢ ܘܒܠܢ ܦܝܫܐ ܐܘܦ ܙܐ ܥܡ ܬܩܠܝܬܐ ܦܛܪܝܪܟܝܬܐ ܘܥܘܡܪܐ ܦܛܪܝܪܟܝܐ، ܒܗܝܪܬܐ ܕܐܠܗܐ ܘܒܨܠܘ̈ܬܐ ܕܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܦܝܫܠܗܘܢ ܬܘܡܡܐ. ܐܕܝܐ ܐܘܦ ܙܐ ܫܘܪܝܐ ܝܘܚ ܗܙܪ ܬܪܒܝܬܐ ܕܒܢܝܢܐ ܕܡܕܪܫܬܐ ܟܗܢܝܬܐ ܦܛܪܝܪܟܝܬܐ ܩܐ ܚܠܡܬ ܕܥܕܬܐ ܩܕܝܫܬܐ ܬܒܝܠܐܝܬ، ܝܥܢܝ ܕܐܝܬ ܠܝ ܗܝܒܝ ܩܕ ܩܐ ܩܝܛܐ ܕܝܠܗ ܒܐܬܝܐ ܒܬ ܗܘܐ ܗܘ ܒܢܝܢܐ ܦܪܝܩܐ، ܘܒܬ ܡܬܒܚ ܚܠܝܙܐ ܦܘܠܚܢܐ ܩܐ ܕܝܗ، ܣܒܒ ܡܕܪܫܬܐ ܕܟܗܢ̈ܐ ܪܒܐ ܐܢܢܩܝܬܐ ܝܠܗ ܩܕ ܗܘܝ ܠܢ ܓܘ ܥܕܬܢ ܩܕܝܫܬܐ ܐܕܝܘܡ. ܘܡܢܕܪܫ ܗܠܐ ܟܘܪܣܝܐ ܦܛܪܝܪܟܝܐ ܐܝܬ ܠܗ ܪܒܐ ܣܢܝܩܘܝܬ̈ܐ ܓܘ ܐܬܪܐ ܘܡܪܝܙܝܬ̈ܐ ܐܢܢܩܝ̈ܐ ܕܘܓܒ ܝܠܗ ܬܡܡܚ ܠܗܘܢ ܒܗܝܪܬܐ ܕܐܠܗܐ ܘܒܣܢܕܬܐ ܕܝܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܘܦܪܝܫܐܝܬ ܐܚܬܘܢ ܕܒܚܝܐ ܝܬܘܢ ܓܘ ܐܬܪ̈ܘܬܐ ܕܓܠܘܬܐ. ܐܗܐ ܒܢܝܢܐ ܝܢ ܐܗܐ مجمع ܠܐ ܝܠܗ ܐܚܟܝ، ܐܝܟ ܒܠܟܐ ܕܚܕ ܦܪܨܘܦܐ ܬܚܡܢ، ܝܠܗ ܒܝܬܐ ܕܒܚܝܐ ܝܠܗ ܓܘܗ ܦܛܪܝܪܟܐ، ܐܠܐ ܝܠܗ ܚܕ ܪܡܙܐ ܚܝܐ ܕܗܕܝܪܘܬܢ ܘܐܝܬܘܬܢ ܓܘ ܐܬܪܐ، ܩܐ ܕܝܢ ܐܬܘܪ̈ܝܐ، ܐܘܦ ܙܐ ܩܐ ܫܒܒ̈ܢ ܕܝܢܐ ܚܕܪ̈ܘܢܢ، ܕܓܫܩܝ ܒܝܗ ܘܝܕܥܝ ܡܢܝ ܝܘܚ ܘܩܡܘܕܝ ܝܘܚ ܬܡܐ. ܘܗܝ ܕܡܢܕܪܫ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܠܫܢܘܬܗ ܒܫܩܠܐ ܝܢܐ ܠܓܪܘܗ ܥܒܘܕܐ ܘܐܢܢܩܝܐ، ܠܐ ܐܚܟܝ ܓܘ ܚܝܘܬܐ ܕܥܕܬܢ ܩܕܝܫܬܐ، ܐܠܐ ܐܘܦ ܙܐ ܓܘ ܚܝܘܬܐ ܕܐܘܡܬܢ ܐܬܘܪܝܬܐ. ܗܝ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܪܒܐ ܐܝܩܪܐ ܘܣܝܡܦܬܝܐ ܡܘܚܙܝܐ ܝܠܗ ܘܡܚܙܘܝܐ ܝܠܗ ܩܐ ܥܕܬܢ ܘܩܐ ܟܘܪܣܝܢ ܦܛܪܝܪܟܝܐ، ܐܝܢܝ ܕܝܪܢ ܕܡܢܬܐ ܝܘܚ ܡܢܗ ܒܘܬ ܕܐܗܐ. ܘܒܗܝܒܝ ܝܘܚ ܠܡܩܘܝܐ ܗܕܟܐ ܝܣܘܪ̈ܐ ܘܝܣܘܪ̈ܐ ܥܡ ܟܠܗ ܫܒܒ̈ܢ، ܒܘܬ ܚܛܪ ܕܐܘܡܬܢ ܘܒܢܝ̈ ܥܕܬܢ ܕܠܐ ܬܦܘܬ، ܠܐ ܒܘܬ ܗܝܟ ܚܕ ܦܝܕܐ ܝܢ ܢܝܫܐ ܦܪܨܘܦܝܐ، ܐܠܐ ܩܐ ܝܘܬܪܢܐ ܕܐܘܡܬܢ ܓܘܢܐܝܬ. ܠܫܢ̈ܐ ܕܫܘܠܛܢܐ ܕܐܩܠܝܡܐ ܪܒܐ ܚܕܝܐ ܝܢܐ ܩܕ ܟܘܪܣܝܐ ܦܛܪܝܪܟܝܐ ܡܫܘܬܐܣܐ ܝܠܗ ܓܘ ܡܕܝܢܬܐ ܐܪܫܟܝܬܐ ܕܐܪܒܝܠ، ܘܦܝܫܢܐ ܝܠܗ ܬܡܐ ܩܐ ܗܡܫܐ ܒܗܝܪܬܐ ܕܐܠܗܐ. ܐܚܢܢ ܐܗܐ ܐܝܩܪܐ ܡܘܕܥܪܗ ܝܘܚ ܘܡܕܘܪܗ ܝܘܚ ܩܐ ܫܘܠܛܢܐ، ܣܒܒ ܡܪܢ ܝܫܘܥ ܡܫܝܚܐ ܦܩܘܕܢ ܝܠܗ ܓܘ ܐܘܢܓܠܝܘܢ ܕܡܚܒܚ ܠܫܒܒ̈ܢ ܐܝܟ ܓܢܢ. ܘܩܕ ܐܚܢܢ ܡܝܩܪܝ ܠܢ، ܐܘܦ ܐܚܢܢ ܓܪܓ ܡܝܩܪܚ ܠܐܚܪ̈ܢܐ. ܐܦܢ ܓܘ ܟܠܗ ܐܬܪܐ ܕܥܝܪܩ ܟܠܢܐܝܬ، ܘܐܘܦ ܓܘ ܐܩܠܝܡܐ ܒܓܢܗ ܐܝܬ ܒܨܘܪܘܝܬ̈ܐ، ܐܝܢܐ ܓܘ ܐܩܠܝܡܐ ܒܘܫ ܒܡܨܝܐ ܝܠܗ ܥܕܬܢ ܘܐܘܡܬܢ، ܐܝܢܝ ܕܡܢܝܢܢ ܒܘܫ ܙܘܕܐ ܝܠܗ ܬܡܐ ܡܢ ܟܠ ܚܕ ܕܘܟܬܐ ܓܘ ܐܬܪܐ، ܩܕ ܡܨܚ ܓܢܢ ܚܡܚ ܠܗ. ܩܡܘܕܝ؟ ܗܝ ܕܪܒܐ ܐܢܢܩܝܬܐ ܝܠܗ ܕܦܘܠܚܢܢ ܟܠܢܝܐ ܩܐ ܒܘܬ ܚܛܪ ܕܐܘܡܬܢ ܓܘ ܐܬܪܐ ܗܘܝ ܒܢܝܐ ܘܡܘܬܒܐ ܥܠ ܐܣ̈ܐ ܫܪܝܪ̈ܐ، ܗܘܠܢܘܬܐ ܘܓܫܩܬܐ ܕܪܚܩܐ، ܠܐ ܒܪܓܫܐ، ܝܥܢܝ ܠܐ ܒعاطفة ܕܡܢ ܠܒܐ. ܪܓܫܐ ܠܐ ܡܡܛܝ ܠܢ ܚܕ ܦܠܛܐ ܨܦܝܝ، ܘܠܐ ܙܐ ܡܘܬܪܢܐ ܩܐ ܐܘܡܬܢ ܟܠܢܐܝܬ. ܐܠܐ ܐܢ ܝܕܥܚ ܕܐܟܝ ܓܘܓܚ ܒܚܟܡܬܐ ܘܒܨܠܝܠܘܬܐ ܥܡ ܟܠ ܫܒܒܢ، ܐܢ ܓܘ ܒܓܕܕ ܘܡܕܝܢܬ̈ܐ ܘܐܢ ܓܘ ܐܩܠܝܡܐ، ܗܝܓܗ ܒܬ ܡܨܚ ܕܡܝܬܚ ܚܕ ܕܥܬܝܕ ܡܪܐ ܕܦܝܕܐ ܩܐ ܐܘܡܬܢ. ܗܡܙܡܢ̈ܐ ܙܟܪ̈ܢܐ ܘܕܦܠܫܐ ܥܡ ܬܝܒܬܐ ܒܪܚܨܐ ܕܚܫܘܒܐ، computer، ܝܢ ܝܘܕܥ̈ܐ ܫܘܬܦܝ̈ܐ، social media، ܠܐ ܝܠܗ ܚܪܝܙܐ ܝܢ ܐܘܪܚܐ ܕܦܘܠܚܢܐ ܐܘܡܬܢܝܐ ܫܪܝܪܐ. ܗܝ ܕܐܗܐ ܫܘܠܐ ܟܠ ܚܕ ܟܐ ܡܨܐ ܥܒܕ ܠܗ. ܐܝܢܐ ܐܘܡܬܐ ܐܬܘܪܝܬܐ ܒܕܐܗܐ ܐܘܪܚܐ ܠܐ ܩܝܡܐ ܦܓܪܐ. ܘܠܐ ܝܠܗ ܕܦܠܚܚ ܐܝܕܐ ܒܐܝܕܐ، ܩܕܡܝܬܐ ܫܘܬܐܣܢ ܐܘܡܬܢܝ̈ܐ، ܘܓܒܢ ܦܘܠܝܛܝܩܝ̈ܐ ܕܐܘܡܬܢ ܥܡ ܚܕܕܐ، ܘܒܨܠܘܬܐ ܘܒܣܢܕܬܐ ܡܢ ܥܕܬܐ ܙܐ، ܩܕ ܡܨܚ ܕܡܛܚ ܠܚܕ ܦܠܛܐ ܛܒܐ ܩܐ ܟܠܢ. ܘܡܢܕܪܫ ܐܚܢܢ ܐܝܟ ܥܕܬܐ ܒܬ ܗܘܚ ܡܝܩܪܢ̈ܐ ܕܫܘܠܛܢܐ ܕܟܠ ܐܬܪܐ ܕܒܢܘܢ̈ܐ ܕܥܕܬܢ ܘܐܘܡܬܢ ܒܚܝܐ ܝܢܐ ܓܘܗ. ܘܐܗܐ ܗܘܝܬܐ ܝܠܗ ܡܠܦܢܘܬܐ ܒܗܡܙܡܢ ܘܒܟܬܝܒܘܬܐ ܕܟܠܗ ܦܛܪܝܪܟܐ ܕܡܢ ܩܕܡ ܕܝܢ، ܐܢܝ ܝܬܝܒܐ ܝܢܐ ܥܠ ܕܐܗܐ ܟܘܪܣܝܐ ܫܠܝܚܝܐ، ܐܝܢܝ ܕܒܚܒܫܐ ܝܢܐ ܚܣܝܐ ܡܪܝ ܐܝܫܝ ܫܡܥܘܢ ܘܡܪܝ ܕܢܚܐ ܪܘܝܝܐ، ܐܘܦ ܙܐ ܐܚܘܢܢ ܩܕܝܫܘܬ ܡܪܝ ܓܝܘܪܓܝܣ ܟܬܝܒܐ ܝܠܗ. ܘܐܕܝܘܡ ܝܘܡܐ ܐܘܦ ܐܚܢܢ، ܐܗܐ ܝܠܗ ܟܠܝܬܢ ܘܡܠܦܢܘܬܢ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܓܘ ܟܠ ܐܬܪܐ ܕܓܘ ܓܠܘܬܐ، ܘܗܪ ܗܕܟ ܓܘ ܒܝܬ ܢܗܪܝܢ، ܕܡܚܒܚ ܠܫܒܒܢ، ܩܕ ܐܘܦ ܐܚܢܢ ܦܝܫܚ ܡܘܚܒ̈ܐ ܘܡܝܘܩܪ̈ܐ. ܗܪ ܒܗܝ ܥܕܢܐ ܒܝܕܥܝܐ ܝܘܚ ܕܡܢ ܥܕܢܐ ܠܥܕܢܐ ܘܡܢ ܕܘܟܬܐ ܠܕܘܟܬܐ ܐܝܟ ܕܡܘܕܟܪܝ، ܐܝܬ ܗܘܝܐ ܘܒܗܘܝܐ ܝܢܐ ܩܛܪ̈ܐ ܘܥܣܩܘܝܬ̈ܐ، ܦܪܝܫܐܝܬ ܓܘ ܫܘܠܛܢܐ ܕܐܬܪܐ ܕܥܝܪܩ. ܐܝܢܐ ܟܐ ܛܠܒܚ ܪܘܫܡܐܝܬ ܩܕ ܚܘܟܡܐ ܒܚܘܒܐ ܘܒܩܢܘܢܐ ܕܐܬܪܐ ܓܫܩ ܥܠ ܕܐܢܝ ܩܨܬ̈ܐ، ܘܩܕ ܬܡܡܝ ܠܗܘܢ ܐܝܟ ܩܢܘܢܐ ܕܐܬܪܐ، ܩܕ ܡܨܝ ܒܢܘܢ̈ܐ ܕܐܘܡܬܢ ܫܩܠܝ ܓܘܪܐܬ ܕܦܝܫܝ ܓܘ ܐܬܪܐ ܘܠܐ ܦܠܛܝ، ܘܕܠܐ ܗܘܝ ܥܠܬܐ ܩܐ ܣܩܕܬܐ ܝܢ ܦܠܛܬܐ ܝܢ ܟܘܟܬܐ ܕܒܢܘܢ̈ܐ ܕܐܘܡܬܢ ܩܐ ܠܒܕܪ. ܣܒܒ ܐܚܢܢ ܐܝܟ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܒܥܝܐ ܝܘܚ ܩܕ ܒܢܝ̈ ܥܕܬܢ ܘܐܘܡܬܢ ܩܕ ܦܝܫܝ ܓܘ ܐܬܪܐ، ܘܩܕ ܗܠܐ ܒܘܫ ܡܩܘܝ ܠܗ ܐܝܬܘܬܐ ܘܗܕܝܪܘܬܐ ܬܡܐ. ܡܢܕܪܫ ܐܘܡܬܢܐܝܬ ܪܒܐ ܐܢܢܩܝܬܐ ܝܠܗ ܫܘܬܐܣܢ ܘܓܒܢ ܕܡܚܝܕܝ ܠܗ ܠܢܝܫ̈ܐ ܘܦܘܠܚܢ̈ܐ ܐܘܡܬܢܝ̈ܐ. ܐܦܢ ܟܠ ܚܕ ܓܒܐ ܝܢ ܫܘܬܐܣܐ ܐܝܬ ܠܗ ܪܝܙܐ ܕܓܢܗ، ܐܝܢܐ ܢܝܫܐ ܓܪܓ ܗܘܐ ܚܕ، ܩܕ ܡܨܚ ܡܝܬܚ ܠܐܝܬܘܬܐ ܚܕ ܦܠܛܐ ܛܒܐ ܩܐ ܐܘܡܬܢ ܐܬܘܪܝܬܐ ܟܠܢܐܝܬ. ܗܝܟ ܓܒܐ ܝܢ ܫܘܬܐܣܐ ܠܝܬ ܠܗ ܘܠܐ ܡܨܐ ܕܫܩܠ ܩܐ ܓܢܗ ܠܚܘܕܐܝܬ ܡܪܘܬܐ ܥܠ ܐܘܡܬܢ ܝܢ ܥܠ ܕܥܬܝܕ ܕܐܘܡܬܢ. ܗܝ ܟܠܢ ܝܘܚ ܒܢܘܢ̈ܐ ܘܒܢܬ̈ܐ ܘܝܪ̈ܘܬܐ ܕܐܘܡܬܐ ܐܬܘܪܝܬܐ. ܘܐܘܡܬܐ ܠܐ ܝܠܗ ܕܚܕ ܓܒܐ ܝܢ ܕܚܕ ܫܘܬܐܣܐ ܐܚܟܝ. ܐܝܢܐ ܐܢ ܦܘܠܚܢܐ ܗܘܐ ܡܚܝܕܐ ܘܐܟܝܐ، ܝܥܢܝ ܒܦܪܡܝܬܐ ܗܘܐ، ܗܝܓܗ ܚܘܝܕܐ ܫܪܝܪܐ ܒܬ ܐܬܐ ܠܐܝܬܘܬܐ ܓܘ ܐܘܡܬܢ، ܐܦܢ ܕܦܘܪܫܘܢܝܐ ܕܚܝܠܐ ܗܘܐ. ܘܐܗܐ ܗܘܝܬܐ ܝܠܗ مطلب ܕܝܝ ܦܪܨܘܦܐܝܬ ܡܢ ܓܒܢ ܬܦܝܩܐ ܝܘܚ ܪܒܐ ܓܗ̈ܐ ܒܝܗ ܓܘ ܐܬܪܐ، ܣܒܒ ܐܘܦ ܥܕܬܐ ܐܝܢܝ ܕܝܠܗ ܗܘ ܓܘܫܡܐ ܒܘܫ ܥܬܝܩܐ ܘܡܪܐ ܫܡܐ ܘܡܪܐ ܟܪ ܓܘ ܚܝܘܬܐ ܕܐܘܡܬܢ، ܐܝܬܠܗ ܘܓܪܓ ܗܘܝܠܗ ܗܡܙܡܬܐ ܓܘ ܕܥܬܝܕ ܕܐܘܡܬܢ ܘܓܘ ܓܘܓܐ ܐܘܡܬܢܝܐ. ܐܚܢܢ ܐܝܟ ܥܕܬܐ ܠܝܬܠܢ ܡܘܪܝܐ، ܝܢ ܠܝܬܠܢ ܚܕ صراع، ܚܕ ܦܠܫܐ ܥܡ ܗܝܟ ܚܕ ܓܒܐ ܝܢ ܫܘܬܐܣܐ ܕܐܘܡܬܢ. ܗܝ ܟܠܝܗܝ ܟܐ ܒܥܝܚ ܠܗܘܢ ܘܟܐ ܡܝܩܪܚ ܠܗܘܢ ܒܚܕܐ ܫܘܝܘܬܐ. ܐܝܢܐ ܐܝܡܢ ܕܚܙܚ ܚܕ ܦܘܠܚܢܐ ܠܐ ܬܪܘܨܐ، ܝܢ ܠܐ ܫܪܝܪܐ، ܓܪܓ ܦܝܫܐ ܣܦܪܬܐ ܩܕ ܥܕܬܐ ܝܗܒܐ ܠܪܥܝܢܗ ܘܟܠܝܬܗ، ܝܢ ܕܥܒܕܐ ܙܗܝܪ̈ܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܝܗ، ܕܠܐ ܐܙܠܝ ܦܠܢ ܐܘܪܚܐ، ܝܢ ܕܠܐ ܐܙܠܝ ܒܬܪ ܦܠܢ ܦܪܨܘܦܐ، ܕܩܘܡܐ ܡܡܛܐ ܙܪܪ ܥܠ ܐܘܡܬܢ. ܒܘܬ ܕܐܗܐ ܐܝܬܠܢ ܗܝܒܝ ܒܛܠܒܐ ܝܘܚ ܡܢ ܟܠܗ ܥܒܘܕ̈ܐ ܓܘ ܓܓܠܐ ܦܘܠܝܛܝܩܝܐ ܝܢ ܐܘܡܬܢܝܐ ܕܐܘܡܬܢ، ܐܗܐ ܡܢܕܝ ܚܡܝ ܠܗ ܠܒܠܗ، ܘܟܠܫܝ ܠܣܝܪܐ ܒܚܕܕܐ ܩܐ ܒܘܬ ܚܛܪ ܕܐܘܡܬܢ. ܐܚܢܢ ܐܝܟ ܦܛܪܝܪܟܐ ܗܡܫܐ ܒܬ ܣܢܕܚ ܠܗܘܢ ܘܥܕܬܐ ܒܬ ܣܢܕܐ ܠܗܘܢ ܓܘ ܢܝܫܐ ܛܒܐ ܡܪܐ ܦܝܕܐ ܟܠܢܝܐ ܩܐ ܐܘܡܬܢ. ܘܒܬ ܚܡܚ ܠܗ ܠܬܪܥܐ ܕܣܘܘܕܐ، ܬܪܥܐ ܕܝܗܒ ܫܩܠܐ ܦܬܝܚܐ ܟܡܐ ܕܡܨܚ، ܩܕ ܟܠܦ̈ܐ ܕܓܘ ܐܘܡܬܢ ܠܐ ܙܝܕܝ، ܘܐܝܟ ܟܡܐ ܕܡܨܚ ܦܝܫܝ ܡܘܒܨܪ̈ܐ ܘܦܝܫܝ ܡܩܘܝܣ̈ܐ. ܘܒܥܝܚ ܕܡܩܘܝܚ ܕܐܟܝ ܕܥܒܝܕܐ ܝܢܐ ܦܛܪܝܪܟܐ ܕܡܢ ܩܕܡ ܡܢܢ، ܦܪܝܫܐܝܬ ܚܣܝܐ ܡܢܚܐ ܡܪܝ ܕܢܚܐ ܪܒܝܥܝܐ، ܗܝ ܐܘܡܬܢܝܘܬܐ ܕܠܐ ܝܠܗ ܡܫܝܚܐ ܓܘܗ، ܗܝ ܐܘܡܬܢܝܘܬܐ ܕܠܐ ܝܠܗ ܡܫܝܚܐ ܓܘܗ، ܐܚܢܢ ܗܝܟ ܥܕܢܐ ܠܐ ܩܒܠܚ ܠܗ. ܘܥܕܬܐ ܠܐ ܡܘܕܝܐ ܒܘܬ ܗܕܟܐ ܐܘܡܬܢܝܘܬܐ. ܝܢ ܗܝ ܐܘܡܬܢܝܘܬܐ ܕܗܘܝܐ ܕܪܩܘܒܠ ܕܗܝܡܢܘܬܐ ܡܫܝܚܝܬܐ، ܐܚܢܢ ܟܠܢܐܝܬ ܗܝܟ ܐܣܘܪܐ ܠܐ ܗܘܝ ܠܢ ܒܝܗ، ܘܠܐ ܙܐ ܒܬ ܣܢܕܚ ܠܐܢܝ ܕܣܢܕܝ ܗܕܟܐ ܬܚܡܢܬܐ. ܣܒܒ ܐܚܢܢ ܐܝܟ ܕܐܗܐ ܐܘܡܬܐ، ܐܝܟ ܐܬܘܪ̈ܝܐ، ܐܢܝ 2023 ܫܢ̈ܐ ܝܘܚ ܘܗܡܫܐ ܒܬ ܦܝܫܚ ܡܫܝܚܝ̈ܐ ܫܪܝܪ̈ܐ، ܒܢܝ̈ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܗܝܟ ܥܕܢܐ ܫܘܚܠܦܐ ܕܐܗܐ ܡܢܕܝ ܠܐ ܐܬܐ. ܗܪ ܗܕܟ ܐܝܟ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܝܬܠܢ ܡܩܕܝܪܘܬܐ ܠܫܩܠ ܝܗܒܐ ܓܘ ܓܓܠܐ ܕܗܝܡܢܘܬܐ ܥܡ ܥܕܬ̈ܐ ܚܬܘ̈ܬܢ، ܦܪܝܫܐܝܬ ܘܕܝܠܢܐܝܬ ܥܕܬ̈ܐ ܫܠܝܚܝ̈ܬܐ. ܟܕ ܐܚܢܢ ܒܬ ܢܛܪܚ ܟܠ ܙܒܢܐ ܠܗܝܡܢܘܬܢ ܬܪܝܨܬ ܫܘܒܚܐ، ܝܥܢܝ ܫܪܝܪܬܐ ܕܥܕܬܐ ܕܡܕܢܚܐ، ܘܚܐܪܘܬܐ ܕܟܘܪܣܝܢ ܦܛܪܝܪܟܝܐ ܘܪܫܢܘܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܕܠܐ ܗܝܟ ܫܘܚܠܦܐ ܥܠܗ. ܥܕܬܢ ܐܕܝܘܡ ܝܘܡܐ ܐܝܬܠܢ ܗܙܪܢ ܚܕ ܣܘܘܕܐ ܪܘܫܡܝܐ ܥܡ ܥܕܬܐ ܩܬܘܠܝܩܝܬܐ ܘܥܡ ܥܕܬܐ ܕܐܪܬܘܕܘܟܣ ܕܪܘܣܝܐ. ܘܒܒܥܝܐ ܝܘܚ ܕܐܘܦ ܙܐ ܒܐܚܘܢܘ̈ܬܢ ܣܘܪ̈ܝܝܐ ܐܪܬܘܕܘܟܣܝ̈ܐ ܗܘܝ ܠܢ ܝܗܒ ܫܩܠܐ، ܘܬܦܝܩ ܠܗ ܥܡܢ ܒܫܢܬܐ ܕܥܒܪ، ܫܢܬܐ ܕ2022، ܝܪܚܐ ܕܫܒܛ، ܩܕܝܫܘܬܐ ܕܡܪܝ ܐܓܢܛܝܘܣ ܐܦܪܝܡ ܬܪܝܢܐ، ܦܛܪܝܪܟܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܓܘ ܐܪܒܝܠ، ܘܬܡܐ ܗܘܡܙܡ ܠܢ ܒܘܬ ܣܘܘܕܐ، ܒܘܬ حوار ܪܘܫܡܝܐ ܒܝܠ ܥܕܬܐ ܕܡܕܢܚܐ ܘܥܕܬܐ ܕܐܚܘܢܘ̈ܬܢ ܣܘܪ̈ܝܝܐ ܐܪܬܘܕܘܟܣܝ̈ܐ. ܗܪ ܗܕܟ ܐܘܦ ܙܐ ܥܕܬܐ ܕܐܪ̈ܡܢܝܐ ܐܪܬܘܕܘܟܣܝ̈ܐ، ܐܢܝ ܕܪܒܐ ܬܦܩܝܬ̈ܐ ܒܝܢ ܝܢܐ ܒܝܗܝ، ܫܠܘܫܐ ܝܘܚ ܩܕ ܗܘܝ ܠܢ ܫܩܠ ܝܗܒܐ ܪܘܫܡܝܐ ܥܡܝܗܝ ܕܥܬܝܕ ܩܘܪܒܐ. ܗܕܟܐ ܥܕܬܐ ܕܡܕܢܚܐ ܗܙܪ ܝܠܗ ܩܕ ܫܩܠܐ ܘܝܗܒܐ ܘܦܫܛܐ ܐܝܕܐ ܕܐܚܘܢܘܬܐ ܥܡ ܟܠܗ ܥܕܬ̈ܐ ܚܬܘ̈ܬܢ ܫܠܝܚܝ̈ܬܐ ܒܚܕܐ ܩܪܒܢܬܐ ܫܪܝܪܬܐ ܘܐܚܘܬܢܝܬܐ ܩܐ ܝܘܬܪܢܐ ܓܘܢܝܐ ܕܥܕܬܢ، ܘܐܘܦ ܙܐ ܩܐ ܝܘܬܪܢܐ ܓܘܢܝܐ ܕܡܫܝܚܝܘܬܐ ܐܕܝܘܡ ܝܘܡܐ. ܗܝ ܕܪܒܐ ܐܝܬܢ تحديات ܒܪܩܘܒܠ ܗܝܡܢܘܬܐ ܡܫܝܚܝܬܐ، ܐܝܢܝ ܕܒܛܠܒܐ ܝܠܗ ܩܕ ܥܕܬ̈ܐ، ܦܪܝܫܐܝܬ ܐܚܢܢ ܥܕܬ̈ܐ ܫܠܝܚܝ̈ܬܐ، ܩܕ ܩܪܒܢܚ ܠܘܬ ܚܕܕܐ، ܩܕ ܡܨܚ ܒܫܪܝܪܘܬܐ ܡܟܪܙܚ ܠܐܘܢܓܠܝܘܢ ܕܡܫܝܚܐ ܓܘ ܦܬܐ ܕܪܒܐ ܩܢܘܢ̈ܐ ܕܐܬܪ̈ܘܬܐ ܐܕܝܘܡ ܝܘܡܐ ܕܒܦܠܚܐ ܝܢܐ ܕܪܩܘܒܠ ܗܝܡܢܘܬܐ. ܘܒܫܡܥܐ ܝܘܚ ܓܘ ܪܒܐ ܐܬܪ̈ܘܬܐ ܕܚܕܝܪܐ ܝܘܚ ܓܘ ܡܥܪܒܐ، ܐܗܐ ܡܢܕܝ ܒܚܙܝܐ ܝܘܚ ܩܕ ܐܝܬܢ ܚܕ ܓܘܓܐ ܕܪܩܘܒܠ ܗܝܡܢܘܬܐ تقليدي، traditional ܗܝܡܢܘܬܐ، ܘܐܝܬܝܩܘܢ ܡܫܝܚܝܬܐ. ܗܝ ܕܐܕܝܘܡ ܝܘܡܐ ܒܚܙܝܐ ܝܘܚ ܪܒܐ ܩܝܡܢܕܝܢܘܣ̈ܐ ܓܘܪ̈ܐ ܒܩܝܡܐ ܝܢܐ ܕܪܩܘܒܠ ܕܡܫܝܚܝܘܬܐ ܟܠܢܐܝܬ، ܘܦܪܝܫܐܝܬ ܓܘ ܓܓܠܐ ܕܚܝܘܬܐ ܕܐܝܬܝܩܘܢ ܡܫܝܚܝܬܐ، ܝܥܢܝ morality ܕܡܫܝܚܝܘܬܐ، ܘܕܝܠܢܐܝܬ ܓܘ ܡܥܪܒܐ. ܘܐܗܐ ܒܥܒܕܐ ܝܠܗ ܟܐܪ ܥܠ ܒܢܘܢ̈ܐ ܘܒܢܬ̈ܐ ܕܝܢ ܙܐ. ܓܘ ܪܒܐ ܐܬܪ̈ܘܬܐ ܓܘ ܡܥܪܒܐ ܡܢܕܝ ܒܫܡܥܐ ܝܘܚ. ܕܣܢܝܩܬܐ ܝܠܗ ܒܘܬ ܕܐܗܐ ܕܥܕܬܐ ܗܘܝܐ ܫܘܓܒܢܬܐ ܠܢܛܪܐ ܒܢܘܢ̈ܐ ܘܒܢܬ̈ܐ ܩܕ ܠܐ ܬܠܩܝ ܝܠܘܟ̈ܐ، ܕܠܐ ܦܠܛܝ ܡܢ ܗܝܡܢܘܬܐ ܡܫܝܚܝܬܐ، ܠܐ ܐܙܠܝ ܒܬܪ ܐܘܪܚܐ ܕܚܝܘܬܐ ܕܝܠܗ ܕܪܩܘܒܠ ܕܗܡܙܡܢ ܕܡܫܝܚܐ. ܣܒܒ ܐܝܢ ܒܬ ܥܒܕܐ ܟܐܪ ܠܥܕܬܢ، ܒܬ ܥܒܕܐ ܟܐܪ ܐܘܦ ܙܐ ܠܐܘܡܬܢ. ܘܐܗܐ ܡܢܕܝ ܒܚܙܝܐ ܝܘܚ ܓܘ ܪܒܐ ܐܬܪ̈ܘܬܐ ܕܡܥܪܒܐ ܒܙܝܕܐ، ܘܝܥܢܝ ܟܠܢ ܪܒܐ ܗܫܝܪ ܗܘܚ ܥܠܗ. ܚܘܬܡܐ ܡܘܚܒ̈ܝ، ܐܝܬܠܝ ܩܘܒܠܛܝܒܘܬܐ ܪܒܬܐ ܡܢ ܟܠܘܟܘܢ ܒܘܬ ܕܐܗܐ ܐܝܩܪܐ ܕܝܬܘܢ ܡܘܬܒܐ ܥܠ ܥܕܬܘܟܘܢ ܩܕܝܫܬܐ، ܘܕܐܗܐ ܟܘܪܣܝܐ ܦܛܪܝܪܟܝܐ ܕܥܕܬܐ ܕܡܕܢܚܐ، ܕܝܠܗ ܝܡܢ ܪܘܚܢܝܬܐ ܘܡܓܡܝܢܬܐ. ܕܝܠܢܐܝܬ ܡܩܪܘܒܐ ܝܘܢ ܩܘܒܠܛܝܒܘܬܐ ܩܐ ܐܚܘܢܝ ܚܣܝܘܬܐ ܡܪܝ ܥܒܕܝܫܘܥ، ܐܚܪܝܐ ܕܐܗܐ ܐܦܪܟܝܐ، ܘܕܡܘܕܟܪܗ ܐܘܦ ܙܐ ܒܘܬ ܦܘܠܚܢܐ ܕܥܒܝܕܘ ܠܗ ܓܘ ܐܦܪܟܝܐ ܕܥܒܪ ܕܝܘܪܘܦ ܘܐܕܝܐ ܣܟܢܕܝܢܒܝܐ ܘܐܠܡܢܝܐ، ܟܠܗ ܠܚܕܕܐ ܒܗܘܝܐ ܝܢܐ ܚܕܟܡܐ ܒܨܘܪܐ ܡܢ 30 ܫܢ̈ܐ ܒܚܫܒܢ، ܩܕ ܒܛܠܒܐ ܝܘܚ ܩܐ ܕܝܗ ܚܝ̈ܐ ܒܪ̈ܝܟܐ ܘܚܘܠܡܢܐ ܕܦܓܪܐ ܘܢܦܫܐ، ܩܕ ܡܨܐ ܗܠܐ ܒܘܫ ܙܘܕܐ ܕܡܩܪܒ ܛܥܘܢܝܬ̈ܐ ܛܒ̈ܐ ܩܐ ܥܕܬܐ ܩܕܝܫܬܐ. ܣܒܒ ܐܚܢܢ ܣܢܝܩܐ ܝܘܚ ܐܕܝܘܡ ܝܘܡܐ ܩܕ ܗܘܝ ܠܢ ܥܠܢ̈ܐ ܘܟܗܢ̈ܐ ܓܘ ܟܠܗ ܡܪ̈ܥܝܬܐ ܕܝܢ، ܩܕ ܗܘܝ ܙܗܝܪ̈ܐ ܘܦܠܚ̈ܐ ܩܐ ܡܪ̈ܥܝܬܐ ܕܝܗܝ. ܡܢ ܣܒܒ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܝܢܐ ܒܘܪܒܙܐ، ܓܘ ܪܒܐ ܐܬܪ̈ܘܬܐ، ܓܘ ܪܒܐ ܡܕܝܢܬ̈ܐ، ܦܘܠܚܢܐ ܕܥܕܬܐ ܪܒܐ ܥܣܩܐ ܒܗܘܝܐ ܝܠܗ. ܓܘ ܐܗܘܠ ܕܝܘܪܘܦ ܟܠܢܐܝܬ، ܐܗܐ ܡܢܕܝ ܓܢܝ ܚܙܝܘܢ، ܐܢܐ ܒܬܟܪܐ ܝܘܢ ܗܝܓܗ ܐܚܪܝܬܐ ܕܐܬܐ ܠܝ ܣܘܝܕܢ ܝܗܘܐ ܩܕܡ 23 ܫܢ̈ܐ، ܗܝܓܗ ܐܝܟ ܚܕ ܟܗܢܐ ܩܐ ܥܐܕܐ ܕܝܠܕܐ ܕܡܪܢ 2000، ܘܥܐܕܐ ܕܩܝܡܬܐ ܫܢܬܐ 2001 ܩܘܕܫ ܗܘܐ ܠܝ ܪܙܐ ܓܘ ܕܐܝܐ ܡܕܪܫܬܐ ܬܘܡܐ ܗܝܓܗ. ܘܪܒܐ ܒܘܪܒܙܬܐ ܝܠܗ ܥܕܬܐ ܟܠܢܐܝܬ ܓܘ ܝܘܪܘܦ ܙܐ. ܐܗܐ ܠܐ ܝܠܗ ܚܕ ܦܘܠܚܢܐ ܗܣܢܝܐ ܩܐ ܥܕܬܐ. ܗܝ ܕܘܟܬܐ ܕܐܝܬܢ 50 ܒܬ̈ܐ ܠܐܟܐ، 20 ܒܬ̈ܐ ܬܡܐ، 40 ܒܬ̈ܐ ܠܕܐܗܐ ܩܘܢܓܝܬܐ ܐܚܪܬܐ، ܩܕ ܟܗܢ̈ܐ ܡܛܝ ܥܠܢ̈ܐ ܘܐܦܣܩܘܦ̈ܐ ܡܛܝ ܥܠܝܗܝ، ܠܐ ܝܠܗ ܚܕ ܫܘܠܐ ܗܣܢܝܐ. ܩܐ ܒܘܬ ܗܕܟ ܐܚܢܢ ܣܢܝܩܐ ܝܘܚ ܘܚܣܝܘܬܐ ܙܐ ܣܢܝܩܐ ܝܠܗ ܠܣܢܕܬܐ ܕܟܠܗ ܟܗܢ̈ܐ، ܐܠܗܐ ܒܪܟ ܠܗܘܢ، ܒܝܕܥܝܐ ܝܘܢ ܩܕ ܘܓܒܘܬܐ ܒܥܒܕܐ ܝܘܢ ܐܝܟ ܟܡܐ ܕܝܠܗ ܓܘ ܚܝܠܐ، ܦܝܪܬܐ ܕܡܫܡܫܢ̈ܐ ܡܩܠܣ̈ܐ ܘܣܝܥܬ̈ܐ ܘܡܘܬܒ̈ܐ ܘܥܕܬܢܝ̈ܐ ܟܠܘܟܘܢ. ܐܝܢܐ ܣܢܝܩܬܐ ܝܠܗ ܬܠܐ ܒܘܫ ܙܘܕܐ ܕܒܩܝܬܘܢ ܐܝܕܐ ܒܐܝܕܐ ܘܡܚܠܨܝܬܘܢ ܠܗ ܓܢܘܟܘܢ ܩܕ ܗܘܦܪܟܝܐ ܒܘܫ ܚܝܠܢܬܐ ܗܘܝܐ. ܐܚܢܢ ܟܠ ܕܘܟܬܐ ܐܝܬܠܢ ܐܗܐ ܣܢܝܩܘܬܐ. ܘܐܝܟ ܕܡܘܕܟܪܝ ܐܚܢܢ ܥܕܬܐ ܝܠܗ ܦܓܪܐ. ܗܝ ܕܘܟܬܐ ܕܐܝܬܢ ܡܢܬܝܬܐ ܟܠܢ ܟܐ ܚܕܚ، ܘܗܝ ܕܘܟܬܐ ܪܚܩܐ ܡܢܘܟܘܢ ܕܐܝܬܢ ܣܢܝܩܘܬܐ ܟܠܢ ܟܐ ܣܓܕܚ، ܟܐ ܥܓܙܚ. ܐܝܢܐ ܥܕܬܐ ܠܐ ܝܠܗ ܐܚܟܝ ܠܦܛܪܝܪܟܐ ܝܢ ܐܦܣܩܘܦܐ ܝܢ ܩܫܐ. ܐܚܢܢ ܐܝܬܠܢ ܡܫܬܐܠܢܘܬܐ ܕܚܠܡܬ ܓܘ ܥܕܬܐ. ܐܝܢܐ ܥܕܬܐ ܐܘܦ ܙܐ ܝܠܗ ܕܝܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ. ܓܪܓ ܐܘܦ ܒܢܘܢ̈ܐ ܕܥܕܬܐ ܫܩܠܝ ܠܗ ܝܘܩܪܐ ܕܡܪܥܝܬܐ ܕܗܘܦܪܟܝܐ. ܪܒܐ ܣܦܪܬܐ ܟܐ ܗܘܝ ܠܢ ܡܢ، ܟܐ ܗܘܝ ܠܘܟܘܢ ܐܚܬܘܢ ܗܠܒܬ، ܡܢ ܥܠܢ̈ܐ ܘܟܗܢ̈ܐ، ܘܐܗܐ ܝܠܗ ܡܢ ܗܩܘܬܘܟܘܢ. ܐܝܢܐ ܠܐ ܡܢܫܝܬܘܢ ܘܓܒܘܬܐ ܕܝܘܟܘܢ ܙܐ ܡܘܚܒ̈ܝ. ܘܐܢܐ ܒܚܕܝܐ ܪܒܐ ܩܕ ܐܗܐ ܐܗܘܠܐ ܫܦܝܪܬܐ ܓܘ ܕܐܢܝ ܡܬܚܐ ܕ10 ܫܢ̈ܐ ܙܘܕܐ ܒܨܘܪܐ ܕܒܢܝܘܬܘܢ، ܘܗܡܙܘܡܐ ܝܘܢ ܗܘܐ ܐܘܦ ܙܐ ܡܢ ܡܪܝ ܥܒܕܝܫܘܥ ܟܕ ܝܬܝܒܐ ܝܘܚ ܗܘܐ، ܒܗܝܒܝ ܝܘܢ ܘܡܨܠܘܝܐ ܝܘܢ ܦܪܨܘܦܐܝܬ ܘܪܒܐ ܒܬ ܚܕܢ، ܗܡܘܢܐ ܝܘܢ ܟܠܢ ܒܬ ܚܕܚ ܗܘ ܝܘܡܐ ܩܕ ܚܕ ܫܬܐ ܫܕܪܝܬܘܢ ܩܐ ܦܬܚܬܐ ܕܥܘܡܪܐ ܚܕܬܐ ܕܡܪܝ ܬܐܘܡܐ ܢܛܪ ܩܐ ܟܠܢ، ܣܒܒ ܗܝ ܥܕܢܬܐ ܐܝܩܪܐ ܕܝܘܟܘܢ ܒܙܝܕܐ ܝܠܗ، ܘܪܡܘܬܐ ܕܪܫܐ ܕܥܕܬܢ ܒܙܝܕܐ ܝܠܗ، ܘܒܬ ܨܠܚ ܒܚܝܠܐ ܕܐܠܗܐ ܩܕ ܗܘ ܝܘܡܐ ܙܐ ܐܬܐ ܠܐܝܬܘܬܐ، ܒܗܝܪܬܐ ܘܣܢܕܬܐ ܕܟܠܘܟܘܢ ܓܠܕܘܬܐ. ܓܪܓ ܝܗܒܝܬܘܢ ܩܘܠܐ ܕܐܗܐ ܡܕܝܢܐ، ܝܢ ܠܐ ܐܬܢ ܗܠ ܕܗܝ ܥܕܢܐ ܡܢܕܪܫ. ܒܪܣ ܠܝ. ܐܗܐ ܐܝܩܪܐ ܡܘܚܒ̈ܝ ܕܡܬܒܝܬܘܢ ܥܠ ܓܢܘܟܘܢ، ܐܝܟ ܒܢܝ̈ ܥܕܬܐ، ܐܝܡܢ ܕܡܝܩܘܪܐ ܝܬܘܢ ܩܐ ܥܠܢܘܟܘܢ ܘܩܐ ܟܗܢܘܟܘܢ، ܝܠܗ ܐܝܩܪܐ ܕܝܘܟܘܢ ܡܘܚܒ̈ܝ. ܐܗܐ ܡܢܕܝ ܗܝܟ ܥܕܢܐ ܠܐ ܡܢܫܝܬܘܢ ܠܗ. ܣܒܪܐ ܝܘܢ ܕܐܗܐ ܢܓܝܒܘܬܐ ܗܡܫܐ ܒܬ ܚܡܝܬܘܢ ܠܗ، ܒܬ ܡܠܦܝܬܘܢ ܠܗ ܩܐ ܝܠܘܟܘܢ ܘܩܐ ܒܢܬܘܟܘܢ. ܚܘܬܡܐ ܡܢܕܪܫ ܒܛܠܒܐ ܡܢ ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܚܡܝܬܘܢ ܠܗ ܓܢܘܟܘܢ ܩܘܪܒܐ ܠܥܕܬܐ ܘܡܩܘܝܬܘܢ ܠܗ ܓܢܘܟܘܢ ܥܒܕܘܬܐ ܫܪܝܪܬܐ ܓܘ ܥܕܬܐ ܩܕܝܫܬܐ ܕܐܒܗܬܘܟܘܢ. ܦܪܝܫܐܝܬ ܐܚܬܘܢ ܐܒܗ̈ܐ، ܐܝܬܠܘܟܘܢ ܝܠ̈ܐ ܙܥܘܪ̈ܐ، ܩܕ ܗܡܫܐ ܡܚܝܬܘܢ ܚܝܠܐ ܝܠܘܟܘܢ، ܡܝܬܝܬܘܢ ܠܥܕܬܐ، ܩܐ ܪ̈ܙܐ ܩܕܝܫ̈ܐ، ܡܠܦܝܬܘܢ ܠܗܘܢ ܨܘܡܐ ܘܨܠܘܬܐ ܓܘ ܒܝܬܐ، ܡܠܦܝܬܘܢ ܠܗܘܢ ܩܪܘܬܐ ܕܩܘܪܒܢܐ ܩܕܝܫܐ، ܡܠܦܝܬܘܢ ܠܗܘܢ ܩܪܝܬܐ ܕܟܬܒ̈ܐ ܩܕܝܫ̈ܐ، ܝܥܢܝ ܗܝ ܟܠܦܬ ܡܫܝܚܝܬܐ، ܩܕ ܡܩܘܝܬܘܢ ܠܗ ܘܚܡܝܬܘܢ ܠܗ ܩܕ ܡܨܚ ܥܕܬܢ ܘܐܘܡܬܢ ܚܡܚ ܠܗ. ܪܒܐ ܐܢܫ̈ܐ ܚܫܒܝ ܩܕ ܥܕܬܐ ܠܐܟܐ ܓܘ ܥܘܡܪܐ ܝܢ ܓܘ ܒܢܝܢܐ ܕܝܢܐ ܡܩܘܕܫܐ ܩܐ ܐܝܩܪܐ ܕܐܠܗܐ ܡܫܪܘܝܐ ܝܢܐ. ܠܐ. ܥܕܬܐ ܠܐ ܫܪܝܐ ܓܘ ܥܘܡܪܐ. ܥܕܬܐ ܟܐ ܫܪܝܐ ܓܘ ܒܝܬܐ ܕܟܠ ܚܕ ܡܢܘܟܘܢ. ܥܕܬܐ ܟܐ ܫܪܝܐ ܡܢ ܓܘܪܐ ܒܟܬܐ، ܒܒܐ ܘܝܡܐ، ܥܡܐ ܥܡ ܕܝܠ̈ܐ، ܩܕ ܗܘܝ ܓܘ ܒܝܬܐ ܒܣܓܕܐ ܠܐܠܗܐ، ܘܗܘܝ ܡܗܘܡܢ̈ܐ ܩܐ ܡܪܢ ܝܫܘܥ ܡܫܝܚܐ. ܗܘܝ ܬܡܘܡܐ ܨܘܡܐ ܘܨܠܘܬܐ ܘܟܠܗ ܒܪܝܬܐ ܕܚܕ ܡܫܝܚܝܐ، ܥܕܬܐ ܬܡܐ ܫܪܘܝܐ ܝܠܗ. ܐܢ ܬܡܐ ܠܐ ܫܪܝܬܘܢ ܠܗ ܥܕܬܐ، ܠܒܕܪ ܓܘ ܒܢܝܢ̈ܐ ܐܚܪ̈ܢܐ ܠܐ ܒܨܚ ܫܪܚ ܠܗ ܥܕܬܐ. So ܣܢܝܩܬܐ ܝܠܗ ܐܒܗ̈ܐ ܘܓܒܘܬܘܟܘܢ ܓܘ ܒܝܬܘܬܐ ܓܘ ܟܠܦܬ ܬܡܡܝܬܘܢ ܠܗ. ܐܝܢ ܝܠܗ ܒܢܝܬ، ܝܠܗ ܫܬܐܣܬܐ ܕܥܕܬܢ ܘܕܐܘܡܬܢ. ܕܠܐ ܟܠܦܬ ܡܫܝܚܝܬܐ، ܢܓܒ، ܡܩܘܪ، ܡܗܘܡܢܬܐ، ܐܚܢܢ ܠܐ ܡܨܚ ܓܢܢ ܢܛܪܚ ܠܗ. ܘܐܕܝܘܡ ܝܘܡܐ ܒܚܙܝܐ ܝܬܘܢ ܓܘ ܕܘܢܝܐ ܟܡܐ ܓܘ ܐܬܪ̈ܘܬܐ ܪܒܐ ܩܢܘܢ̈ܐ ܦܪܘܕܐ ܝܢܐ ܩܕ ܡܚܝ ܘܫܡܛܝ ܘܐܢ ܡܨܝ ܬܠܚܝ ܠܒܢܝܬܐ ܕܒܝܬܘܬܐ ܕܟܠܦܬ. ܐܕܝܘܡ ܝܘܡܐ ܒܫܡܥܐ ܝܘܚ ܐܘܦ ܡܥܢܝܐ ܕܙܘܘܓܐ ܕܓܒܪܐ ܦܝܫܐ ܝܠܗ ܡܫܘܚܠܦܐ. ܝܠ̈ܐ ܙܥܘܪ̈ܐ ܓܘ ܡܕܪܣܐ ܡܚܪܘܒܐ ܝܢܐ. ܒܚܕܟܡܐ ܡܢܕܝܢ̈ܐ ܐܚܢܢ ܩܕܡܬܐ ܠܐ ܝܘܢ ܒܚܫܒܐ ܡܨܚ ܒܨܠܡܚ ܗܘܐ ܠܗܘܢ ܡܢܕܝܢ̈ܐ. ܡܢܕܝܢ̈ܐ ܕܝܢܐ ܠܒܕܪ ܟܠܢܐܝܬ ܡܢ ܐܝܬܝܩܘܢ ܡܠܦܢܘܬܐ ܡܫܝܚܝܬܐ. ܓܪܓ ܪܒܐ ܗܫܝܪ ܗܘܝܬܘܢ ܐܒܗ̈ܐ. ܓܪܓ ܪܒܐ ܚܝܠܐ ܡܚܝܬܘܢ، ܠܐ ܙܒܕܝܬܘܢ ܡܢ ܝܠܘܟܘܢ، ܡܝܬܝܬܘܢ ܘܓܪܘܣܝܬܘܢ ܓܘ ܥܕܬܐ ܘܓܘ ܒܝܬܘܬܐ، ܓܪܘܣܝܬܘܢ ܓܘ ܙܕܘܥܬܐ ܕܐܠܗܐ. ܒܬ ܓܪܘܣܝ ܨܦܝܝ ܘܡܗܘܡܢ̈ܐ، ܘܗܝ ܥܕܢܬܐ ܟܠܢ ܒܬ ܚܕܚ ܒܝܗ، ܣܒܒ ܝܠܗ ܕܥܬܝܕ ܘܒܢܝܬܐ ܕܗܝܡܢܘܬܐ ܕܥܕܬܢ ܘܐܘܡܬܢ. ܫܪܝܟܝܬܘܢ ܘܝܠܘܟܘܢ ܗܡܫܐ ܗܡ ܙܥܘܪܘܬܐ ܓܘ ܗܝܡܢܘܬܐ ܘܓܘ ܚܘܒܐ ܕܡܫܝܚܐ ܓܘ ܥܕܬܐ ܩܕܝܫܬܐ ܕܐܠܗܐ. ܒܥܝܢ ܡܩܘܝܢ ܕܐܗܐ ܡܢܕܝ، ܩܕ ܦܝܫܝ ܣܠܡܬ ܩܐ ܕܪܐ ܕܝܢܐ ܒܐܬܝܐ. ܐܢ ܗܘܝܬܘܢ ܩܘܝܐ ܡܘܢܬܝܐ ܥܕܬܢܐܝܬ ܐܘܦ ܐܘܡܬܢܐܝܬ ܓܘ ܡܥܪܒܐ، ܓܘ ܓܠܘܬܐ، ܐܚܟܝ ܗܝܓܗ ܟܐ ܡܨܝܬܘܢ ܗܘܝܬܘܢ ܣܢܕܢ̈ܐ ܘܡܗܝܪܢ̈ܐ ܩܐ ܥܕܬܢ ܘܩܐ ܐܘܡܬܢ، ܐܝܢܝ ܕܒܚܝܐ ܝܘܚ ܓܘ ܡܕܢܚܐ ܡܨܥܝܐ، ܦܪܝܫܐܝܬ ܓܘ ܐܬܪܐ ܕܐܒܗ̈ܬܢ. ܐܗܐ ܝܠܗ ܛܠܒܬܝ ܡܢܘܟܘܢ، ܠܐ ܣܩܕܝܬܘܢ ܡܢ ܫܠܘܫܐ ܓܘ ܦܘܠܚܢܘܟܘܢ ܥܕܬܢܝܐ، ܣܒܒ ܡܛܝܬܐ ܝܠܗ ܥܕܢܐ ܕܥܕܬܢ ܘܐܘܡܬܢ ܒܡܛܝܐ ܝܠܗ ܠܚܕܐ ܦܘܪܫ ܐܘܪ̈ܚܬܐ ܓܘ ܚܝܘܬܐ ܕܟܠܢ، ܐܝܟܐ ܒܬ ܐܙܠܚ ܡܢ ܠܐܟܐ. ܦܘܪܫ ܐܘܪ̈ܚܬܐ ܝܠܗ ܐܝܟ ܨܠܝܒܐ، ܬܡܐ ܐܢܫܐ ܐܝܡܢ ܕܡܛܐ ܐܠܗ، ܓܪܓ ܦܪܫ ܠܝܡܝܢܐ ܒܬ ܐܙܠ، ܟܦܠܐ ܒܬ ܐܙܠ، ܕܐܟܝ ܒܬ ܦܫܛ. ܐܚܢܢ ܐܘܡܬܢ ܡܛܝܬܐ ܝܠܗ ܠܚܕ ܗܕܟܐ ܦܘܪܫ ܐܘܪ̈ܚܬܐ ܐܕܝܘܡ ܝܘܡܐ. ܘܓܪܓ ܝܕܥܚ ܐܝܟܐ ܒܥܝܚ ܡܛܚ، ܐܝܟ ܥܕܬܐ ܘܐܝܟ ܐܘܡܬܐ. ܐܢ ܠܐ ܦܠܚ ܠܢ ܟܫܝܪܘܬܐ ܘܗܘܢܢܘܬܐ ܐܝܟ ܥܕܬܐ ܘܐܝܟ ܐܘܡܬܐ ܐܬܘܪܝܬܐ، ܗܝܓܗ ܚܘܣܪܢܐ ܒܬ ܗܘܐ ܓܘܪܐ، ܘܒܬ ܗܘܐ ܩܐ ܟܠ ܚܕ ܡܢܢ. ܗܝ ܟܠܢ ܝܘܚ ܓܘ ܕܐܗܐ ܓܡܝ ܥܡ ܚܕܕܐ، ܒܛܪܝܐ ܓܘ ܝܡܬ̈ܐ ܘܡܝ̈ܐ ܫܓܝܫ̈ܐ، ܘܓܘ ܠܦ̈ܐ ܚܝܠܢ̈ܐ ܕܝܢܐ ܚܕܪ̈ܘܢܢ. ܐܝܢܐ ܣܒܪܢ ܘܬܘܟܠܢܢ ܬܠܝܐ ܝܘܚ ܥܠ ܡܪܝܐ ܐܠܗܐ ܘܥܠ ܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܪܫܐ ܕܐܗܐ ܥܕܬܐ ܩܕܝܫܬܐ، ܘܕܒܝܩܐ ܐܝܕܐ ܒܐܝܕܐ ܚܕ ܕܗܘ ܐܚܪܢܐ. ܗܕܟܐ ܚܘܫ ܦܨܚ ܠܩܕܡܐ ܘܠܐ ܙܕܥܚ ܕܫܩܠܐ ܦܣܘܥܝܬ̈ܐ ܛܒ̈ܐ ܘܡܢܬܝܢ̈ܐ، ܩܕ ܬܫܥܝܬܐ ܒܓܢܗ ܟܬܒܐ ܠܗܘܢ ܒܐܝܩܪܐ، ܩܕ ܐܗܐ ܥܕܬܐ ܘܐܗܐ ܐܘܡܬܐ ܬܫܥܝܬܢܝܬܐ ܘܒܘܪܒܙܬܐ ܓܘ ܬܒܝܠ، ܫܩܠ ܠܗ ܚܕܐ ܩܛܥܬܐ ܩܕ ܒܣܡܐ ܠܗܘܢ ܠܕܪ̈ܒܬܗ، ܩܕ ܡܨܝܐ ܡܢܕܪܫ ܚܝܐ ܒܐܝܩܪܐ ܘܦܪܝܫܐ ܪܡܐ ܓܘ ܕܘܢܝܐ، ܘܩܕ ܚܝܐ ܩܐ ܥܕܢܐ ܕܝܢܐ ܒܐܬܝܐ ܒܘܬ ܚܛܪ ܕܒܢܘܢ̈ܗ ܘܒܢܬ̈ܗ، ܦܪܝܫܐܝܬ ܐܢܝ ܗܠ ܕܡܢ ܝܡܐ ܠܐ ܝܢܐ ܗܘܝܐ. ܡܢܕܪܫ ܡܘܚܒ̈ܝ، ܡܪܝܐ ܒܪܟ ܩܐ ܟܠܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܐܝܩܪܐ، ܘܒܚܝܠܐ ܕܐܠܗܐ ܡܪܝܐ ܡܬܒ ܝܘܡܐ ܕܚܕܒܫܒܐ ܒܬ ܩܕܫܚ ܪܙܐ ܩܕܝܫܐ ܠܐܟܐ، ܒܬ ܫܪܟܚ ܟܠܢ ܒܚܒܪܬܐ ܕܩܘܪܒܢܐ ܘܦܓܪܐ ܘܕܡܐ ܕܡܪܢ. ܡܪܝܐ ܒܪܟ ܠܘܟܘܢ، ܘܟܕ ܠܐܟܐ ܒܬ ܐܬܚ ܠܚܘܬܡܐ ܕܐܗܐ ܪܡܫܐ، ܒܕܐܗܐ ܨܠܘܬܐ ܒܘܪܟܬܐ ܒܬ ܬܢܚ ܠܘܟܘܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܘܪܟܬܐ ܕܡܒܪܟ ܟܠ، ܘܫܝܢܐ ܕܡܫܝܢ ܟܠ، ܘܚܢܢܐ ܕܚܢܢ ܟܠ، ܘܡܢܛܪܢܘܬܐ ܕܐܠܗܢ ܣܓܝܕܐ ܬܗܘܐ ܥܡܢ ܘܒܝܢܬܢ ܘܚܕܪܢ، ܘܕܢܛܪܢ ܡܢ ܒܝܫܐ ܘܚܝܠܘ̈ܬܐ، ܟܠ ܙܒܢܐ ܘܥܕܢܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܪܝܐ ܒܪܟ ܠܘܟܘܢ. ܐܝܟ ܡܘܕܟܪܐ ܩܕܝܫܘܬܐ، ܚܕ دقيقة ܒܣ ܡܢܘܟܘܢ، ܩܕ ܓܪܫܝܬܘܢ ܫܟܠܐ. ܡܘܕܟܪܐ ܩܕܝܫܘܬܐ ܩܕ ܒܬ ܗܘܐ ܪܙܐ ܩܐ ܚܕܒܫܒܐ ܣܥܬ 9 ܘܦܠܓܐ ܠܡܪܝܢܘܬܐ. ܣܝܥܬܐ ܒܬ ܡܩܡܐ ܠܘܟܘܢ ܚܕ ܚܕ ܩܕ ܕܪܝܬܘܢ ܫܠܡܐ ܠܩܕܝܫܘܬܐ. ܒܛܠܒܐ ܡܢܘܟܘܢ، ܐܢܐ ܗܡܫܐ ܚܙܝܬܘܢ ܦܬܝ. ܟܣܠܝ ܠܐ ܐܬܝܬܘܢ. ܘܚܣܝܘܬܐ ܕܡܪܝ ܐܒܪܗܡ ܙܐ ܓܪܫܢ ܠܟܣܠܝ ܩܕ ܟܣ ܕܐܘܢ ܙܐ ܠܐ ܐܙܠܝܬܘܢ. ܐܚܟܝ ܩܕ ܦܐܫ ܩܕܝܫܘܬܐ، ܣܒܒ ܢܩܠܚ ܗܘ ܒܝܕܥܝܐ. ܐܚܟܝ ܡܢ ܩܕܡ ܥܕܢܐ ܒܥܝܢ ܡܢ ܩܕܝܫܘܬܐ ܗܘܝܐ ܪܒܐ ܒܣܝܡܐ ܩܐ ܡܡܠܠܗ، ܩܐ ܢܨܝܚܬܗ ܩܐ ܟܠܢ. ܡܚܘܒܐ ܝܘܢ ܩܐ ܩܕܝܫܘܬܘܟܘܢ ܒܫܡܐ ܕܗܘܦܪܟܝܐ، ܒܫܡܐ ܕܟܗܢ̈ܐ، ܫܡܫ̈ܐ، ܣܝܥܬ̈ܐ، ܣܝܥܬ ܙܡܪ̈ܐ، I'm very proud of you. ܐܠܗܐ ܒܪܟ ܠܘܟܘܢ، ܒܣܡܐ ܓܢܘܟܘܢ ܟܠܘܟܘܢ. ܕܡܩܪܒܢ ܚܕ ܕܫܢܐ ܙܥܘܪܬܐ، ܩܒܠܝܬܘܢ ܠܗ ܡܢ ܙܒܘܢܘܬܝ، ܩܐ ܒܢܝܢܐ ܕܥܘܡܪܐ ܦܛܪܝܪܟܝܐ ܓܘ ܐܪܒܝܠ. ܘܗܡܘܢܐ ܝܘܢ ܩܕ ܐܚܬܘܢ ܐܝܬܠܘܟܘܢ ܡܢ ܕܐܗܐ ܕܫܢܐ، ܐܝܢܐ ܒܗܝܒܝ ܝܘܢ ܒܬ ܩܒܠܝܬܘܢ ܠܗ ܡܢܢ، ܝܠܗ ܦܘܠܚܢܐ ܕܐܝܕܐ. ܐܢ ܩܒܠܝܬܘܢ. ܗܪ ܕܗܝ ܥܕܢܐ، ܗܠܐ ܟܣܝ ܚܕܟܡܐ ܚܝܠܐ. ܗܪ ܕܗܝ ܥܕܢܐ ܙܐ ܒܫܡܐ ܕܗܘܦܪܟܝܐ ܡܩܪܘܒܐ ܝܘܢ ܩܐ ܩܕܝܫܘܬܘܟܘܢ ܚܕ ܕܫܢܐ ܐܚܪܬܐ، ܩܕ ܬܟܪܝܬܘܢ ܠܗܘܢ ܒܢܘܢܘܟܘܢ ܒܢܬܘܟܘܢ، ܐܝܡܢ ܕܚܙܝܬܘܢ ܠܗ، ܝܢ ܐܝܡܢ ܕܡܦܠܚܝܬܘܢ ܠܗ. ܝܠܗ ܚܕ ܕܫܢܐ. ܗܝ ܣܩܬܐ ܒܫܡܐ ܕܝܘܟܘܢ ܝܠܗ. ܗܝܒܝ ܝܘܢ ܩܕ ܡܚܒܝܬܘܢ ܠܗ. ܗܪ ܕܗܝ ܥܕܢܐ ܙܐ ܩܕ ܡܪܝ ܐܒܪܗܡ ܠܐ ܐܡܪ ܩܐ ܕܝܝ ܠܐ ܝܗܒܠ ܡܫܡܘ. ܚܣܝܘܬܐ ܕܡܪܝ ܐܒܪܗܡ ܙܐ ܒܥܝܢ ܡܩܪܒܢ ܚܕ ܕܫܢܐ ܙܥܘܪܬܐ. ܐܠܗܐ ܒܪܟ ܠܘܟܘܢ ܘܒܣܡܐ ܓܢܘܟܘܢ ܟܠܘܟܘܢ ܩܐ ܡܢܕܝ ܕܡܚܙܐ ܠܘܟܘܢ ܩܐ ܐܝܩܪܐ ܩܐ ܩܕܝܫܘܬܐ ܕܦܛܪܝܪܟܐ. ܐܠܗܐ ܒܪܟ ܠܘܟܘܢ، ܚܙܝ ܠܘܟܘܢ ܚܘܫܝ. ܒܣܡܐ ܓܢܘܟܘܢ. ܐܢ ܙܚܡܬ ܠܐ ܗܘܝܐ ܟܠܘܟܘܢ ܬܘܡܘܢ، ܐܢ ܙܚܡܬ ܠܐ ܗܘܝܐ. ܗܝ ܒܛܠܒܚ ܡܢ ܣܝܥܬܐ ܕܥܠܝܡ̈ܐ ܩܕ ܐܬܝ ܘܫܩܠܝ ܒܘܪ̈ܟܬܐ ܡܢ ܩܕܝܫܘܬܐ، ܘܒܚܪܬܐ ܣܝܥܬܐ ܡܩܝܡܐ ܚܡܝܣ ܡܚܐ ܘܚܡܝܣ ܡܬܡܘܪܐ ܐܢܝ، ܩܕ ܟܠܘܟܘܢ ܫܩܠܝܬܘܢ ܒܘܪ̈ܟܬܐ ܡܢ ܩܕܝܫܘܬܐ ܕܡܪܝ ܐܘܐ. ܣܝܥܬܐ ܕܥܠܝܡ̈ܐ، ܦܩܕܘܢ.